ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་གི་ཤུལ་ལུ་གཟའ་སྐར་བཟང་ངན་དང་དེ་ལས་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ལོ་ལྟར་བཞིན་དུ་ཏེ་སློབ་གྲྭའི་སློབ་དཔོན་ཚུ་དགོངསམ་ཞུ་འགྱོ་མི་དེ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་དཔོན་ཏེ་ཚབ་བཙུགས་ནི་ནང་ལུ་ཏེ་དཀའ་ངལ་ཚུ་སྦོམ་སྦེ་ར་བྱུང་སྟེ་འདུག། དེ་ནང་ལས་ཡང་ཏེ་སློབ་དཔོན་ཚུ་གིས་ལོ་ཕྱེད་ཀ་དེ་ཅིག་ལས་དགོངསམ་ཞུ་མི་དེ་ཧེང་སྐལ་ར་ཏེ་ཚ་གྱང་ཆེ་བའི་གི་གནད་དོན་ཅིག་སྦེ་ཐོན་ཏེ་འདུག། དེ་བཟུམ་མའི་གི་ཏེ་གནས་སྟངས་ལུ་བརྟེན་ཏེ་སྦེ་ད་རེས་གཞལམ་སྒང་སྐྱིད་མཁར་རྒྱ་སྐྱེད་སློབ་གྲྭ་གི་ནང་ལུ་ཏེ་བློ་གསར་སློབ་རིམ་ལས་སློབ་རིམ་གསུམ་པ་ཚུན་གྱི་ཏེ་སློབ་ཕྲུག་17་དེ་ཅིག་ཏེ་ཁག་འབག་གི་སློབ་དཔོན་གཅིག་གིས་སྦེ་དཔེ་ཆ་སྟོན་དགོཔ་ཐོན་ཏེ་ཡོདཔ་ཨིན་པས། ཏེ་ཁོང་སློབ་ཕྲུག་ཆ་ཁྱབ་ཡང་སློབ་ཁང་གཅིག་ནང་ལུ་བཙུགས་ཏེ་སྦེ་དཔེ་ཆ་སྟོན་དོ་ཡོདཔ་ཨིན་མས། སྐྱིད་མཁར་རྒྱ་སྐྱེད་སློབ་གྲྭ་ནང་སྦྱོང་བརྡར་འབད་མི་སློབ་དཔོན་གཅིག་ར་མེདཔ་ལས་ཕམ་ཚུ་ཁོང་རའི་ཨ་ལུ་ཚུ་གི་ཤེས་ཡོན་གྱི་ཐད་ཁར་ཚ་གྱང་ལང་དོ་ཡོདཔ་ཨིན་མས། ཏེ་ཕམ་ཚུ་གིས་སླབ་མི་ནང་སློབ་དཔོན་མང་ཤོས་ཅིག་ར་ལོ་ཕྱེད་དེ་ཅིག་ལྷོདཔ་ད་དགོངསམ་ཞུ་འབད་དོ་ཡོད་མི་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཐབས་ལམ་ཚུ་སྟོན་དགོཔ་སྦེ་ཞུ་བ་འབདཝ་ཨིན་མས། ཏེ་ཨ་ལུ་ལུ་དཔེ་ཆ་སྟོན་ནི་གི་གནམ་མེད་ས་མེད་མཐོ་པོ་འདི་ཟེར་ཞུ་ནི་སྦེ་ཨིན་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ད་ལྟོ་འདི་ནང་སློབ་དཔོན་གཅིག་ཨིན་མི་འདི་མོ་ར་ཡང་ཏེ་ཊེམ་པོ་ར་རི་ཊི་ཅར་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་མོ་ར་གིས་འདི་ཨིང་ལིཤ་དང་མེཐསི་རྐྱངམ་ཅིག་སྟོན་འོང་ལགས། ཏེ་ཨ་ནི་རྫོང་ཁ་འདི་མོ་ར་གིས་སྟོན་ནི་གི་སྦྱང་བ་ཡང་མིན་འདུག། ཨ་ནི་འབདཝ་ད་ལུ་ཏེ་ད་གནམ་མེད་ས་མེད་དཀའ་ངལ་འདི་སྦོམ་འདི་ར་ཨ་ནི་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ནང་གི་ཨ་ལུ་ཚུ་དང་རོགས་དང་ཕྱདཔ་ད་འདི་ཧེ་མ་འདི་ཨ་ཙི་འདི་ད་སློབ་དཔོན་ཡོདཔ་ད་འདི་དྲག་ཤོས་ཅིག་ཨིན་ལགས། ང་བཅས་ནང་གི་ཨ་ལུ་ཚུ་འདི་ད་སློབ་དཔོན་མེད་པའི་སྒང་ལས་ད་ཨ་ཙི་ད་ག་དེ་སྦེ་སྦྱོང་ག་ཡང་ཕམ་འདི་ཚུ་ཡང་ཚ་གྱང་ལང་། ད་ང་བཅས་ནང་ནཱ་སྡོད་མི་འདི་ཚུ་ཡང་ཚ་གྱང་ལང་མི་ཨིན་ལགས། ད་ག་དེ་སྦེ་འབད་འོང་ག་ཟེར་མནོ་སྟེ་ཨ་ལུ་ཚུ་གིས་ལགས། ཏེ་སློབ་དཔོན་གསུམ་གྱི་གྲས་ཁ་ལས་གཉིས་འདི་མར་ད་ཨ་བཟུམ་ཅིག་སྟབས་མ་བདེཝ་ཐོན་སྦེ་མར་འགྱོ། དེ་ལས་གཅིག་འདི་ཕར་རོགས་ཁྲིད་སྐབས་སྤྲོ་ན་འགྱོ་བའི་ལུ་ཡར་དང་མར་འབད་བའི་ད་ཨ་ལུ་ཚུ་ལུ་དཔེ་ཆ་ལུ་གནམ་མེད་ས་མེད་མཐོ་པོ་རེ་ཟེར་ཞུ་དོ། དེ་ལུ་རྫོང་ཁག་ཤེས་རིག་ལས་ཚན་གྱི་འགོ་དཔོན་ཚུ་གིས་ལོ་ཕྱེད་ལྷོདཔ་ད་དེ་འཕྲོ་ལས་སློབ་དཔོན་ཚབ་བཙུགས་ནི་འདི་ལཱ་ཁག་འདུག་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སློབ་གྲྭ་ག་ར་ནང་སློབ་དཔོན་ལངམ་སྦེ་མེད་དེ་འབད་རུང་ལོ་ཕྱེད་ཆོས་རྒྱུགས་རནམ་ད་སློབ་དཔོན་བཙུགས་ནི་འདི་ལཱ་ཁག་འདུག་ཟེར་བཤད་ཅི། ཨིན་རུང་ཁོང་གི་ཁ་ཐུག་ལས་རྒྱ་སྐྱེད་སློབ་གྲྭ་འདི་ནང་སྤྱི་ཟླ་བདུན་པའི་ནང་འཁོད་ལུ་སློབ་དཔོན་བཏང་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་གཞལམ་སྒང་རྫོང་ཁག་ནང་དུས་ཅི་སྤྱི་ཟླ་གཉིས་པ་ལས་སྤྱི་ཟླ་ལྔ་པ་ཚུན་འབདཝ་ད་ཟླཝ་གསུམ་གྱི་ནང་འཁོད་ལུ་ར་སློབ་དཔོན་17་དགོངསམ་ཞུ་འབད་དེ་ཡོདཔ་མ་ཚད་སློབ་དཔོན་བཞི་དམིགས་བསལ་གྱི་ངལ་གསོ་ནང་ལུ་ཡར་སོཔ་ཨིན་མས། སྐྱིད་མཁར་རྒྱ་སྐྱེད་སློབ་གྲྭ་འདི་སྤྱི་ལོ་2008་ལུ་སློབ་ཕྲུག་བརྒྱད་ལྷགཔ་ཅིག་བཙུགས་ཏེ་སློབ་གྲྭ་ཆུང་བ་སྦེ་གཞི་བཙུགས་འབད་ནུག། ཨིན་རུང་སློབ་གྲྭ་འདི་ནང་སློབ་ཕྲུག་འཛུལ་མི་གི་གྱངས་ཁ་འདི་མར་ཕབ་སོང་མི་ལུ་བརྟེན་སྤྱི་ལོ་2013་ལུ་སློབ་གྲྭ་འདི་རྒྱ་སྐྱེད་སློབ་གྲྭ་ལུ་བསྒྱུར་བཅོས་འབད་ཡོདཔ་ཨིན་མས། ཏེ་ད་རེས་གཞལམ་སྒང་ལུ་རྒྱ་སྐྱེད་སློབ་གྲྭ་དགུ་བརྩིས་ཏེ་སློབ་གྲྭ་བསྡོམས་30་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ལྟ་བཤལ་ལས་ཁུངས་ཀྱིས་ཤར་ཕྱོགས་རྫོང་ཁག་ཚུ་ནང་ལུ་འགྲོ་འགྲུལ་འབད་མི་མི་མང་སྐྱེལ་འདྲེན་བཱསི་ལྔ་བྱ་ཆི་ཆི་སྦེ་ཏེ་མཐོངམ་བཟོ་ནི་གི་ལས་འགུལ་ཅིག་འགོ་འདྲེན་འཐབ་ནུག། ཏེ་བཱསི་ལྔ་པོ་གུ་ལུ་རྫོང་ཁག་ལྔ་གི་ལམ་སྲོལ་ཚུ་གསལ་སྟོན་འབད་དེ་ཡོདཔ་མ་ཚད་སྐྱེལ་འདྲེན་ལྟ་བཤལ་ཡར་དྲག་གཏང་ནི་གི་དོན་ལུ་བརྡ་འཕྲིན་ཚུ་ཡང་གསལ་སྟོན་འབད་དེ་ཡོདཔ་ཨིན་པས། ཏེ་ལྟ་བཤལ་ལས་ཁུངས་ཀྱིས་བཀོད་མི་ནང་མི་མང་སྐྱེལ་འདྲེན་ཚུ་དེ་སྦེ་མཛེས་ཆ་དང་ལྡནམ་སྦེ་བཟོ་མི་འདི་ཡང་ཏེ་སྐྱེལ་འདྲེན་རིགས་སྣ་ཡར་དྲག་གཏང་ནི་དང་འབྲུག་རྒྱལ་ཁབ་འདི་སྐྱེལ་འདྲེན་ལྟ་བཤལ་གྱི་ཏེ་ས་གོ་ཅིག་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། མཛེས་ཆ་དང་ལྡནམ་སྦེ་བཟོ་མི་མི་མང་སྐྱེལ་འདྲེན་ལྔ་པོ་འདི་ཡང་ལྷུན་རྩེ་དང་མོང་སྒར་དེ་ལས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་བཟུམ་སྦེ་གཞལམ་སྒང་ལུ་འགྲོ་འགྲུལ་འབད་མི་ཚུ་ཨིན་མས། ཏེ་ཨ་ནི་བཱསི་ཚུ་གུ་ལུ་རྫོང་ཁག་སོ་སོའི་ལམ་སྲོལ་གྱི་བརྡ་མཚོན་ལུ་སྦེ་ཁྲུང་ཁྲུང་དཀརམོ་དང་ལ་ཊི་ལའུསི་བྷུ་ཊཱན་གློ་རི་དེ་ལས་ཨ་ཅོ་གདོང་དཀར་དང་སྐྱ་དཀར་གསེར་གྱི་དོང་ཅན་དེ་བཟུམ་སྦེ་བྱ་ཡི་རིགས་དང་ཀུ་ཤུ་ཐ་ར་གི་པར་ཚུ་འཇའ་ཆི་ཆི་སྦེ་བྲིས་ཏེ་ཡོདཔ་ཨིན་མས། ད་རེས་ཀྱི་ང་བཅས་ཀྱི་བཱསི་འདི་ཚུ་ཚོན་བཏང་སྦེ་ང་བཅས་ལེ་ཤ་ཅིག་ར་འབད་མི་འདི་རྩ་བ་ར་འདི་ནང་ལུ་ང་བཅས་ཀྱི་ཨི་ཀོ་ཊུ་རི་ཛིམ་གྱི་རང་བྱུང་གནས་སྟངས་འདི་ང་བཅས་ག་དེ་སྦེ་བདག་འཛིན་འབད་དགོཔ་ཨིན་ན། འདི་གིས་ང་བཅས་རྒྱལ་ཁབ་ལུ་ག་དེ་སྦེ་ཕན་ཐོགསཔ་ཨིན་ན། འདི་གིས་ང་བཅས་ལྟ་བཤལ་ནང་ལུ་ག་དེ་སྦེ་ཕན་ཐོགས་ག་ཟེར་ཨ་ནི་འདི་ཚུ་ང་བཅས་ཀྱིས་གོ་བརྡ་སྤྲོད་ནི་གི་དོན་ལུ་སྦེ་ད་ལྟོ་བཱསི་བིའུ་ཊི་ཕི་ཀེ་ཤཱན་འབད་མི་འདི་ཚུ་ངོ་མ་ར་ཨ་ནི་ཟེར་ཞུ་ནི་ལགས། ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ཐབས་ལམ་དེ་སྦེ་བཏོན་མི་འདི་ཡང་འབྲུག་པའི་སྐྱེ་ལྡན་རིགས་སྣ་ཚུ་གསལ་སྟོན་འབད་ནིའི་དོན་ལུ་རྐྱངམ་ཅིག་མེན་པར་འགྲོ་འགྲུལ་འབད་མི་ཚུ་ལུ་མཐའ་འཁོར་ཉམས་སྲུང་འབད་ནི་ནང་སེམས་ཤུགས་བྱིན་ནིའི་དོན་ལུ་ཡང་ཨིན་ཟེར་བཤད་ཅི། ཏེ་ལོ་ལྔ་གི་ལས་འགུལ་འདི་ཡང་ཐིམ་ཕུག་ཁས་བླངས་རི་མོ་ཚོགས་པ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་མ་དངུལ་རྒྱབ་སྐྱོར་འདི་ཡང་འཛམ་གླིང་མཐའ་འཁོར་མཐུན་རྐྱེན་དང་འཛམ་གླིང་སྤྱི་ཚོགས་གོང་འཕེལ་མ་དངུལ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་རྩི་མ་གཤམ་གྱི་ཏེ་ཚོང་པ་ཚུ་ཁྲོམ་འདི་ནང་ལུ་ཏེ་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་མི་དང་ཏེ་གོང་འཕེལ་གྱི་ལཱ་འདི་ཨིན་ཟེརཝ་ཅིག་ག་ནི་ཡང་འབད་ནི་མེད་མི་ལུ་ཚ་གྱང་ལངས་ཏེ་འདུག། ཏེ་དེ་གིས་སྦེ་ཁྲོམ་འདི་ནང་སྡོད་མི་ཚུ་གིས་ཏེ་ཁོང་གི་ཁྲོམ་ཆུང་ཀུ་འདི་ལོག་སྟེ་ར་ཏེ་གོང་འཕེལ་གཏང་དགོ་པའི་གི་སྐོར་ལས་རྫོང་ཁག་བདག་སྐྱོང་ལུ་རྒྱབ་སྐྱོར་གནང་དགོ་པའི་ཞུ་བ་འབད་ནུག། ཏེ་ཁྲོམ་ཆུང་ཀུ་འདི་ནང་ལུ་ཚོང་ལཱ་ལེགས་ཤོམ་འགྱོ་མ་བཏུབ་མི་དེ་ཆུ་ཁ་དང་དམ་ཆུ་གི་བར་ན་ལུ་འཕྲང་ལམ་སེལ་བའི་གི་ཤུལ་ལུ་ཨིན་མས། རྩི་མ་གཤམ་གྱི་ཁྲོམ་འདི་སྤྱི་ལོ་2003དེ་ཅིག་ཁར་ཆགས་ཏེ་ཡོདཔ་ཨིན་མས། ཏེ་དེ་ལས་ཚུར་ས་གནས་འདི་ཁར་ལུ་ཡར་རྒྱས་གོང་འཕེལ་དང་འགྱུར་བ་མང་རབས་བྱུང་ནུག། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཁྲོམ་འདི་ཁར་ལུ་སྒྲིང་ཁྱིམ་30ལྷགཔ་ཅིག་དང་དེ་དང་གཅིག་ཁར་ཚོང་ཁང་ཡང་མང་རབས་ཅིག་ཡོདཔ་ཨིན་མས། ཨིན་རུང་ལོ་དག་པ་ཅིག་གི་ཧེ་མ་ལས་འགོ་བཟུང་སྟེ་ས་གནས་འདི་ཁར་ལུ་ཚོང་ལམ་ཚུ་ལེགས་ཤོམ་འགྱོ་མ་བཏུབ་པའི་ཁར་ཁྲོམ་འདི་ནང་ལུ་ཡར་རྒྱས་གོང་འཕེལ་གྱི་འཆར་གཞི་ཚུ་ཡང་ག་ནི་ཡང་མ་འོངམ་ལས་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ད་རུང་ཚོང་པ་ཚུ་གིས་དབང་འཛིན་ཚུ་གིས་ཁོང་གི་ཚོང་ལཱ་ནང་ལུ་རྒྱབ་སྐྱོར་འདི་ཨིན་ཟེརཝ་ཅིག་འབད་མ་བཏུབ་ཟེར་བཤད་ཅི། བརྒྱ་ཆ་70དེ་ཅིག་ང་བཅས་ནཱ་གི་ཁྲོམ་འདི་ཟ་ཁང་ལུ་བརྟེན་སྡོདཔ་ཨིན་ལགས། ཏེ་ང་བཅས་ཡར་འགྲོ་མར་འགྲོ་འགྱོ་མི་མི་ལུ་བརྟེན་སྡོདཔ་མ་གཏོགས་ཅིག་གིས་ཏེ་ད་མི་རློབས་མེད། ད་ལམ་མར་འགྱོ་ཞིནམ་ལས་ཏེ་ཨ་ནི་ཨིནམ་ལས་འགོ་བཟུང་སྟེ་ང་བཅས་ཁྲོམ་འདི་ཏེ་ཨ་ཙི་ཅིག་གོང་འཕེལ་འགྱོ་མ་བཏུབ། གཞུང་གི་ལམ་འདི་མར་ལས་འགྱོ་ཨིནམ་ལས་འགོ་བཟུང་སྟེ་ཏེ་ད་ཁྲོམ་གྱི་ནང་ལུ་ང་བཅས་ཀྱིས་སྐྱིན་འགྲུལ་ཡང་ལེགས་ཤོམ་བཏབ་མ་ཚུགས། ཏེ་ད་ལ་ལུ་གིས་ཏེ་ཁྱིམ་གཅིག་གཉིས་ཅིག་གཞུང་བཞེས་ཡར་སོ་ཡི། ཅིག་ཟེརཝ་ད་ལུ་ཏེ་ད་ལ་ལུ་གིས་རོགས་ཏེ་ད་ཁེ་ཕན་ལུ་ད་ཏེ་ད་བྱ་ཐབས་མི་འདུག་ནི་མི་ད་ཏེ་རྒྱུ་གྱོང་སྦོམ་དེ་བཙོང་མི་ཡང་སང་མ་ཤེསཔ་བྱུང་ཡི་ཟེར་ཞུ་ནི་ལགས། ཏེ་མི་མང་ཤོས་ཅིག་གིས་ར་ང་བཅས་ར་ས་ལེན་བཞག། ཏེ་ཁྱིམ་རྐྱབ་མ་བཏུབ། ཏེ་ཁྱིམ་རྐྱབ་མ་བཏུབ་པ་ལས་ས་སྟོངམ་ལུ་ས་སྟོངམ་ལུ་མི་འདི་ག་ར་ཚད་མ་ཨིན་མས། ཏེ་དྲག་ཤོས་རྫོང་ནང་ལུ་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ཁྱིམ་ས་སྟོངམ་སྦེ་བཞག་མི་འདི་ཚུ་ག་ཅི་སྦེ་མ་རྐྱབ་ཨིན་ན། ཏེ་ཁྲོམ་ས་ནང་མི་ལེ་ཤ་འབད་བ་ཅིན་ཏེ་དེ་ནང་ལུ་མཐུན་རྐྱེན་ལེགས་ཤོམ་འདུག། མཐུན་རྐྱེན་ལེགས་ཤོམ་ཡོདཔ་ད་ག་ལུ་ལེགས་ཤོམ་འགྱོ་ནི་མས་ཟེར། ཏེ་མ་རྐྱབ་པ་ཅིན་སྟོངམ་སྦེ་ལུས་ནི་མས། ཏེ་སྟོངམ་ལུས་མི་འདི་ལུ་ཏེ་སྟབས་མ་བདེཝ་འདུག་ཟེར། ཏེ་ང་བཅས་ཀྱིས་ཨ་ནི་སྦེ་ཞུཝ་ད་ཏེ་རྫོང་ཁག་གི་ཁ་ཐུག་ལས་ག་དེ་སྦེ་གསུངམ་མས་ཟེར་བ་ཅིན་ཏེ་མ་རྐྱབ་པ་ཅིན་ང་བཅས་ཀྱིས་གཞུང་བཞེས་བཏང་ནི་ཟེར་ཡོད་ལགས། ཧེ་མ་CHPCགིས་ང་བཅས་ནཱ་པྲོ་ཇེཀཊ་རྐྱབ་སྟེ་ལུ་ཏེ་ཕར་རྩི་མ་ལ་ཁ་ཟེར་མི་འདི་གུ་ལུ་ཏེ་ཁྱིམ་བིལ་ཌིང་ཡོདཔ་ཅིག་ཏེ་ད་40 50ཡོད་ཟེར་ཞུ་ནི་ཨིན་ལགས། ཨ་ནཱ་ལུ་གཙོ་བོ་ཡོདཔ་ཅིག་གཙོ་བོ་180དེ་ཅིག་ཏེ་རིན་མེད་སྟོངམ་སྦེ་ཡོད་ཟེར་ཞུ་ནི་ཨིན་ལགས། ང་བཅས་ནཱ་ལུ་ཏེ་སྟོངམ་འདི་ཨ་ནི་སྦེ་ཐོན་འབདཝ་ད་ལུ་ཏེ་ནཱ་ལུ་འོང་ཁུངས་མེད་པར་སྦེ་ཏེ་བེངཀ་གིས་ཏེ་ང་བཅས་ལུ་ཏེ་ད་ས་གི་བེ་ལུ་མེད་ཁྱིམ་མ་བེ་ལུ་མེད་མི་འདི་དེ་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་བཅས་ནཱ་ཆུ་ཁ་རྫོང་ཁག་ནང་ལུ་ང་བཅས་རྩི་མ་གཤམ་གྱི་ཁྲོམ་ཁག་ནང་ལུ་ཡར་རྒྱས་ཟེར་མི་འདི་ཤུགས་སྦེ་བཏང་ར་མ་བཏང་ཟེར་ཞུ་ནི་ཨིན་ལགས། ཨ་ནི་འཇམ་ཐོག་ཏེ་ཆུང་ཀུ་ཅིག་རྐྱབ་ར་རྐྱབ་མས་ལགས། རྐྱབ་སྦེ་དེ་ལུ་ང་བཅས་ལུ་ཕན་མ་ཐོགས་པས་ལགས། མི་ཕར་འགྱོ་རུང་སྒུག་འགྱོ་དགོ་པས། ཚུར་འགྱོ་རུང་སྒུག་འཐོན་དགོ་པས། མི་གིས་བལྟ་བར་འགྱོ་ཡི་ར་ལོག་ཡར་འགྱོཝ་མས་ལགས། ཁྱེད་ཁྱིམ་ནང་སྡོད་པ་འདི་མར་སྤུབ་ནང་སྤོམ་སྤུབ་སྡོད་རུང་དགའ་ཡི། སྒུག་སྤུབ་སྡོད་རུང་དགའ་ཡི་ཟེར། ཏེ་དེ་གི་ཁེ་ཕན་ཅིག་ཨ་ནི་ཅིག་ཡོད་ཟེར་སླབ་ད་རུང་རྫོང་ཁག་ཁལ་གཅིག་ནང་ག་ཏེ་ཨིན་རུང་ཨ་ནི་ཐོག་བཞི་སྟེ་ལྔ་སྦེ་གནང་སྟེ་གསུམ་སྟེ་བཞི་སྦེ་གནང་སྟེ་འདུག་པ་ལགས། ཏེ་ང་བཅས་ནཱ་གིས་ཏེ་ཨ་ནི་བཟུམ་ཅིག་གནང་ཐབས་ཅིག་ཡོད་པ་ཅིན་ང་ཡང་དྲག་ཤོས་རྫོང་ནང་ཡང་ཞུ་ཡི་ལགས། ཏེ་དྲག་ཤོས་ཀྱིས་བལྟ་གེ་བལྟ་གེ་ཟེར་གསུངས་ཏེ་ལགས་གསུངས་ནི། ཨིན་རུང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་སེར་ཚུ་གིས་ཞུ་བ་ཕུལ་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་དང་གཅིག་ཁར་ལཱ་ཚུ་འབདཝ་འབད་ས་ར་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་བསྟུན་གྲོས་དང་ཐབས་ལམ་ལེ་ཤ་ཅིག་ར་བཏོན་ཡོད་རུང་འགོ་དཔོན་ཚུ་གིས་ད་རེས་ཁྲོམ་འདི་གི་འཆར་གཞི་བརྟན་ཏོག་ཏོ་ཅིག་བཟོ་མ་ཚུགས་པར་འདུག། ཏེ་ནཱ་ལུ་ཡོད་པའི་མི་སེར་ཚུ་གིས་ས་གོ་འདི་ནང་ལུ་འཆར་གཞི་གོང་འཕེལ་གྱི་ལས་སྣ་དང་འཆར་གཞི་ཚུ་དགོཔ་ཁག་ཆེ་བའི་གི་སྐོར་ལས་ཧེ་མ་གི་གཞུང་ཚུ་ལུ་ཡང་ཞུ་བ་ཕུལ་ཏེ་ཡོདཔ་ཨིན་མས། ཨིན་རུང་ནཱ་ལུ་ཡོད་པའི་མི་ཚུ་གིས་སླབ་མི་ནང་ལུ་ནཱ་ལུ་འགྱུར་བ་དང་བསྒྱུར་བཅོས་དེ་དང་དེ་ཚུ་ཅིག་ག་ནི་ཡང་འབག་མ་ཚུགས་ཟེར་བཤད་ཅི། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ལུ་ཡོད་པའི་གི་མི་དང་ཚོང་པ་དེ་ཚུ་གིས་གཞུང་གསརཔ་འདི་འོང་མི་གི་སྐབས་ལུ་འདི་གིས་ཆ་རོགས་ཅིག་འབད་ཚུགསཔ་འོང་ཟེར་བའི་གི་རེ་བ་ཚུ་བསྐྱེད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པར་བཏབ་མི་ཚེ་རིང་ཕུན་ཚོགས་དང་གཅིག་ཁར་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་བདག་སྐྱོང་གིས་ཏེ་ཨམ་སྲུ་ཚུ་ལུ་དབང་ཆ་དང་དངུལ་གྱི་འོང་འབབ་བཟོ་ནི་གི་དོན་ལུ་ཏེ་དར་འཐག་ནི་གི་ལྟེ་བ་ཅིག་གཞི་བཙུགས་འབད་དེ་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། དེ་འབདཝ་ལས་ཏེ་ད་ལས་ཕར་ས་གནས་ཀྱི་ཨམ་སྲུ་ཚུ་གིས་ལྟེ་བ་འདི་ནང་ལས་ཏེ་རིག་རྩལ་ཚུ་ལྷབ་ཚུགས་ནི་ཨིནམ་མ་ཚད་ཁོང་རའི་གི་ཏེ་འཚོ་བ་སྐྱོང་ནི་གི་དོན་ལས་འོང་འབབ་བཟོ་ནི་གི་གོ་སྐབས་ཡང་ཐོབ་ཚུགས་ནི་ཨིན་མས། ཏེ་ད་རེས་ལྟེ་བ་འདི་ནང་ལུ་བདེ་བ་ཐང་ལས་ཨམ་སྲུ་15གིས་ཟླཝ་གཉིས་ཀྱི་རིང་ཚེམ་གྱི་སྦྱོང་བརྡར་ཚུ་འབད་བའི་བསྒང་ར་འདུག། སྨོན་ལམ་བཟང་མོ་འདི་རྡོ་ཕུག་གཡུས་ཚན་ནང་སྡོད་དོ་ཡོདཔ་ད་མོ་གིས་རྡོ་ཕུག་དུང་དཀར་ཆོས་གླིང་སྤྱི་འོག་ནང་ཡོད་པའི་ཐགས་འཐག་སའི་ལྟེ་བ་ནང་ཚེམ་རྐྱབ་ནི་གི་རིག་རྩལ་སྦྱོང་བརྡར་ནང་གྲལ་ཁར་གཏོགས་པའི་བསྒང་ར་འདུག། ད་རེས་མོ་གིས་སྟོད་གོ་དང་འོག་འཇུག་དེ་ལས་གཞན་མི་གོ་ལ་བཙེམ་ཐངས་ཚུ་ལྷབ་དོ་ཡོདཔ་ཨིན་པས། དོ་རུང་མོ་གིས་སླབ་མི་ནང་མོ་ར་ཐགས་འཐག་མི་འདི་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་ཁར་ད་རེས་ཚེམ་རྐྱབ་ཐངས་ཀྱི་སྦྱོང་བརྡར་འདི་གིས་ཧེང་སྐལ་ར་འོང་འབབ་བཟོ་ཚུགས་པའི་གོ་སྐབས་ཐོབ་ཚུགས་ནི་མས་ཟེར་བཤད་ཅི། ང་གིས་གོ་ལ་གི་རིགས་ཧ་ལམ་ཅིག་ར་འཐག་ཤེས། ཨིན་རུང་གོ་ལ་འཐག་ཚར་ཞིནམ་ལས་བཙེམ་མི་ཤེས། དེ་འབད་རུང་ད་རེས་ཀྱི་ཚེམ་རྐྱབ་ཐངས་ཀྱི་སྦྱོང་བརྡར་ལས་རིམ་འདི་གིས་གོ་ལ་ཡང་ང་ར་གིས་བཙེམ་སྟེ་འདི་གིས་འོང་འབབ་བཟོ་ཚུགས་པའི་རེ་བ་ཡོད། ང་གིས་ཐགས་འཐག་སྟེ་ཟླཝ་གཉིས་ནང་འོང་འབབ་དངུལ་ཀྲམ་5000་དེ་ཅིག་བཟོ་དོ། དེ་གིས་བཟའ་ཚང་ནང་ལུ་འགྲོ་སོང་བཏང་ནི་ཚུ་ལང་ཚུགས་པས། ད་རུང་ད་ལས་ཕར་གོ་ལ་ཚུ་བཙེམ་པར་གཞན་ཁར་སྐྱེལ་མ་དགོ་པར་ང་ར་གིས་བཙེམ་ཚུགས་ནི་མས། ལྟེ་བ་གཞི་བཙུགས་འབད་མི་དེ་གིས་ཨམ་སྲུ་ཚུ་གིས་མ་དོ་བར་རྒེད་འོག་དེ་ནང་གི་ན་གཞོན་ཚུ་ལུ་ཡང་གོ་སྐབས་ལེགས་ཤོམ་སྦེ་ཐོབ་ནུག། ཁོང་ཆ་རོགས་ཚུ་བཟུམ་སྦེ་འཕྲལ་ཁམས་ཅིག་ཁར་སློབ་རིམ་12པ་མཐར་འཁྱོལ་མི་ཆོས་ཉིད་སྒྲོལ་མ་ཡང་མོ་རའི་གཡུས་ཁར་ར་དེ་བཟུམ་གྱི་གོ་སྐབས་ཐོབ་སྟེ་སེམས་དགའ་སྟེ་འདུག། དེ་བཟུམ་གྱི་སྦྱོང་བརྡར་གནང་སྦེ་ངེའི་མི་ཚེ་ནང་ཕན་ཐོགས་ནི་བཟུམ་ག་ཅི་སྦེ་ཟེར་བ་ཅིན་གཞན་ལཱ་གཡོག་འཚོལ་རུང་མི་ཐོབ་པས་ལགས། ཨ་ནི་འབད་ནི་དེ་གིས་ཨ་ནི་སྦྱོང་བརྡར་འདི་བཟོ་ཅི་བིཛ་ནེསི་རཱན་འབད་ནི་ཟེར་ཨིན། རྒེད་འོག་ཡིག་ཚང་དང་འཁྲིལཝ་ད་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ལྟེ་བ་འདི་སྦྱོང་བརྡར་འབད་མི་ཨམ་སྲུ་སྡེ་ཚན་འདི་གིས་འཛིན་སྐྱོང་འཐབ་ཚུགས་ཟེར་ཨིན་པས། དེ་འབདཝ་ལས་ཨམ་སྲུ་འདི་ཚུ་གིས་ཐགས་འཐག་ནི་གིས་མ་དོ་བར་ལྟེ་བ་འདི་ནང་ལས་ས་གནས་ཀྱི་མི་སེར་ཚུ་ལུ་ཚེམ་རྐྱབ་ནི་གི་ཞབས་ཏོག་ཡང་བྱིན་ཚུགས་ཟེར་བཤད་ཅི། ད་རུང་སྦྱོང་བརྡར་ལས་རིམ་འདི་གིས་སྦེ་ལཱ་གཡོག་གི་གོ་སྐབས་བཟོ་ནི་གིས་མ་དོ་བར་ཐགས་འཐག་ནི་གི་སྲོལ་འདི་ཡང་ཉམས་སྲུང་འབད་ཚུགས་ནི་ཨིན་པས། ཚེམ་གྱི་སྦྱོང་བརྡར་ལྟེ་བ་འདི་ཡང་རྒེད་འོག་ཡིག་ཚང་གིས་དངུལ་ཀྲམ་ས་ཡ་གསུམ་དེ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་མ་ཚད་ཤར་ལྷོ་ཁ་ཐུག་གི་ཏེ་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་4ཚེས་3་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་ས་ཁེབས་ཤིང་ཁར་བཏོན་ནི་དང་རྩོད་དོན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་4ཚེས་4་ཏེ་གཟའ་ལྷགཔ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཏེ་དེ་ལས་མནའམ་གཏོང་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། བུམ་ཐང་པད་ཚལ་གླིང་བྱང་ཆུབ་དཔལ་རི་གྲྭ་ཚང་ནང་པད་ཚལ་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་4པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་ཊེམ་པཱལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་30གི་ཉི་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji729@bt.bt དང་1711600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་བྱུས་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023ཨིན་ཟླ་5པའི་ཨིན་ཚེས་21ལས་ཨིན་ཟླ་7པའི་ཨིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲོའི་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་བྱུས་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་བཞི་པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གི་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རང་ཟླ་གསུམ་པའི་གནམ་གང་ལས་འགོ་བཟུང་སྟེ་ས་ག་ཟླ་བའི་དུས་ཆེན་ལྔ་འཛོམས་དང་འབྲེལ་ཉིན་གྲངས་17གྱི་རིང་ལུ་ཐིམ་ཕུག་སྟག་ལང་ཁ་བཀྲ་ཤིས་འབྲུག་རྒྱལ་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོདམ་ཨ་ལེམ་གྱི་བདེ་གཤེགས་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་འབྲེལ་ཡོད་དད་ལྡན་སྐྱ་སེར་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676538དང་17538625ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233ཀླད་ཀོར་787 དང་33ཀླད་ཀོར་788 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨོཾ་སྭསྟི། སྒྱུ་ལུས་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ཕུལ་ནི་འགོ་བཙུགསཔ་ད་ཅི་ག་ཏེ་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ཏེ་ང་བཅས་གནས་ཚུལ་ཞུ་མི་དཔལ་སྒྲོན་ང་ར་དང་ཏེ་སྤ་རོ་འབྲུག་རྒྱལ་དབང་སེ་དཔལ་ཁང་ནང་ལས་བརྡ་ཁ་བསྒྱུར་མི་ཏེ་སློབ་དཔོན་ཐུགས་རྗེ་བཟངམོ་ང་བཅས་གཉིས་ཁ་ཐུག་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། ཧེ་མ་གི་ཟླཝ་བརྒྱད་ཀྱི་ནང་འཁོད་ལུ་འབྲུག་ལུ་ལྟ་བཤལ་552,000ལྷགཔ་ཅིག་ལྷོད་དེ་ཡོདཔ་ལས་ལྟ་བཤལ་ལས་ཁུངས་དང་འཁྲིལཝ་ད་རྟགས་མཚན་ལེགས་ཤོམ་ཅིག་ཨིན་ཟེར་བཤད་ཅི། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་ཨ་ནེམ་དམ་ཆོས་ལུ་བསྟན་པ་རྡོར་གདན་མའི་ལས་འགུལ་དང་འབྲེལ་བའི་གི་རྩོད་གཞི་གི་ཐད་ཁར་ལུ་ཉེས་པ་མེད་པའི་གི་འཁྲུན་ཆོད་བཏོན་མི་དེ་ཆེ་མཐོ་ཁྲིམས་ཀྱི་འདུན་ས་གིས་བསྒྱུར་བཅོས་ཧྲིལ་བུམ་མཛད་དེ་བཙོན་ཁྲིམས་ལུ་སྒུག་བསྐྱལ་ནུག། ཨ་ལུ་ཚུ་ལུ་ཆུང་ཀུ་སྒང་ལས་ར་རྒྱང་མཐོང་དང་བརྒྱུད་འཕྲིན་བཟུམ་གྱི་འཕྲུལ་ཆས་ཚུ་ཚད་ལས་བརྒལ་ལྟ་བཅུག་མི་དེ་གིས་ཁ་སླབ་ནི་ཚུ་བརྩིས་ཏེ་གནད་དོན་མང་ཤོས་ཅིག་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཧེ་མ་གི་ཟླཝ་བརྒྱད་ཀྱི་ནང་འཁོད་ལུ་འབྲུག་ལུ་ལྟ་བཤལཔ་552,000ལྷགཔ་ཅིག་ལྷོད་དེ་ཡོད། དེ་ལུ་ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ལུ་ལྟ་བཤལ་འོང་མི་གི་གྱངས་ཁ་ལུ་བལྟ་བ་ཅིན་ལྟ་བཤལ་ལས་སྡེ་ཚུ་ལོག་སྟེ་ར་ལེགས་ཤོམ་འགྱོ་ཡོད་པའི་གི་རྟགས་མཚན་ཅིག་ཨིན་ཟེར་བཤད་ཅི། ཏེ་རྒྱལ་སྤྱིའི་ལྟ་བཤལཔ་ཚུ་གི་གྲས་ལས་ལྟ་བཤལཔ་མང་ཤོས་ཅིག་ཡུན་བརྟན་གོང་འཕེལ་གྱི་འཐུས་གསརཔ་སྤྲོད་དེ་འོང་མི་ཚུ་ཡོདཔ་ཨིན་མས། ལྟ་བཤལཔ་552,000ལྷགཔ་ཅིག་ལྷོད་ས་ལས་རྒྱ་གར་གྱི་ལྟ་བཤལཔ་32500ལྷགཔ་ཅིག་ཞག་རེ་ནང་འཐུས་དངུལ་ཀྲམ་1200སྤྲོད་དེ་འོང་ནུག། དེ་བཟུམ་སྦེ་རྒྱལ་སྤྱིའི་ལྟ་བཤལཔ་19000ལྷགཔ་ཅིག་འབད་ས་ལས་ཕྱེད་ཀ་ལྷགཔ་ཅིག་ཡུན་བརྟན་གོང་འཕེལ་གྱི་འཐུས་གསརཔ་སྤྲོད་དེ་ལྷོད་དེ་ཡོདཔ་ཨིན་མས། ཨིན་རུང་ལྟ་བཤལ་ལས་ཁུངས་དང་འཁྲིལཝ་ད་ལྟ་བཤལཔ་འོང་མི་དེ་གི་ཐོ་བཀོད་དེ་ནང་གཞུང་གི་དོན་ལས་འོང་མི་ཚུ་ཚུད་དེ་འབད་མི་ཨིན་ཟེར་ཨིན་མས། སྤྱིར་བཏང་གི་འདི་ང་བཅས་ག་ར་གིས་དེ་སྦེ་དོགས་པ་ཟ་སྨོ་པ། ཨ་ནི་SDF་འདི་ང་བཅས་ཀྱིས་ཨ་ཙི་ཙི་ཡར་སེང་ནི་འདི་གིས་འདི་གིས་སྦེ་ང་བཅས་ཀྱི་གྱངས་ཁ་འདི་སྦེ་མར་འགྱོཝ་མེན་ན་ཟེར་དེ་སྦེ་མནོཝ་མས་པ། མ་པ་འདི་གིས་ཨ་ཙི་ཙི་འདི་ཐོ་ཕོག་སོང་མནོཝ་མས་ལགས། དེ་འབདཝ་ད་ང་བཅས་ཀྱིས་ད་ཐོ་དང་འཁྲིལ་བ་ཅིན་དེ་སྦེ་མི་བདེན་མས་ཟེར་མནོ་ནི། ཏེ་འདི་ཞུ་དགོ་མི་འདི་རྩ་བ་ར་ང་བཅས་ཐོ་དང་འཁྲིལ་བ་ཅིན་ད་རིས་ཟླཝ་བརྒྱད་ཀྱི་རྩིས་བལྟ་བ་ཅིན་ཨ་ནི་SDF་རྙིངམ་སྤྲོད་མི་དང་གསརཔ་སྤྲོད་མི་གི་ཐོ་བལྟཝ་ད་ལུ་ད་རིས་འབདཝ་ད་ལུ་སྤྱིར་བཏང་གི་འབད་བ་ཅིན་ད་SDF་གི་འཐུས་གསརཔ་སྤྲོད་མི་འདི་མངམ་སྦེ་གྱངས་ཁ་འདི་མངམ་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་ལྟ་བཤལཔ་རེ་ལས་ཞག་རེ་ནང་ཡུན་བརྟན་གོང་འཕེལ་གྱི་འཐུས་US་ཌོ་ལར་200ལུ་ཡར་སེང་འབད་བའི་སྐབས་དེ་སྒང་ལྟ་བཤལཔ་གི་ཞབས་ཏོག་བྱིན་མི་ཚུ་གིས་ཚ་གྱང་ཡོད་པའི་སྐོར་ལས་ལོ་རྒྱུས་ཚུ་ཐོན་ཡོདཔ་ཨིན། ཨིན་རུང་ད་རེས་ཀྱི་གནས་སྟངས་དང་འཁྲིལཝ་ད་ལྟ་བཤལཔ་འོང་མི་གི་གྱངས་ཁ་འདི་ལས་ཁུངས་ཀྱིས་ཕོ་ཚོད་དཔག་མི་ལས་ལྷག་སྟེ་འོང་དོ་ཡོདཔ་སྦེ་བཤད་ཅི། ད་ང་བཅས་ཀྱི་ད་རེས་ཀྱི་ཨ་ནི་ཟླཝ་དབྱིན་ཟླ་ལྔ་པའི་གི་ཨ་ནི་གི་གྱངས་ཁ་འདི་ཚུ་བལྟ་བ་ཅིན་ང་བཅས་ཀྱི་དམིགས་གཏད་བསྐྱེད་དོ་བ་འདི་ལྷགཔ་སྦེ་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་47%དང་གཅིག་གིས་མངམ་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་དེ་ལས་སྤྱིར་བཏང་གི་ང་བཅས་ཀྱི་ནཱ་ཨེ་ཤ་ཡ་གི་ལུང་ཕྱོགས་ནང་བལྟ་བ་ཅིན་ཁོང་གིས་ཡང་ད་ལྟོ་འདི་ཧེ་མ་ང་བཅས་ར་2019གི་ཚེས་དང་ད་རེས་ཀྱི་ནང་བལྟཝ་ད་ལུ་ཁོང་གིས་ཡང་ད་ལྟོ་མར་སྦེ་ར་འདུག་ལགས། ད་ཨ་ནི་འབདཝ་ད་ང་བཅས་རྒྱལ་ཁབ་ཀྱིས་ད་ལྟོ་མ་པ་རྩ་འདི་འགེངས་ཏེ་དེ་འབདཝ་ད་ལུ་གཞན་དང་གཅིག་ཁར་བལྟཝ་ད་ལུ་ང་བཅས་ཀྱིས་ད་ལྟོ་ཨ་ཙི་ལེགས་ཤོམ་སྦེ་ར་འགྱོ་དེས་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་ལྟ་བཤལ་ལམ་སྟོན་ཚོགས་པ་དང་འཁྲིལཝ་ད་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་སྦེ་བཤད་ཅི། As DOT has rightly said that the number of tourist arrival ལྟ་བཤལ་ལས་ཁུངས་ཀྱིས་སླབ་དོ་བཟུམ་སྦེ་ར་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་སོང་ཡོདཔ་མ་ཚད་དམིགས་བསལ་གྱིས་རྒྱ་གར་གྱི་ལྟ་བཤལཔ་འོང་མི་གི་གྱངས་ཁ་འདི་ཡང་ཡར་སེང་སོང་ཡོད། དེ་འབདཝ་ལས་འཕྲལ་འཕྲལ་སྐབས་ང་བཅས་ལྟ་བཤལ་ལམ་སྟོན་ཚུ་བགོ་བཀྲམ་འབད་ནི་ནང་ལཱ་ཁག་བཏང་འདུག། We are having actually sometimes difficulty in actually allocating guides. ཏེ་ཧེ་མའི་ཟླཝ་བརྒྱད་ནང་འབྲུག་ལུ་ལྟ་བཤལཔ་མང་ཤོས་ཅིག་རྒྱ་གར་དང་ཨ་མེ་རི་ཀ་མ་ལེ་ཤི་ཡ་དང་UK་དེ་ལས་ཝེ་ཏི་ནམ་རྒྱལ་ཁབ་ཚུ་ནང་ལས་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་བཞི་པའི་ནང་ལྟ་བཤལཔ་13700ལྷགཔ་ཅིག་འོང་མི་འདི་སྤྱི་ཟླ་གསུམ་པ་དང་ཕྱདཔ་ད་ལྟ་བཤལཔ་7000ལྷགཔ་ཅིག་གིས་ཡར་སེང་སོང་ནུག། ཏེ་ལྟ་བཤལ་ལས་ཁུངས་ཀྱིས་དུས་ཅི་ལོ་གཅིག་ནང་ལུ་ལྟ་བཤལཔ་998དེ་ཅིག་གི་རྩིས་འོང་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཆུ་བསྐོལ་འཐུང་མི་འདི་ཉེན་སྲུང་ཡོད་དེ་ར་འབད་རུང་འཕྲལ་ཁམས་ཅིག་ཁར་ལུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ཆུ་བསྐོལ་འདི་ཡུན་རིངམོ་སྦེ་བཞག་པ་ཅིན་དེ་གིས་གཟུགས་ཁམས་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ཏེ་དཔལ་འབྲུག་ཞིབ་འཇུག་ལྟེ་བ་གིས་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་གཅིག་ཁར་ཚན་རིག་གི་བརྟག་དཔྱད་ཅིག་འབད་བའི་སྐབས་ལུ་ཆུ་བསྐོལ་འདི་དུས་ཡུན་ཆུ་ཚོད་48ཀྱི་རྒྱབ་ལས་ཆུ་ནང་འབུཔ་བཏགས་ཏེ་དེ་གིས་གནོད་པ་འབྱུང་ནི་གི་ཉེན་ཁ་ཡོདཔ་སྦེ་ཐོན་ནུག། ཞིབ་འཚོལ་གྱི་འགོ་འཛིན་དྲུང་འཚོ་འཇིགས་མེད་སེང་གེ་གིས་སླབ་མི་ནང་ཞིབ་འཚོལ་གྱི་སྐབས་ཆུ་བསྐོལ་མི་དང་མ་བསྐོལ་མི་རླངས་པ་བཞི་གུ་ཚན་རིག་གི་བརྟག་དཔྱད་འབད་ཡི་ཟེར་ཨིན་མས། དེ་ཡང་ཆུའི་དཔེ་ཚད་ཅིག་ཁེག་སྒྲོམ་ནང་ལུ་དྲོད་ཤུགས་ཌིག་རི་སེལ་སི་ཡཱས་2 དང་8 ཀྱི་བར་ན་བཞག་མི་དང་དཔེ་ཚད་གཉིས་པ་དེ་ཁང་མིག་གི་དྲོད་ཤུགས་ནང་བཞག་ནི། དེ་ལས་དཔེ་ཚད་གསུམ་པ་དེ་དྲོད་ཤུགས་ཌིག་རི་སེལ་སི་ཡཱས་37ཡོད་མི་དྲོད་ཡོད་པའི་ཧོད་ནང་བཞག་ནི་དང་དཔེ་ཚད་བཞི་པ་དེ་ཆུ་མ་བསྐོལ་བར་ཁང་མིག་གི་དྲོད་ཤུགས་ནང་བཞག་མི་ཆུ་ཚུ་གུ་ཞིབ་འཇུག་འབད་ནུག། ཏེ་ཆུ་ལྷམ་པ་བཞིཔོ་དེ་ཡང་དུས་ཡུན་ཆུ་ཚོད་24གི་བར་ན་ཚར་རེ་བརྟག་དཔྱད་འབད་དེ་ཉིནམ་གསུམ་གྱི་རིང་བརྟག་དཔྱད་འབད་ཡོདཔ་ཨིན་མས། དེའི་སྒང་ཚན་རིག་ཁང་ནང་བརྟག་དཔྱད་འབད་མི་ཚུ་གིས་ཆུ་ནང་ལུ་རྫས་སྦྱོར་དང་ནད་འབུཔ་ཡོདཔ་མེདཔ་ཀྱི་བརྟག་དཔྱད་ཚུ་འབད་ནུག། ཆུ་འདི་བསྐོལ་ཞིནམ་ལས་ཆུ་ཚོད་24གི་བར་ན་འདི་གནམ་མེད་ས་མེད་དཀའ་ངལ་ཅིག་ག་ནི་ཡང་མིན་འདུག། དེ་འབདཝ་ད་ད་48ལས་བརྗིད་པ་ཅིན་འདི་ཨ་ཙི་ནད་འབུཔ་སྐྱེ་ནི་འདུག་སྨ་རེ་ཟེར་བའི་གི་ཏེ་ཨ་ནི་གྲུབ་འབྲས་འདི་དེ་སྦེ་ཐོན་ཡི་ཟེར་ཞུ་དོ་ལགས། དེ་ལས་དོ་རུང་ང་ཨ་ཙི་ཅིག་ཏེ་ཨ་ཙི་ཅིག་ཏེ་ཨ་ནི་འབད་ནི་འདི་ནུག་ལགས། ཨ་ཙི་ལེགས་ཤོམ་སྦེ་ཏེ་དབྱེ་དཔྱད་འབད་ནི་འདི་དོ་རུང་72མེན་སྨོ་ལགས། ག་དེམ་ཅིག་ར་བཞག་སྟེ་འབད་རུང་ཏེ་ང་བཅས་ཁེག་སྒྲོམ་ནང་བཞག་སྟེ་འབད་རུང་ཏེ་ཆུ་ཚོད་48ལས་འདི་ཏེ་བཞག་ནི་གི་མི་བཏུབ་པས་ཟེར་ལགས། དོ་རུང་ཁོ་གིས་སླབ་མིའི་ནང་བརྟག་དཔྱད་ཀྱི་སྐབས་ལུ་ཆུའི་དྭངས་སྙིགས་དང་pH level དེ་ལས་ཨལ་ཀ་ལ་ནི་ཊི་དང་ཚྭའི་ཁྱད་པར་ཚུ་འགྱུར་འགྱོ་དོ་ཡོདཔ་སྦེ་བཤད་ཅི། ངོས་འཛིན་འབདཝ་ད་ལུ་ག་ཅི་འདུག་ཟེར་བ་ཅིན་ཏེ་ཁོ་ཨ་ནི་ཨིན་མས་ལགས། Coagulase negative staphylococci ཟེར་མི་ཀོན་ཟེར་མི་མས་ལགས། ཨ་ནི་འདི་ཨིན་པས་ཟེར་ཁོང་གིས་དེ་སྦེ་བཤད་དེ་ཟེར་ཞུ་དོ་ལགས། ཏེ་ཨ་ནི་འདི་ང་གིས་ཏེ་ད་འཚོལ་ཞིབ་འབད་ལི་ཊ་རེ་ཅར་རི་བིའུ་ཟེར་མི་ལགས། ཨ་ནཱ་ལས་ཕར་ཨ་ཙི་ཅིག་ཨ་ནི་སྦེ་ལྷག་བལྟཝ་ད་ལུ་ཏེ་ཁོ་གིས་མ་པ་ང་བཅས་པགས་ཀོ་ནང་ལས་ཕར་རེག་འབདཝ་ད་ཏེ་ནད་གཞི་ག་ནི་ཡང་མི་སྐྱེ་ཟེར་མས་ལགས། ཏེ་ག་དེམ་ཅིག་སྦེ་ཏེ་གནམ་མེད་ས་མེད་ཏེ་རྒྱ་ཆེཝ་སྦེ་ར་ང་བཅས་ཕོཝ་ནང་ལས་ཕར་འཛུལ་ཨིན་ཕེག་ཤཱན་ཏེ་ཨ་ནི་བཟུམ་ཐོབ་ནི་གི་ཉེན་ཁ་ཡོད་ཟེར་ཨ་ནི་སྐད་དེ་ཚུ་ཞུ་དོ་ལགས། ཏེ་ཞིབ་འཚོལ་འགོ་འཛིན་གྱིས་སླབ་མིའི་ནང་དེ་སྦེ་ཞིབ་འཇུག་འབད་མི་དེ་གིས་མི་ཚུ་གི་ནང་དུ་ཚ་གྱང་ལང་བཅུག་ནི་གི་དོན་ལུ་མེན་པར་གསོ་བ་རིག་པ་གི་ཞིབ་འཇུག་འབད་ནི་གི་དོན་ལས་འགོ་འདྲེན་འཐབ་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་སྲུང་འཛིན་སྐྱོང་གི་ལམ་ལུགས་འདི་ནད་ཡམས་ཀྱི་གནས་སྟངས་ནང་ལུ་མི་ཚུ་རྫོང་ཁག་ཅིག་ནང་ལས་གཞན་མི་རྫོང་ཁག་ཚུ་ནང་རྒྱུན་འགྲུལ་འཐབ་མི་ཚུ་ལྟ་རྟོག་འབད་ནི་གི་དོན་ལས་ཁག་ཆེ་བའི་གི་ཐབས་ལམ་ཅིག་སྦེ་ལག་ལེན་འཐབ་ཡོདཔ་ཨིན། ཏེ་ལམ་ལུགས་འདི་ད་རེས་རྒྱལ་ཁབ་ནང་ལུ་ལག་ལེན་འཐབ་སྟེ་ར་ཡོད་རུང་ཕུན་ཚོགས་གླིང་ལུ་རིན་ཆེན་སྡིངས་རྒྱལ་སྲུང་དང་ས་མཚམས་སྒོ་ར་ཚུ་བརྒྱུད་དེ་རྒྱུན་འགྲུལ་འཐབ་མི་ཚུ་རྒྱལ་སྲུང་ཚུ་ནང་ལུ་བྱ་སྒོ་ཡི་ལམ་ལུགས་ལེ་ཤ་སྦེ་ཡོད་མི་དང་གྱལ་རིངམ་སྦེ་གནས་ཏེ་སྡོད་དགོཔ་ཐོན་མི་ལུ་དབུགས་སྐམ་སྟེ་འདུག། ཨིན་རུང་རྒྱལ་སྲུང་ཁར་ཡོད་པའི་གི་འགོ་དཔོན་ཚུ་གིས་སླབ་མིའི་ནང་ལམ་ལུགས་འདི་ལས་བརྟེན་ཏེ་ལམ་འགྲུལ་ཉེན་སྲུང་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་སེལ་ཚུགས་ཏེ་ཡོད་ཟེར་བཤད་ཅི། དེ་ཡང་འཕྲལ་ཁམས་ཀྱི་ཟླཝ་ཚུ་ནང་ལུ་དེད་གཡོགཔ་ལེ་ཤ་ཅིག་ར་ཡིག་ཆ་རྫུན་མ་ཚུ་འབག་སྟེ་ཡོདཔ་སྦེ་བདའ་ཟུན་ཡོདཔ་ལས་དབང་འཛིན་ཚུ་གིས་ཁོང་ཆ་ཁྱབ་ལུ་ཁྲིམས་ཀྱི་དང་ལེན་ཚུ་འབད་ནི་ནང་ལུ་ཕན་ཐོགས་བྱུང་སྟེ་འདུག། ཕུན་ཚོགས་གླིང་ལུ་རྒྱལ་སྲུང་མང་རབས་ཅིག་ཡོད་མི་ཚུ་གི་གྲས་ལས་ནཱ་རིན་ཆེན་སྡིངས་ལུ་ཡོད་པའི་གི་རྒྱལ་སྲུང་འདི་ཁག་ཆེ་ཤོས་ཅིག་ཨིན་མས། ཏེ་རྒྱལ་སྲུང་འདི་ནང་ལས་ཉིན་ལྟར་བཞིན་དུ་ར་སྣུམ་འཁོར་བརྒྱ་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ཨིན། ཏེ་ནཱ་ལུ་ཡོད་པའི་ཁྲིམས་སྲུང་འགག་པ་ཚུ་གིས་སླབ་མི་ནང་ལུ་ན་ཧིང་ས་མཚམས་ཀྱི་འཛུལ་སྒོ་ཚུ་སྒོ་ཕྱེ་མི་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་མི་20དེ་ཅིག་གིས་མི་བཞོན་མི་གི་ངོ་སྤྲོད་ལག་ཁྱེར་དང་སྣུམ་འཁོར་བཏང་ཆོག་པའི་གི་ཆོག་ཐམ་ཚུ་ལག་ལེན་འཐབ་སྟེ་ཡོདཔ་སྦེ་བདའ་ཟུན་ཏེ་ཡོད་ཟེར་ཨིན་མས། ན་ཧིང་སྤྱི་ཟླ་དགུ་པ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཕུན་ཚོགས་གླིང་ལུ་ཡོད་པའི་རྒྱལ་སྲུང་གཉིས་ཀྱི་ས་གོ་ནང་ལས་སྣུམ་འཁོར་བཏང་ཆོག་པའི་ཆོག་ཐམ་དང་མི་ཁུངས་ངོ་སྤྲོད་ལག་ཁྱེར་རྫུན་མ་ཚུ་འབག་མི་མི་ངོམ་40དེ་ཅིག་བདའ་ཟུན་ཏེ་འདུག། མ་གཞི་མི་ལ་ལུ་ཅིག་གིས་དེ་བཟུམ་གྱི་བྱ་ངན་འདི་གནད་དོན་ཆུང་ཀུ་སྦེ་བརྩི་དོ་ཡོདཔ་ཨིན་རུང་འགོ་དཔོན་ཚུ་གིས་འབད་བ་ཅིན་གཡོ་སྒྱུ་དང་མགུ་སྐོར་གྱི་ལཱ་ཅིག་འབདཝ་ལས་ཁྲིམས་འགལ་གྱི་གྲངས་སུ་ཚུདཔ་ཨིན་ཟེར་བཤད་ཅི། དེ་ཡང་འགོ་དཔོན་ཚུ་གིས་བཀོད་མི་ནང་མི་མང་ཤོས་ཅིག་གིས་ར་ཡིག་ཆ་རྫུན་མ་ཚུ་ལག་ལེན་འཐབ་པའི་སྐབས་ཉེས་པ་ག་དེ་སྦེ་ཕོག་དོ་ཡོདཔ་ཨིན་ན་གི་སྐོར་ལས་མ་ཤེསཔ་བཟུམ་ཅིག་འདུག་ཟེར་བཤད་ཅི། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་གཡོ་སྒྱུ་དང་མགུ་སྐོར་རྐྱབ་ནི་ཉེས་པ་ཡང་དྲགས་འབདཝ་ལས་བཙོན་ཁྲིམས་ཟླཝ་གཅིག་ལས་མཐོ་ཤོས་ལོ་གཅིག་ཚུན་ཕོག་འོང་ཟེར་ཨིན་མས། དེ་དང་གཅིག་ཁར་རྒྱལ་སྲུང་ཚུ་ནང་ལུ་ཡིག་ཆ་རྫུན་མ་ལག་ལེན་འཐབ་མི་འདི་འབྲུག་མི་ཚུ་གིས་མ་དོ་བར་རྒྱ་གར་གྱི་མི་ཁུངས་ཚུ་ཡང་ཐོན་དོ་ཡོདཔ་ཨིན་མས། དེ་གིས་སྦེ་བྱ་ངན་འབད་མི་ཚུ་བདའ་ཟུན་པའི་ཤུལ་མ་འགོ་དཔོན་ཚུ་གིས་འབྲེལ་ཡོད་མི་ངོམ་ཚུ་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་བཏང་སྟེ་ཁྲིམས་ཀྱི་དང་ལེན་ཚུ་འབད་དེ་འདུག། དེ་དང་གཅིག་ཁར་ཁྲིམས་སྲུང་འགག་པ་ཚུ་གིས་བཤད་མི་ནང་ལུ་རྒྱལ་སྲུང་ཁར་ལུ་དེ་བཟུམ་གྱི་འཛིན་སྐྱོང་གི་ལམ་ལུགས་བཙུགས་མི་དེ་གིས་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་གི་གནད་དོན་ཚུ་ལྟ་རྟོག་འབད་ནི་གི་ནང་ལུ་ལྷན་ཐབས་འབད་དེ་ཡོདཔ་ཨིན་མས། ཏེ་ཁོང་གིས་སླབ་མི་ནང་ལུ་སྣུམ་འཁོར་ཐུག་རྐྱེན་དང་འབྲེལ་བའི་གི་སྟབས་མ་བདེཝ་ཚུ་ཡང་མར་ཕབ་འབད་དེ་ཡོདཔ་སྦེ་བཤད་ཅི། ཏེ་རྒྱལ་ཁབ་ནང་ལུ་སྣུམ་འཁོར་དང་འབྲེལ་བའི་གི་ཁྲིམས་འགལ་མཐོ་ཤོས་དེ་ར་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་དེ་ཨིན་མས། ད་རུང་ཁྲིམས་སྲུང་འགག་པ་ཚུ་གིས་བཤད་མི་ནང་ལུ་ལམ་ལུགས་འདི་གིས་སྦེ་ཆང་འཐུང་སྟེ་སྣུམ་འཁོར་བཏང་མི་ཚུ་ལྟ་རྟོག་འབད་ནི་ནང་ལུ་ཕན་ཐབས་བྱུང་ཡོདཔ་མ་ཚད་དེ་དང་གཅིག་ཁར་ལུ་ སྣུམ་འཁོར་ཐོག་རྐྱེན་ལས་བྱུང་བའི་སྐབས་ལུ་ཡང་ལམ་ལུགས་འདི་གིས་སྦེ་ཕན་ཐོགས་ཚུགས་ཏེ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་གཞུང་འབྲུག་གི་དགའ་བདེ་གིས་ལོ་ངོ་40་མ་ལངམ་ཅིག་གི་རིང་ཁྲིམས་འགལ་གྱི་ལཱ་འབད་མི་ཚུ་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་ལག་ལེན་འཐབ་སྟེ་བཟུང་སྟེ་ར་ཡོདཔ་ཨིན། དེ་ཡང་སྨྱོ་རྫས་ནག་ཚོང་འཐབ་མི་ཚུ་བཟུང་ནི་ལས་འགོ་བཙུགས་ཏེ་གཞུང་ལམ་བདའ་སྟེ་ཞིབ་དཔྱད་འབད་ནི་ཚུ་ནང་ལུ་རོ་ཁྱི་ཚུ་ལག་ལེན་འཐབ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལམ་གྱིས་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་གིས་རྒྱལ་ཁབ་འདི་ཉེན་སྲུང་དང་ལྡནམ་སྦེ་བཞག་ནི་ནང་ལུ་ག་དེ་སྦེ་ར་ཕན་ཐོགས་དོ་ཡོདཔ་ཨིན་ན་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ད་རེས་སྦྱོང་བརྡར་མ་བཏུབ་བཏུབ་སྦེ་ར་འབད་ཡོད་པའི་རོ་ཁྱི་45་གིས་སྨྱོ་རྫས་དང་མཚོན་ཆ་དེ་ལས་རྫས་བམ་གྱི་རིགས་ཚུ་ཞིབ་དཔྱད་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་ནང་ལེབ་ར་ཌོར་རི་ཊི་བར་ཟེར་མི་རོ་ཁྱི་གི་རིགས་43་དང་ཇར་མན་ཤེ་ཕརཌ་ཟེར་མི་རོ་ཁྱི་གི་རིགས་གཉིས་ཡོདཔ་ཨིན་མས། རོ་ཁྱི་28་ལུ་སྦྱོང་བརྡར་ཚུ་བྱིན་ཚར་ཏེ་ཡོདཔ་ད་རོ་ཁྱི་16་ལུ་སྦྱོང་བརྡར་བྱིན་པའི་བསྒང་ར་འདུག། For now, we have a canine unit which ད་རེས་ང་བཅས་ཀྱི་རོ་ཁྱི་ཚུ་དམིགས་བསལ་གྱིས་ར་སྨྱོ་རྫས་དང་རྫས་བམ་གྱི་རིགས་དེ་ལས་བྱ་ངན་འབད་མི་ཚུ་བཟུང་ནི་ནང་ལག་ལེན་འཐབ་དོ། ཏེ་ང་བཅས་ཀྱི་རོ་ཁྱི་ཚུ་ལེགས་ཤོམ་སྦེ་ར་ལག་ལེན་འཐབ་དོ་ཡོདཔ་ལས་ད་ལྟོ་ཚུན་ཚོད་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་ཡི། ཏེ་རོ་ཁྱི་ཚུ་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། For the criminal tracking also. ཏེ་རོ་ཁྱི་ཚུ་ཡང་སྒེག་སྲུང་ཚུ་ནང་དང་གཞུང་ལམ་བདའ་སྟེ་ཞིབ་དཔྱད་ཚུ་འབད་ནི་དེ་ལས་ཕྱི་རུ་ཉེན་སྲུང་ལྟ་སྐོར་འབད་ནི་དང་བྱ་ངན་འབད་སའི་ས་གོ་ཚུ་ནང་ལག་ལེན་འཐབ་ཨིན་མས། ད་རེས་སྦྱོང་བརྡར་འབད་ཡོད་པའི་རོ་ཁྱི་ཚུ་ཡང་ཐིམ་ཕུག་དང་ཕུན་ཚོགས་གླིང་སྤ་རོ་དང་དགེ་ལེགས་ཕུག་དེ་ལས་བསམ་རྩེ་དང་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་ཡོདཔ་ཨིན་མས། དེ་བཟུམ་སྦེ་རྒྱལ་གཞུང་འབྲུག་གི་འགག་སྡེའི་ཧོངས་ལས་ཞབས་ཏོག་འདི་རྫོང་ཁག་མང་སུ་ཅིག་ནང་ལས་ཕར་བྱིན་ནི་གི་ལཱ་འགོ་ཡོདཔ་ཨིན་མས། We are trying to make our handlers ང་བཅས་ཀྱིས་སྦྱོང་བརྡར་བྱིན་མི་ཚུ་ལྕོགས་གྲུབ་ཅན་ཅིག་སྦེ་བཟོ་ནི་གི་རྩིས་རྐྱབ་དོ། དེ་བཟུམ་སྦེ་རོ་ཁྱི་ཚུ་ལུ་ཡང་སྦྱོང་བརྡར་ལེགས་ཤོམ་སྦེ་བྱིན་ཏེ་སྨྱོ་རྫས་ཀྱི་གནད་དོན་ཚུ་ཞིབ་དཔྱད་འབད་ནི་ནང་ཐབས་ལམ་དྲག་ཤོས་ཅིག་སྦེ་བཟོ་ནི་སྦེ་ཨིན། ཏེ་ད་རེས་ང་བཅས་ལུ་སྦྱོང་བརྡར་བྱིན་སའི་ས་གོ་མ་ལང་པའི་དཀའ་ངལ་ཐོན་ཏེ་སྦེ་ཡོད། ཨིན་རུང་ཐབས་ལམ་ཚུ་བཏོན་མི་བསྒང་ར་ཡོདཔ་ལས་མགྱོགས་པ་ར་ས་གོ་ཅིག་ཐོབ་ཚུགས། You know, shortage in the space, and we are looking for a training ground. ད་རེས་རོ་ཁྱི་ཚུ་ལྕམ་སྒང་རོ་ཁྱི་སྦྱོང་བརྡར་ལྟེ་བའི་ནང་སྦྱོང་བརྡར་བྱིན་པའི་བསྒང་ར་ཡོདཔ་ད་རོ་ཁྱི་ཚུ་ཡང་ཐའི་ལེནཌ་དང་རྒྱ་གར་ལས་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཡོངས་གྲགས་ལུ་ཨ་ནེམ་དམ་ཆོས་ཟེར་སླབ་མི་དམ་ཆོས་ཆོས་སྒྲོན་ལུ་བསྟན་པ་རྡོར་གདན་མ་དང་འབྲེལ་བའི་གི་རྩོད་གཞིའི་ཐད་ཁར་འཁྲུན་ཆོད་བཏོན་ཡོད་མི་དེ་ཆེ་མཐོ་ཁྲིམས་ཀྱི་འདུན་ས་གིས་ཧྲིལ་བུམ་བསྒྱུར་བཅོས་མཛད་དེ་འདུག། དེ་ཡང་ཆེ་མཐོ་ཁྲིམས་ཀྱི་འདུན་ས་ལས་གཟའ་ལྷགཔ་གི་ཚེ་ཨ་ནེམ་དམ་ཆོས་ཀྱིས་བསྟན་པའི་སྐུ་འདྲ་བཞེངས་ནིའི་ལས་འགུལ་གྱི་མ་དངུལ་ཚུལ་མིན་སྤྱོད་མི་དང་འོང་འབབ་དང་མ་འཁྲིལ་བའི་གི་རྒྱུ་ཉེས་ཚུ་ཡོད་མི་ལུ་བརྟེན་བཙོན་ཁྲིམས་ལོ་9་བཀལ་ནུག། ཏེ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་རྩོད་གཞི་དེ་གི་ཐད་ཁར་ལུ་ཨ་ནེམ་དམ་ཆོས་ལུ་ཉེས་པ་མེད་པའི་གི་འཁྲུན་ཆོད་བཏོན་ཡོདཔ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གི་འཁྲུན་ཆོད་ལུ་བསམ་མ་རྫོགས་པར་དུས་ཅི་སྤྱི་ཟླ་དང་པའི་ནང་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། ཏེ་འཁྲུན་ཆོད་དང་འཁྲིལཝ་ད་བསྟན་པ་རྡོར་གདན་པའི་ལས་འགུལ་འདི་བླམ་ཚེ་རིང་དབང་འདུས་ཀྱིས་འགོ་འདྲེན་འཐབ་ཡོད་རུང་སྒེར་གྱི་ལས་འགུལ་མེན་པར་གཞུང་གི་ལས་འགུལ་ཨིནམ་སྦེ་བཀོད་ནུག། དེ་ཡང་འཁྲུན་ཆོད་ནང་ལུ་གཞུང་གིས་འཁོར་ལམ་དང་གློག་མེ་དེ་ལས་འཐུང་ཆུ་བཀྲམ་ཡོདཔ་མ་ཚད་ལས་འགུལ་འདི་གི་དོན་ལུ་ཕྱིའི་གྲོགས་རམ་འབད་མི་ཚུ་འབྲུག་ལུ་འོངམ་ད་ཁྲལ་ཡང་ཡངས་ཆག་འབད་ནུག་ཟེར་ཨིན་མས། ད་རུང་འཁྲུན་ཆོད་དང་འཁྲིལཝ་ད་ཨ་ནེམ་དམ་ཆོས་ཀྱིས་ལས་འགུལ་འདི་ནང་ལུ་དངུལ་ཕོགས་ག་ནི་ཡང་མེད་པར་ཁས་བླངས་ཀྱི་ཐོག་ལས་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ཡོད་རུང་མོ་གི་མིང་ཐོག་ཁར་མོ་རའི་འོང་འབབ་དང་མ་འཁྲིལ་བའི་ས་དང་སྒྲིང་ཁྱིམ་དེ་ལས་སྣུམ་འཁོར་དང་ཚོང་ལཱ་ཚུ་འདུག་ཟེར་ཨིན་མས། དེ་ལུ་མོ་གི་ཁ་ཐུག་ལས་ཁྲིམས་ཀྱི་འདུན་ས་ལུ་སྒྲུབ་བྱེད་ཚུ་ག་ནི་ཡང་ཕུལ་ནི་མེདཔ་ལས་མོ་ལུ་འོང་འབབ་དང་མ་བསྟུན་པའི་རྒྱུ་དངོས་ཚུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཨ་ནེམ་དམ་ཆོས་ལས་རྒྱུ་དངོས་གཞུང་བཞེས་འབད་མི་ཚུ་གོང་ཚད་རིན་བསྡུར་གྱི་ཐོག་ལས་བཙོང་སྟེ་དེ་ནང་ལས་ཐོབ་པའི་འོང་འབབ་ཚུ་བསྟན་པ་རྡོར་གདན་མའི་ལས་འགུལ་གྱི་རྩིས་ཁྲ་ནང་བཙུགས་དགོ་པའི་བཀའ་གནང་ནུག། ད་རུང་ཆེ་མཐོ་ཁྲིམས་ཀྱི་འདུན་ས་གིས་ཉེས་ཅན་དེ་ལུ་འོང་འབབ་དང་མ་འཁྲིལ་བའི་རྒྱུ་དངོས་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་1་བཀལ་ཡོདཔ་ཨིན་མས། དེ་བཟུམ་སྦེ་མོ་གིས་བསྟན་པའི་ལས་འགུལ་གྱི་མ་དངུལ་དངུལ་ཀྲམ་ས་ཡ་57་ལྷགཔ་ཅིག་ཚུལ་མིན་སྤྱོད་དེ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་8་བཀལ་ཡོདཔ་མ་ཚད་མ་དངུལ་ཚུལ་མིན་སྤྱོད་མི་ཚུ་ལོ་1་གི་ནང་འཁོད་ལས་འགུལ་གྱི་རྩིས་ཁྲ་ནང་བཙུགས་དགོ་པའི་འཁྲུན་ཆོད་གནང་ནུག། དེ་དང་གཅིག་ཁར་ད་རུང་ཨ་ནེམ་དམ་ཆོས་ཀྱིས་ཁྲལ་ལས་ཟུར་ཐབས་འབད་ཡོད་པའི་རྩོད་གཞི་དེ་ད་རེས་མངོན་མཐོ་ཁྲིམས་ཀྱི་འདུན་ས་ལུ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་གིས་ཧེ་མའི་ལོ་5འི་རིང་རྫོང་ཁག་དེ་ནང་ལུ་དབུལ་ཕོངས་ཀྱི་དཀའ་ངལ་མར་ཕབ་འབད་ཐབས་ལུ་གྲུབ་འབྲས་སྦོམ་སྦེ་ར་བཏོན་ནུག། ཏེ་སྤྱི་ལོ་2017་ལུ་རྫོང་ཁག་དེ་ནང་ལུ་དབུལ་ཕོངས་ཀྱི་ཚད་གཞི་དེ་བརྒྱ་ཆ་33་ལྷགཔ་ཅིག་ཡོད་མི་དེ་སྤྱི་ལོ་2022་ལུ་དབུལ་ཕོངས་ཀྱི་ཚད་གཞི་དེ་བརྒྱ་ཆ་10་མ་ལངམ་ཅིག་ལུ་མར་ཕབ་འབད་དེ་ཡོདཔ་ཨིན་མས། དེ་འབདཝ་ལས་རྫོང་ཁག་འདི་ནང་ལུ་མི་100ཡོད་ས་ལས་མི་10དེ་ཅིག་དབུལ་ཕོངས་ཀྱི་དཀའ་ངལ་ནང་ཡོད་པའི་བརྡ་མཚོན་སྟོན་མི་མས། ཏེ་དེ་སྦེ་གྲུབ་འབྲས་སྟོན་ཚུགས་མི་འདི་ཡང་རྫོང་ཁག་གི་འགོ་དཔོན་ཚུ་གིས་སོ་ནམ་དང་སྒོ་ནོར་ཡར་དྲག་བཏང་ཡོད་མི་དང་མི་སེར་ཚུ་གི་ཧོངས་ལས་འབད་རུང་ལཱ་ཚུ་བརྩོན་ཤུགས་བསྐྱེད་དེ་འབད་མི་དེ་གིས་ཨིནམ་སྦེ་བཀོད་ནུག། དར་དཀར་ནང་ལུ་ཨོམ་བཟོ་སྦྱོར་འཕྲུལ་ཁང་དང་བྱ་གསོ་སྐྱོང་ཁང་དེ་ལས་ཕགཔ་དང་ཉ་གསོ་སྐྱོང་ཁང་བཙུགས་མི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དེ་སྤྱི་ལོ་2017ལུ་ཨོམ་བཟོ་སྦྱོར་འཕྲུལ་ཁང་120ལྷགཔ་ཅིག་ལས་བརྒལ་མེད་མི་འདི་ན་ཧིང་འབད་བའི་སྒང་ལས་500ལྷགཔ་ཅིག་ལུ་ཡར་སེང་སོང་ནུག། ཏེ་དེ་དང་གཅིག་ཁར་མི་སེར་སོ་ནམ་གྱི་ལཱ་འབད་མི་ཚུ་གིས་ད་རེས་ནངས་པ་འཕྲུལ་རིག་གི་ཐོག་ལས་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་མི་འདི་དངུལ་གྱི་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་ཨིན་མས། ཏེ་དེ་ཡང་མི་སེར་ཚུ་གིས་ཞིང་ཆུ་བསགས་བཞག་ནི་གི་ཐབས་ལམ་དང་སྔོ་ཚལ་ཤེལ་ཁྱིམ་དང་དེ་ལས་འཕྲུལ་གླང་ཆུང་ཀུ་ཏེ་དེ་གིས་མ་ཚད་གཞན་རྒྱབ་ཤུགས་ཚུ་ལག་ལེན་འཐབ་སྟེ་སོ་ནམ་གྱི་ཐོན་ཤུགས་ཡར་དྲག་བཏང་ཚུགས་པའི་ཐབས་ལམ་ཚུ་བཏོན་ཏེ་འདུག། ཏེ་སོ་ནམ་གྱི་ཅ་ཆས་ཚུ་ཡང་གཞུང་དང་གྲོགས་རམ་བྱིན་མི་ལས་སྡེ་ཚུ་གིས་རྒྱབ་སྐྱོར་འབད་ཡོདཔ་ཨིན་མས། སྒོ་ནོར་གྱི་ཁ་ཐུག་ལས་འབད་བ་ཅིན་ང་བཅས་ནཱ་མི་སྤྲོ་བ་ཡོད་མི་ལེ་ཤ་ཡོད་ཞུ་དོ་ལགས། འདི་ཐོག་ཁར་ང་བཅས་ཀྱི་ད་ཁོང་གི་མི་སེར་འདི་ཚུ་གི་རྩ་འགེངས་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་འབད་མི་སེར་འདི་ཚུ་གི་རྩ་འགེངས་ཨ་ནི་འབད་ནི་འདི་གིས་ང་བཅས་ཀྱི་ད་འདི་ད་ལྟོ་གི་ད་པོ་ཝར་ཊི་རེཊ་འདི་ང་བཅས་ཀྱིས་ད་མི་ནི་མའིཛ་འབད་ཚུགས་མི་འདི་ཨ་ནི་ཨིན་མོ་ཟེར་ང་ར་གིས་ཡང་དེ་སྦེ་མནོ་ཡི་ཞུ་དོ་ལགས། ཏེ་ད་རུང་ཧེ་མ་ལོ་ལྔའི་རིང་ལུ་རྫོང་ཁག་གིས་མི་སེར་ཚུ་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ཚུགསཔ་སྦེ་བཟོ་ནི་ནང་ལུ་གཙོ་རིམ་བཟུང་ནུག། ཏེ་དེ་གི་དོན་ལས་སོ་ནམ་ཞིང་ལམ་བདུན་དེ་ཅིག་བསལ་ཡོད་པའི་ཁར་སྤྱི་འོག་དང་སྤྱི་འོག་གི་བར་ན་ཡང་ལམ་ཚུ་བཏོན། ཏེ་དེ་མ་ཚད་རྒེད་འོག་ལྟེ་བའི་ལམ་གཉིས་དང་སོ་ནམ་ཞིང་ལམ་གཉིས་ཡང་རྩི་ནག་བཏང་ནུག། ཏེ་འགོ་དཔོན་ཚུ་དང་འཁྲིལཝ་ད་གསོ་བའི་ཞབས་ཏོག་དང་འཐུང་ཆུ་གི་མཐུན་རྐྱེན་ཏེ་དེ་ལས་གཙང་སྦྲ་དང་འབྲེལ་བའི་ཞབས་ཏོག་ཡར་དྲག་བཏང་མི་དེ་ཡང་དར་དཀར་ན་གི་མི་སེར་ཚུ་གི་མི་ཚེའི་གནས་སྟངས་ཡར་དྲག་བཏང་ནི་ནང་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཨིན་མས། གསོ་བ་གི་སྡེ་ཚན་གྱི་ཁ་ཐུག་ལས་འབད་རུང་ཏེ་ང་བཅས་ཀྱི་གསོ་བ་གི་ཞབས་ཏོག་འབད་རུང་འདྲ་མི་སེར་གྱི་འཕྲོད་བསྟེན་ལུ་གཙོ་བོ་ལེགས་ཤོམ་སྦེ་བསྟེན་ཏེ་གིས་སྦེ་ཏེ་གཅིག་འདི་ང་བཅས་ཀྱི་ད་ལྟོ་དབུལ་ཕོངས་མར་ཕབ་འགྱོ་མི་འདི་ཏེ་དེ་མེན་ན་ཟེར་ཅིག་ང་ར་གིས་མནོཝ་མས་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་གཅིག་འདི་ང་བཅས་ཀྱི་ཏེ་གཙང་སྦྲ་འཕྲོད་བསྟེན་གྱི་ཐད་ལས་འབད་རུང་དེ་ལས་གཅིག་འདི་ང་བཅས་ཀྱི་ཨམ་སྲུ་དང་ཨ་ལུ་གི་ཤི་རྐྱེན་བཟུམ་ཅིག་འབད་དེ་འབད་རུང་མར་ཕབ་འགྱོ་སྟེ་ཏེ་ནཱ་གི་ཞབས་ཏོག་ཟེར་ཏེ་ང་བཅས་ཧེ་མ་འབད་བ་ཅིན་ཨལ་ཊ་སའུནཌ་ལོ་ཨ་ནི་ཚུ་མེད་མི་ཚུ་ཡང་ཏེ་ད་ལྟོ་ང་བཅས་ཀྱིས་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་མི་སེར་གྱི་ཞབས་ཏོག་ཚུ་ཏེ་ད་གནམ་མེད་ས་མེད་ཏེ་ང་བཅས་ཀྱིས་ཟད་འགྲོ་བཏང་སྟེ་ཏེ་ཐག་རིང་སར་འགྱོ་མ་དགོ་པར། ཏེ་ད་རུང་རྫོང་ཁག་གི་ཧོངས་ལས་རྫོང་ཁག་འདི་ནང་སྐྱེ་ལྡན་ལྟ་བཤལ་གོང་འཕེལ་དང་དཔལ་འབྱོར་ཡར་སེང་འབད་ནི་གི་ཐབས་ལམ་ལེ་ཤ་ཅིག་ར་བཏོན་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་ཀྲིཤ་ན་ག་ལི་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ཤེས་ཡོན་མཁས་མཆོག་སྡེ་ཚན་ཅིག་གིས་ཞིབ་འཇུག་འབད་མི་དང་འཁྲིལཝ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་ལུ་ཡོད་པའི་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་གི་ནང་དུ་བང་བཙོང་ནི་དང་དབྱེ་བ་ཕྱེ་མི་འདི་ཁྱབ་ཆེ་སུ་ཡོདཔ་ཨིན་མས། ད་རུང་ཞིབ་འཇུག་དང་འཁྲིལཝ་ད་མཐོ་རིམ་སློབ་གྲྭ་གི་སློབ་ཕྲུག་བརྒྱ་ཆ་36དེ་ཅིག་ལུ་བང་བཙོང་མི་དང་སློབ་ཕྲུག་བརྒྱ་ཆ་47དེ་ཅིག་ལུ་དབྱེ་བ་ཕྱེ་མི་གི་གནད་དོན་ཐོན་དོ་ཡོདཔ་སྦེ་བཀོད་ནུག། ཏེ་སྙན་ཞུ་འདི་ཡང་འཕྲལ་ཁམས་ཅིག་ཁར་ལུ་བསམ་རྩེ་ལུ་ཆེ་རིམ་ཤེས་ཡོན་གྱི་རྒྱལ་ཡོངས་ཞལ་འཛོམས་ཐེངས་གཉིས་པའི་ནང་ལུ་གསལ་ཞུ་ཕུལ་ནུག། ཞིབ་འཇུག་གི་སྙན་ཞུ་འདི་ཡང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་ལེགས་སྦྱར་བ་སྐལ་བཟང་ཤེས་རབ་ཀྱིས་གསལ་ཞུ་ཕུལ་ནུག། ཏེ་ཞིབ་འཇུག་འདི་ཡང་སྤྱི་ལོ་2016དང་2023ལུ་རྒྱལ་ཁབ་ནང་འཁོད་ཀྱི་ཆེ་རིམ་ཤེས་ཡོན་གྱི་གཙུག་སྡེ་15ནང་ལུ་འགོ་འདྲེན་འཐབ་ཡོདཔ་ཨིན་མས། This is the second survey that we have, ང་བཅས་ཀྱིས་ཞིབ་འཇུག་འབད་མི་འདི་ཐེངས་གཉིས་པ་ཨིན། ཏེ་ཞིབ་འཇུག་ཐེངས་དང་པ་འདི་སྤྱི་ལོ་2016ལུ་འགོ་འདྲེན་འཐབ་ཡོདཔ་ད་ད་རུང་ལོ་དྲུག་གི་རྒྱབ་ལས་མཐོ་རིམ་སློབ་གྲྭ་ཚུ་གི་སློབ་ཕྲུག་ཚུ་གི་ནང་དུ་བང་བཙོང་འབད་མི་དང་དབྱེ་བ་ཕྱེ་མི་གི་གནས་སྟངས་ག་དེ་སྦེ་འདུག་ག་བལྟ་ནི་སྦེ་ཨིན། དེ་སྒང་ང་བཅས་ཀྱིས་མཐོ་རིམ་སློབ་གྲྭ་15དང་སློབ་ཕྲུག་1650ལྷགཔ་ཅིག་དང་འབྲེལ་བ་འཐབ་ཅི། ཏེ་སྤྱི་ལོ་2016དང་ཕྱདཔ་ད་སྤྱི་ལོ་2023ལུ་གནད་དོན་འདི་དུམ་གྲ་ཅིག་མར་ཕབ་སོང་སྟེ་འདུག། ཨིན་རུང་གནད་དོན་འདི་གི་ཚད་གཞི་འདི་མཐོ་སུ་ཅིག་སྦེ་འདུག། Still high. ཏེ་ཞིབ་འཇུག་དང་འཁྲིལཝ་ད་སློབ་ཕྲུག་ཚུ་གི་ནང་དུ་བང་བཙོང་མི་ཁྱབ་ཆེ་ཤོས་དེ་ར་མི་གཅིག་གི་སྐོར་ལས་མ་བདེན་པའི་གཏམ་སླབ་ནི་དང་གཟུགས་ཁར་སྟོན་བཞག་ནི་དེ་ལས་གཅིག་གིས་གཅིག་ལུ་མ་དགའཝ་ཆགས་ནི་དེ་ཨིན་མས། ད་རུང་ཞིབ་འཇུག་ནང་ལུ་ཕྱིའི་གཟུགས་ཀྱི་རྩུབ་སྤྱོད་དང་མི་གཞན་མི་ཅིག་ཁང་མིག་ནང་བཞག་སྟེ་ཕྱི་ལས་སྒོ་བསྡམས་བཞག་ནི་དེ་ལས་ཅ་ལ་མེདཔ་བཏང་ནི་དང་ཉེན་ཁ་བསྐྱལ་ནི་དེ་བཟུམ་སྦེ་འདོད་སྤྱོད་ཀྱི་ཉེས་སྤྱོད་དང་རིགས་ཆད་ནི་དང་སྐྱོན་བཏོན་ཏེ་མིང་བཏང་ནི་ཚུ་བྱུང་དོ་ཡོདཔ་ཨིན་མས། དེ་ལས་དབྱེ་བ་ཕྱེ་མི་གི་ཐད་ཁར་མི་ཁོ་ར་ར་དྲག་ཟེར་མནོ་མི་དང་མི་གིས་ཕོག་བཏབ་མི་ཚུ་ཐོན་ཏེ་ཡོདཔ་སྦེ་བཀོད་ནུག། དེ་གིས་སྦེ་བང་བཙོང་མི་དང་དབྱེ་བ་ཕྱེ་མི་གི་གནད་དོན་ཚུ་གུ་གཙོ་རིམ་བཟུང་ནི་དང་སྲིད་བྱུས་དང་སྒྲིག་གཞི་ལམ་ལུགས་ཚུ་བསྐྱར་ཞིབ་འབད་དགོ་པའི་རྒྱབ་སྣོན་འབད་དེ་འདུག། We are proposing our colleges could even adopt, you know, something. ང་བཅས་ཀྱི་ཁ་ཐུག་ལས་མཐོ་རིམ་སློབ་གྲྭ་ཚུ་ནང་ཐབས་ལམ་ལེགས་ཤོམ་ཚུ་བཏོན་ཚུགས་པ་ཅིན་ཟེར་བའི་ཞུ་བ་ཕུལཝ་ཨིན། དོ་རུང་ང་བཅས་ཀྱི་སློབ་ཕྲུག་ཚུ་མཇུག་ལས་མཇུག་སུ་ཁོ་རའི་མི་ཚེ་ནང་དཀའ་ངལ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་སྡོད་ནི་གི་དོན་ལུ་ད་ལྟོ་དཔེ་ཆ་ལྷབ་པའི་སྐབས་ལས་ར་ཉེན་སྲུང་དང་ལྡན་པའི་གནས་སྟངས་བཟོ་ནི་འདི་ཨིན། Impact later in their life. ད་རུང་སྙན་ཞུ་དེ་དང་གཅིག་ཁར་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་ཕྲུག་ཚུ་གི་ནང་དུ་སྨྱོ་རྫས་སྤྱོད་མི་དང་སེམས་ཁམས་འཕྲོད་བསྟེན་དེ་ལས་འདོད་སྤྱོད་དང་འབྲེལ་བའི་གནད་དོན་ཚུ་གུ་ཡང་ཞིབ་འཇུག་ཅིག་འབད་བའི་བསྒང་ར་ཡོདཔ་ཨིན་མས། ཏེ་ཞིབ་འཇུག་ཚར་གཉིས་འགོ་འདྲེན་འཐབ་མི་དེ་ནང་མཐོ་རིམ་སློབ་གྲྭ་15ནང་ལས་སློབ་ཕྲུག་4000ལྷགཔ་ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་དུས་ཅི་སེམས་ནད་ཐོབ་མི་ཨ་ལུ་200དེ་ཅིག་སྨན་བཅོས་འབད་བར་འོང་མི་ཚུ་གི་གྲས་ལས་མང་ཤོས་ཅིག་ཁ་སླབ་མ་ཚུགས་མི་ཨ་ལུ་ཚུ་ཡོདཔ་ཨིན་མས། དེ་ཡང་ཨ་ལུ་ཆུང་ཀུའི་སྒང་ལས་རྒྱང་མཐོང་དང་བརྒྱུད་འཕྲིན་བཟུམ་གྱི་འཕྲུལ་ཆས་ཚུ་ཚད་ལས་བརྒལ་ལྟ་བཅུག་མི་དེ་གིས་ཁ་སླབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཨིན་རུང་དེ་བཟུམ་གྱི་སེམས་ནད་ཐོབ་མི་ཚུ་ལོ་6གི་འོག་འཇུག་འབད་མི་ཚུ་གསོ་བའི་ཁྱད་ཆོས་ཚུ་འབད་སར་བསྐྱལ་ཚུགས་པ་ཅིན་སྨན་བཅོས་འབད་ཚུགས་དོ་ཡོད་རུང་ལོ་ཚད་དེ་ཅིག་ཁར་ལུ་སྨན་བཅོས་འབད་མ་ཚུགས་པ་ཅིན་མི་ཚེ་གཅིག་ར་ཁ་སླབ་མ་ཚུགས་པར་ལུས་དོ་ཡོདཔ་ཨིན་མས། ད་རེས་ནངས་པ་ཨ་ལུའི་ཕམ་ཚུ་བརྩིས་ཏེ་མི་ག་ར་ཨིན་རུང་ཁོང་གི་མི་ཚེ་ནང་འགྲུལ་འཕྲིན་བཟུམ་གྱི་འཕྲུལ་རིག་འདི་མེད་ཐབས་མེདཔ་ཅིག་ལུ་འགྱུར་ཏེ་འདུག། དེ་ཁར་འགྲུལ་འཕྲིན་དེ་ཚུ་མི་ག་ར་གིས་བསག་དོ་ཡོདཔ་ལས་དེ་གིས་ཨ་ལུ་ཚུ་ཡང་འགྲུལ་འཕྲིན་ཚུ་བལྟ་ནི་ནང་ལང་ཤོར་ཐལ་དོ་ཡོདཔ་མ་ཚད་བལྟ་བཏུབ་མ་བཏུབ་ཀྱི་གནད་དོན་ཚུ་ཡང་བལྟ་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཨ་ལུ་ལོ་2འོག་འཇུག་ལུ་རྒྱང་མཐོང་དང་བརྒྱུད་འཕྲིན་བཟུམ་གྱི་འཕྲུལ་ཆས་ཚུ་བལྟ་ནི་ལས་འཛེམ་དགོ་པའི་རྒྱབ་སྣོན་འབདཝ་ཨིན་མས། དེ་ལས་ཨ་ལུ་ལོ་2ལས་4གི་བར་ན་འབད་མི་ཚུ་གིས་ཉིནམ་གཅིག་ནང་དུས་ཡུན་ཆུ་ཚོད་1ལྷགཔ་ཅིག་ལས་བརྒལ་བལྟ་མ་བཏུབ་པའི་བཀོད་ནུག། ཨིན་རུང་འབྲུག་རྒྱང་བསྒྲགས་ཀྱིས་ཐིམ་ཕུག་ལུ་སྡོད་མི་ཨ་ལུའི་ཕམ་ཚུ་དང་གཅིག་ཁར་འབྲེལ་བ་འཐབ་བལྟ་བའི་སྐབས་ཨ་ལུ་ཚུ་འགྲུལ་འཕྲིན་ཚད་ལས་བརྒལ་བལྟ་དོ་ཡོདཔ་ཨིནམ་སྦེ་ཧ་གོ་ཡོདཔ་ཨིན། ད་རུང་ཨ་ལུའི་ཕམ་ལ་ལུ་ཅིག་གིས་ཨ་ལུ་ཚུ་ལས་འགྲུལ་འཕྲིན་ཆོག་འབག་པའི་སྐབས་ཨ་ལུ་ཚུ་ཙིགཔ་ཟ་སྐད་རྐྱབ་མས་ཟེར་བཤད་ཅི། ང་གིས་འདི་ཉིནམ་གཅིག་ནང་འདི་ཉུང་ཤོས་ར་གྷན་ཊ་1ལགས། དེ་ལས་གྷན་ཊ་2བཞག་དོ། དེ་ཕན་པ་འདི་ཁོང་གིས་ཨ་ནི་ལྷབ་ཚུགས་པས་ལགས། ལཱརན་འབད་ཚུགས་པས་པ། ཨ་ཙི་རེ་ཨ་ནི་ཡུ་ཊུབ་བལྟ་ཡི་ཏེ་ཁོང་གིས། དེ་གཉིས་པ་འདི་འབད་བ་ཅིན་ཨ་ཙི་ཙི་ཨ་ནི་ཨ་ལུ་ང་བཅས་ཀྱིས་ཁོང་ལུ་སླབ་རུང་ར་ཁོང་གིས་ཧ་མི་གོ་ཡི་ལགས། ཨ་ཙི་ཌལ་ཐལ་སྦེ་སྡོདཔ་མས་ལགས། 5 hours to 4 hours तक ལྟ་དགོ་ན་མས་ཡུ་ཊུབ། ཉི་མ་ཁམས་ཅིག་ཁར་ངེའི་སྐྱེས་ལོ་5ལང་མི་བུམོ་འདི་ཆུ་ཚོད་4དང་5དེ་ཅིག་གི་རིང་ལུ་ཡུ་ཊུབ་བལྟ་དགོ། མོ་གིས་ཤིང་འབྲས་ཨེ་པཱལ་དང་ཚལ་ལུ་གི་མིང་ཚུ་སླབ་ཤེས། ཨིན་རུང་མོ་གིས་བཞེས་སྒོ་དུས་ཚོད་ཁར་བཟའ་མ་བཏུབ་མ་ཚད་མིག་ཏོ་ལུ་ཡང་གནོད་པ་འདུག། Ngap to time nga zali nan mala nela hangdang mingbu mep jong me chance la shok te ba. ཏེ་མཁས་མཆོག་ཚུ་གིས་སླབ་མི་ནང་ཨ་ལུ་ཚུ་གིས་ཡོངས་འབྲེལ་གྱི་གློག་བརྙན་ཚུ་ནང་ལས་ཚིག་གསརཔ་དང་གཞན་མི་བརྡ་དོན་ཚུ་ཐོབ་ནི་ལས་ལྷགཔ་ཁོང་གི་ཀླདཔ་ལཱ་འབད་ནི་ནང་གནོད་པ་ཡོད་ཟེར་ཨིན་མས། ད་རུང་ཨ་ལུ་སྐྱེ་བའི་སྒང་ལས་ར་རྩ་ཁམས་དང་འབྲེལ་བའི་ནད་གཞི་ཐོབ་མི་ཚུ་ལུ་མི་ཚུ་དང་གཅིག་ཁར་བློ་སླབ་ནི་དང་འབྲེལ་བ་འཐབ་ནི་ནང་དཀའ་ངལ་ཡོདཔ་ཨིན་མས། དེ་བཟུམ་སྦེ་ཨ་ལུ་ཚུ་ལུ་རྒྱང་མཐོང་དང་འགྲུལ་འཕྲིན་བཟུམ་གྱི་འཕྲུལ་རིག་ཚུ་བདག་འཛིན་མ་འཐབ་པར་ག་ལྷོད་ལྟ་བཅུག་པ་ཅིན་དེ་གིས་ཡང་ཁ་སླབ་མ་ཚུགསཔ་འགྱོ་ནི་གི་ཉེན་ཁ་ཡང་འདུག། Normally, during infancy, which is between the ཨ་ལུ་སྐྱེས་ཏེ་ལོ་1གི་འོག་འཇུག་དང་ལོ་1ལས་3གྱི་བར་ན་འབད་མི་ཨ་ལུ་ཚུ་ལུ་འཕྲུལ་ཆས་འདི་ཚུ་ཚད་ལས་བརྒལ་ཏེ་ལྟ་བཅུག་ནི་མི་འོང་། ཕམ་ཚུ་གིས་བདག་འཛིན་འཐབ་སྟེ་ཁོ་ར་རང་བཞིན་སྦེ་ཕོག་རྒྱག་བཅུག་དགོཔ་འདི་ཁག་ཆེ། When a peer-child interaction and parent-child interaction is very important. ད་རུང་ཁོ་གིས་སླབ་མི་ནང་དེ་བཟུམ་གྱི་སྟབས་མ་བདེཝ་འདི་ཧེ་མ་ཅིག་ལས་བདག་འཛིན་འདི་ཐབས་ལམ་བསྟེན་པ་ཅིན་དྲག་ཚུགས་ཟེར་ཨིན་མས། དེ་ཡང་ཕམ་ཚུ་གིས་ཨ་ལུ་ཚུ་ལུ་འགྲུལ་འཕྲིན་བཟུམ་གྱི་འཕྲུལ་ཆས་ཚུ་ཚར་གཅིག་གུ་ལྟ་མ་བཅུག་པར་བཞག་ནི་མེན་པར་དུས་ཚོད་འདི་འགྲོས་ཀྱིས་འགྲོས་ཀྱིས་སྦེ་མར་ཕབ་འབད་དགོ་ཟེར་བཤད་ཅི། ཨིན་རུང་གནས་སྟངས་འདི་སྐྱོ་སུ་ཅིག་སྦེ་ཡོད་པ་ཅིན་སྨན་ཁང་ནང་ལུ་སྨན་བཅོས་འབད་བར་འབག་འོང་དགོ་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་དེ་བཟུམ་གྱི་སྨན་བཅོས་ཀྱི་དོན་ལས་གསོ་བའི་མཁས་མཆོག་གཉིས་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། བུམ་ཐང་པད་ཚལ་གླིང་བྱང་ཆུབ་དཔལ་རི་གྲྭ་ཚང་ནང་པད་ཚལ་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་100ལྷགཔ་ཅིག་གིས་རང་ཟླ་4པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་30གི་ཉི་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji729@bt.bt དང་1711600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་4པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་4པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023ཨིན་ཟླ་5པའི་ཨིན་ཚེས་21ལས་ཨིན་ཟླ་7པའི་ཨིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་4པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། རང་ཟླ་3པའི་གནམ་གང་ལས་འགོ་བཟུང་སྟེ་ས་ག་ཟླ་བའི་དུས་ཆེན་ལྔ་འཛོམས་དང་འབྲེལ་ཉིན་གྲངས་17གྱི་རིང་ལུ་ཐིམ་ཕུག་སྟག་ལང་ཁ་བཀྲ་ཤིས་འབྲུག་རྒྱལ་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོདམ་ཨ་ལེམ་གྱི་བདེ་གཤེགས་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་འབྲེལ་ཡོད་དད་ལྡན་སྐྱ་སེར་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176838དང་17538625ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ལོ་ལྟར་བཞིན་དུ་སློབ་དཔོན་དགོངས་ཞུ་བྱོན་མི་འདི་གིས་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་སློབ་དཔོན་ཚབ་བཙུགས་ནི་འདི་ཏེ་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་པས། ཆུ་ཁ་རྫོང་ཁག་རྩི་མ་ཤམ་གྱི་ཏེ་ཚོང་པ་ཚུ་ཁྲོམ་འདི་ནང་ལུ་ཏེ་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་མི་དང་གོང་འཕེལ་གྱི་ལཱ་དེ་ཨིན་ཟེརཝ་ཅིག་ག་ནི་ཡང་འབད་ནི་མེདཔ་ལས་ཚ་གྱང་ལངས་ཏེ་འདུག། བང་ལ་དེཤ་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་12་མན་ཆད་ཀྱི་ཨེ་ཤི་ཡ་ཊེ་ནིས་འགྲན་བསྡུར་ནང་ལས་ཏེ་འབྲུག་པའི་སྡེ་ཚན་གྱིས་རྟགས་མ་ཕུད་རྡོག་ཅིག་ཐོབ་མ་ཚུགསཔ་ཨིན་མས། ད་གནས་ཚུལ་ཁ་གསལ། ལོ་ལྟར་བཞིན་དུ་ཏེ་སློབ་གྲྭའི་སློབ་དཔོན་ཚུ་དགོངསམ་ཞུ་འགྱོ་མི་དེ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་དཔོན་ཚབ་བཙུགས་ནི་དེ་དཀའ་ངལ་སྦོམ་སྦེ་ར་བྱུང་སྟེ་འདུག། དེ་ནང་ལས་ཡང་ཏེ་སློབ་དཔོན་ཚུ་གིས་ལོ་ཕྱེད་ཀ་དེ་ཅིག་ལས་དགོངསམ་ཞུ་མི་དེ་ཧེང་སྐལ་ར་ཏེ་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་འདུག། དེ་བཟུམ་གྱི་ཏེ་གནས་སྟངས་ལུ་བརྟེན་ཏེ་སྦེ་ད་རེས་གཞལམ་སྒང་སྐྱིད་མཁར་རྒྱ་སྐྱེད་སློབ་གྲྭ་ནང་ལུ་ཏེ་བློ་གསར་སློབ་རིམ་ལས་སློབ་རིམ་གསུམ་པ་ཚུན་གྱི་སློབ་ཕྲུག་17་དེ་ཅིག་ཁག་འབག་གི་སློབ་དཔོན་ཅིག་གིས་དཔེ་ཆ་སྟོན་དགོཔ་ཐོན་ཏེ་ཡོདཔ་ཨིན་པས། ཏེ་ཁོང་སློབ་ཕྲུག་ཆ་ཁྱབ་སྦེ་སློབ་ཁང་གཅིག་ནང་བཙུགས་ཏེ་སྦེ་དཔེ་ཆ་སྟོན་དོ་ཡོདཔ་ཨིན་མས། སྐྱིད་མཁར་རྒྱ་སྐྱེད་སློབ་གྲྭ་ནང་སྦྱོང་བརྡར་འབད་མི་སློབ་དཔོན་གཅིག་ར་མེདཔ་ལས་ཕམ་ཚུ་ཁོང་རའི་ཨ་ལུ་ཚུ་གི་ཤེས་ཡོན་གྱི་ཐད་ཁར་ཚ་གྱང་ལང་དོ་ཡོདཔ་ཨིན་མས། ཏེ་ཕམ་ཚུ་གིས་སླབ་མི་ནང་སློབ་དཔོན་མང་ཤོས་ཅིག་ར་ལོ་ཕྱེད་དེ་ཅིག་ལྷོདཔ་ད་དགོངསམ་ཞུ་འབད་དོ་ཡོད་མི་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཐབས་ལམ་ཚུ་སྟོན་དགོཔ་སྦེ་ཞུ་བ་འབདཝ་ཨིན་མས། ཏེ་ཨ་ལུ་ལུ་དཔེ་ཆ་སྟོན་ནི་གི་གནམ་མེད་ས་མེད་མཐོ་པོ་འདི་ཟེར་ཞུ་ནི་སྦེ་ཨིན་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ད་ལྟོ་འདི་ནང་སློབ་དཔོན་ཅིག་ཨིན་མི་འདི་མོ་ར་ཡང་ཏེ་ཊེམ་པོ་ར་རི་ཊི་ཅར་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་མོ་ར་གིས་འདི་ཨིང་ལིཤ་དང་མེཐསི་རྐྱངམ་ཅིག་སྟོན་འོང་ལགས། ཏེ་ཨ་ནི་རྫོང་ཁ་འདི་མོ་ར་གིས་སྟོན་ནི་གི་སྦྱང་བ་ཡང་མིན་འདུག། ཨ་ནི་འབདཝ་ད་ལུ་ཏེ་ད་གནམ་མེད་ས་མེད་དཀའ་ངལ་འདི་སྦོམ་འདི་ར་ཨ་ནི་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ནང་གི་ཨ་ལུ་ཚུ་དང་རོགས་དང་ཕྱདཔ་ད་འདི་ཧེ་མ་འདི་ཨ་ཙི་འདི་ད་སློབ་དཔོན་ཡོདཔ་ད་འདི་དྲག་ཤོས་ཅིག་ཨིན་ལགས། ང་བཅས་ནང་གི་ཨ་ལུ་ཚུ་འདི་ད་སློབ་དཔོན་མེད་པའི་སྒང་ལས་ད་ཨ་ཙི་ད་ག་དེ་སྦེ་སྦྱོང་ག་ཡང་ཕམ་འདི་ཚུ་ཡང་ཚ་གྱང་ལང་། ད་ང་བཅས་ནང་ནཱ་སྡོད་མི་འདི་ཚུ་ཡང་ཚ་གྱང་ལང་མི་ཨིན་ལགས། ད་ག་དེ་སྦེ་འོང་ག་ཟེར་མནོ་སྟེ་ཨ་ལུ་ཚུ་གིས་ལགས། ཏེ་སློབ་དཔོན་གསུམ་གྱི་གྲས་ཁ་ལས་གཉིས་འདི་མར་ད་ཨ་བཟུམ་ཅིག་སྟབས་མ་བདེཝ་ཐོན་སྦེ་མར་འགྱོ། དེ་ལས་གཅིག་འདི་ཕར་རོགས་ཁྲིད་སྐབས་ཀྲོ་ནང་འགྱོ་བའི་ལུ་ཡར་དང་མར་འབད་བའི་ད་ཨ་ལུ་ཚུ་ལུ་དཔེ་ཆ་ལུ་གནམ་མེད་ས་མེད་མཐོ་པོ་རེ་ཟེར་ཞུ་དོ། དེ་ལུ་རྫོང་ཁག་ཤེས་རིག་ལས་ཚན་གྱི་འགོ་དཔོན་ཚུ་གིས་ལོ་ཕྱེད་ལྷོདཔ་ད་དེ་འཕྲོ་ལས་སློབ་དཔོན་ཚབ་བཙུགས་ནི་འདི་ལཱ་ཁག་འདུག་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སློབ་གྲྭ་ག་ར་ནང་སློབ་དཔོན་ལངམ་སྦེ་མེད་དེ་འབད་རུང་ལོ་ཕྱེད་ཆོས་རྒྱུགས་རནམ་ད་སློབ་དཔོན་བཙུགས་ནི་འདི་ལཱ་ཁག་འདུག་ཟེར་བཤད་ཅི། ཨིན་རུང་ཁོང་གི་ཁ་ཐུག་ལས་རྒྱ་སྐྱེད་སློབ་གྲྭ་འདི་ནང་སྤྱི་ཟླ་བདུན་པའི་ནང་འཁོད་ལུ་སློབ་དཔོན་བཏང་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་གཞལམ་སྒང་རྫོང་ཁག་ནང་དུས་ཅི་སྤྱི་ཟླ་2པ་ལས་སྤྱི་ཟླ་5པ་ཚུན་འབདཝ་ད་ཟླཝ་གསུམ་གྱི་ནང་འཁོད་ལུ་ར་སློབ་དཔོན་17དགོངསམ་ཞུ་འབད་དེ་ཡོདཔ་མ་ཚད་སློབ་དཔོན་བཞི་དམིགས་བསལ་གྱི་ངལ་གསོ་ནང་ལུ་ཡར་སོཔ་ཨིན་མས། ཏེ་ད་རེས་གཞལམ་སྒང་ལུ་རྒྱ་སྐྱེད་སློབ་གྲྭ་དགུ་བརྩིས་ཏེ་སློབ་གྲྭ་བསྡོམས་30དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་ཀྱི་བྱེལཝ་འདི་ཏེ་འཕྱོག་སྟེ་ཡོད་རུང་འཛམ་གླིང་སྤྱི་ཚོགས་དཔལ་འབྱོར་གནས་སྟངས་ཀྱི་སྙན་ཞུ་དང་འཁྲིལཝ་ད་ལུ་ཏེ་འབྲུག་གི་དཔལ་འབྱོར་འདི་ཏེ་གནས་ཚད་འདི་སྒྲིང་སྒྲིང་ཅིག་མེདཔ་སྦེ་མཐོ་ཚད་སྤར་ནུག། ཏེ་ཨིན་རུང་འཛམ་གླིང་སྤྱི་ཚོགས་དཔལ་འབྱོར་དང་མི་སྡེ་ལས་ཚན་གྱི་ནང་ལས་རྒྱལ་སྤྱིའི་དཔལ་འབྱོར་ལྟ་རྟོག་གི་གཙོ་འཛིན་ཌོག་ཊར་ཧ་མིད་ར་ཤིད་ཀྱིས་སླབ་མི་ནང་ད་ལྟོ་རྒྱལ་ཁབ་ནང་ལུ་ལེགས་བཅོས་ཀྱི་ལས་རིམ་ཚུ་འབད་བའི་བསྒང་ར་ཡོདཔ་ལས་ཏེ་གནས་སྟངས་འདི་འགྱུར་བཅོས་འགྱོ་ནི་བཟུམ་ཅིག་འདུག་ཟེར་མས། ཏེ་འཕྲལ་ཁམས་ཅིག་ཁར་ཐིམ་ཕུག་ལུ་རྒྱལ་འཛིན་གཞུང་སྐྱོང་དང་འཐབ་རིག་སྤེལ་ཁང་ནང་ལུ་རྒྱལ་སྤྱིའི་དཔལ་འབྱོར་ལྟ་རྟོག་གི་ཏེ་གཙོ་འཛིན་གྱིས་སླབ་མི་ནང་ལུ་རྒྱལ་ཁབ་ཀྱི་སོ་ནམ་ལས་སྡེ་ནང་ལུ་ཡར་དྲག་འགྱོ་ནི་གི་འོས་འབབ་སྦོམ་སྦེ་ར་འདུག་ཟེར་བཤད་ཅི། ད་རུང་ཁོ་གིས་ཏེ་འབྲུག་གི་དཔལ་འབྱོར་གཙོ་བོ་ཅིག་གློག་མེ་དང་ལྟ་བཤལ་ལུ་བརྟེན་མི་དེ་ལུ་ཉེན་ཁ་ཡོད་པའི་གི་སྐོར་ལས་ཡང་ཏེ་གསལ་བཤད་འབད་ནུག། ཏེ་གནད་དོན་དེ་གི་སྐོར་ལས་ལས་རིམ་ཅིག་བཟོ་ཡོད་མི་དེ་ཏེ་ལྟག་མ་ཆུ་ཚོད་9འི་ཨིང་སྐད་ཀྱི་ཏེ་གནས་ཚུལ་གྱི་ཤུལ་ལུ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ལྟ་བཤལ་ལས་ཁུངས་ཀྱིས་ཤར་ཕྱོགས་རྫོང་ཁག་ཚུ་ནང་ལུ་འགྲོ་འགྲུལ་འབད་མི་མི་མང་སྐྱེལ་འདྲེན་བཱསི་ལྔ་པོ་དེ་ཏེ་འཇའ་ཆི་ཆི་བཟོ་ནི་གི་ལས་འགུལ་ཅིག་འགོ་བཙུགས་ནུག། ཏེ་བཱསི་ལྔ་པོ་གུ་ལུ་རྫོང་ཁག་ལྔ་གི་ཏེ་ལམ་སྲོལ་ཚུ་གསལ་སྟོན་འབད་དེ་ཡོདཔ་མ་ཚད་ཏེ་སྐྱེལ་འདྲེན་ལྟ་བཤལ་ཡར་དྲག་བཏང་ནི་གི་དོན་ལུ་བརྡ་འཕྲིན་ཚུ་ཡང་གསལ་སྟོན་འབད་དེ་ཡོདཔ་ཨིན་པས། ཏེ་ལྟ་བཤལ་ལས་ཁུངས་ཀྱིས་བཀོད་མི་ནང་མི་མང་སྐྱེལ་འདྲེན་ཚུ་དེ་སྦེ་ཏེ་མཛེས་ཆ་དང་ལྡནམ་སྦེ་བཟོ་མི་དེ་ཡང་སྐྱེལ་འདྲེན་རིགས་སྣ་ཡར་དྲག་བཏང་ནི་དང་འབྲུག་རྒྱལ་ཁབ་དེ་ཏེ་སྐྱེལ་འདྲེན་ལྟ་བཤལ་གྱི་ས་གོ་ཅིག་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། མཛེས་ཆ་དང་ལྡནམ་སྦེ་བཟོ་མི་མི་མང་སྐྱེལ་འདྲེན་ལྔ་པོ་དེ་ཡང་ལྷུན་རྩེ་དང་མོང་སྒར་དེ་ལས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་བཟུམ་སྦེ་གཞལམ་སྒང་ལུ་འགྲོ་འགྲུལ་འབད་མི་ཚུ་ཨིན་མས། ཏེ་ཨ་ནི་བཱསི་ཚུ་གུ་ལུ་རྫོང་ཁག་སོ་སོའི་ལམ་སྲོལ་གྱི་བརྡ་མཚོན་ལུ་སྦེ་ཁྲུང་ཁྲུང་དཀརམོ་དང་ལ་ཊི་ལའུསི་བྷུ་ཊཱན་གློ་རི་དེ་ལས་ཨ་ཅོ་གདོང་དཀར་དང་ལྕགས་དཀར་གསེར་གྱི་དོང་ཅན་དེ་བཟུམ་སྦེ་བྱའི་རིགས་དང་ཀུ་ཤུ་ཐ་ར་གི་པར་ཚུ་འཇའ་ཆི་ཆི་སྦེ་བྲིས་ཏེ་ཡོདཔ་ཨིན་མས། ད་རེས་ཀྱི་ང་བཅས་ཀྱི་བཱསི་འདི་ཚུ་ཚོན་བཏང་སྦེ་ང་བཅས་ལེ་ཤ་ཅིག་ར་འབད་མི་འདི་རྩ་བ་ར་འདི་ནང་ལུ་ང་བཅས་ཀྱི་ཨི་ཀོ་ཊུ་རི་ཛམ་གྱི་རང་བཞིན་གནས་སྟངས་འདི་ང་བཅས་ག་དེ་སྦེ་བདག་འཛིན་འབད་དགོཔ་ཨིན་ན། འདི་གིས་ང་བཅས་རྒྱལ་ཁབ་ལུ་ག་དེ་སྦེ་ཕན་ཐོགསཔ་ཨིན་ན། འདི་གིས་ང་བཅས་ལྟ་བཤལ་ནང་ལུ་ག་དེ་སྦེ་ཕན་ཐོགས་ག་ཟེར་ཨ་ནི་འདི་ཚུ་ང་བཅས་ཀྱིས་གོ་བརྡ་སྤྲོད་ནི་གི་དོན་ལུ་སྦེ་ད་ལྟོ་བཱསི་བིའུ་ཊི་ཕི་ཀེ་ཤཱན་འབད་མི་འདི་ཚུ་ངོ་མ་ར་ཨ་ནི་ཟེར་ཞུ་ནི་ལགས། ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ཐབས་ལམ་དེ་སྦེ་སྟོན་མི་དེ་ཡང་ འབྲུག་པའི་སྐྱེ་ལྡན་རིགས་སྣ་ཚུ་གསལ་སྟོན་འབད་ནིའི་དོན་ལུ་རྐྱངམ་ཅིག་མེན་པར་འགྲོ་འགྲུལ་འབད་མི་ཚུ་ལུ་མཐའ་འཁོར་ཉམས་སྲུང་འབད་ནི་ནང་སེམས་ཤུགས་བྱིན་ནིའི་དོན་ལུ་ཡང་ཨིན་ཟེར་བཤད་ཅི། ཏེ་ལོ་ལྔ་གི་ལས་འགུལ་དེ་ཡང་ཐིམ་ཕུག་ཁས་བླངས་རི་མོ་ཚོགས་པ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་མ་དངུལ་རྒྱབ་སྐྱོར་དེ་ཡང་འཛམ་གླིང་མཐའ་འཁོར་མཐུན་རྐྱེན་དང་འཛམ་གླིང་སྤྱི་ཚོགས་གོང་འཕེལ་མ་དངུལ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་རྩི་མོ་གཤམ་གྱི་ཚོང་པ་ཚུ་ཁྲོམ་འདི་ནང་ལུ་ཚོང་ལཱ་ལེགས་ཤོམ་རྐྱབ་མ་བཏུབ་མི་དང་གོང་འཕེལ་གྱི་ལཱ་འདི་ཨིན་ཟེརཝ་ཏེ་ག་ནི་ཡང་འབད་ནི་མེད་མི་ལུ་ཚ་གྱང་ལངས་ཏེ་འདུག། དེ་གིས་སྦེ་ཁྲོམ་འདི་ནང་སྡོད་མི་ཚུ་གིས་ཁོང་གི་ཁྲོམ་ཆུང་ཀུ་འདི་ཏེ་ལོག་སྟེ་ར་གོང་འཕེལ་གཏང་དགོ་པའི་གི་སྐོར་ལས་རྫོང་ཁག་བདག་སྐྱོང་ལུ་རྒྱབ་སྐྱོར་གནང་དགོ་པའི་ཞུ་བ་འབད་ནུག། ཏེ་ཁྲོམ་ཆུང་ཀུ་འདི་ནང་ལུ་ཚོང་ལཱ་ལེགས་ཤོམ་རྐྱབ་མ་བཏུབ་མི་འདི་ཆུ་ཁ་དང་དམ་ཆུ་གི་བར་ན་ལུ་ཏེ་འཕྲང་ལམ་སེལ་བའི་གི་ཤུལ་ལུ་ཨིན་མས། རྩི་མོ་གཤམ་གྱི་ཁྲོམ་འདི་སྤྱི་ལོ་2003དེ་ཅིག་ཁར་ཆགས་ཏེ་ཡོདཔ་ཨིན་མས། ཏེ་དེ་ལས་ཚུར་ས་གནས་འདི་ཁར་ལུ་ཡར་རྒྱས་གོང་འཕེལ་དང་འགྱུར་བ་མང་རབས་ཅིག་འོང་ནུག། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཁྲོམ་འདི་ཁར་ལུ་སྒྲིང་ཁྱིམ་30ལྷགཔ་ཅིག་དང་དེ་དང་གཅིག་ཁར་ཚོང་ཁང་ཡང་མང་རབས་ཅིག་ཡོདཔ་ཨིན་མས། ཨིན་རུང་ལོ་དག་པ་ཅིག་གི་ཧེ་མ་ལས་འགོ་བཟུང་སྟེ་ས་གནས་འདི་ཁར་ལུ་ཚོང་ལམ་ཚུ་ལེགས་ཤོམ་འགྱོ་མ་བཏུབ་པའི་ཁར་ཁྲོམ་འདི་ནང་ལུ་ཡར་རྒྱས་གོང་འཕེལ་གྱི་འཆར་གཞི་ཚུ་ཡང་ག་ནི་ཡང་མ་འོངམ་ལས་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ད་རུང་ཚོང་པ་ཚུ་གིས་དབང་འཛིན་ཚུ་གིས་ཁོང་གི་ཚོང་ལཱ་ནང་ལུ་རྒྱབ་སྐྱོར་འདི་ཨིན་ཟེརཝ་ཅིག་འབད་མ་བཏུབ་ཟེར་བཤད་ཅི། བརྒྱ་ཆ་70དེ་ཅིག་ང་བཅས་ནཱ་གི་ཁྲོམ་འདི་ཟ་ཁང་ལུ་བརྟེན་སྡོདཔ་ཨིན་ལགས། ཏེ་ང་བཅས་ཡར་འགྲོ་མར་འགྲོ་འགྱོ་མི་མི་ལུ་བརྟེན་སྡོདཔ་མ་གཏོགས་ཅིག་གིས་ཏེ་ད་མི་རློབས་མེད། ད་ལམ་མར་འགྱོ་ཞིནམ་ལས་ཏེ་ཨ་ནི་ཉིནམ་ལས་འགོ་བཟུང་སྟེ་ང་བཅས་ཁྲོམ་འདི་ཏེ་ཨ་ཙི་ཅིག་གོང་འཕེལ་འགྱོ་མ་བཏུབ། གཞུང་གི་ལམ་འདི་མར་ལས་འགྱོ་ཉིནམ་ལས་འགོ་བཟུང་སྟེ་གིས་ཏེ་ད་ཁྲོམ་གྱི་ནང་ལུ་ང་བཅས་ཀྱིས་སྐྱིན་འགྲུལ་ཡང་ལེགས་ཤོམ་བཏབ་མ་ཚུགས། ཏེ་ད་ལ་ལུ་གིས་ཏེ་ཁྱིམ་གཅིག་གཉིས་ཅིག་གཞུང་བཞེས་ཡར་སོ་ཡི། ཅིག་ཟེརཝ་ད་ལུ་ཏེ་ད་ལ་ལུ་གིས་རོགས་ཏེ་ད་ཁེ་ཕན་ལུ་བལྟ་སྟེ་ད་བྱ་ཐབས་མི་འདུག་ནི་མས། ད་ཏེ་རྒྱུ་གྱོང་འབོག་སྟེ་བཙོང་མི་ཡང་བསམ་མ་ཤེསཔ་བྱུང་ཡི་ཟེར་ཞུ་ནི་ལགས། ཏེ་མི་མང་ཤོས་ཅིག་གིས་ར་ང་བཅས་ར་ས་ལེན་བཞག། ཏེ་ཁྱིམ་རྐྱབ་མ་བཏུབ། ཏེ་ཁྱིམ་རྐྱབ་མ་བཏུབ་པ་ལས་ས་སྟོངམ་ལུ་ས་སྟོངམ་ལུ་མི་འདི་ག་ར་ཚད་མ་ཨིན་མས། ཏེ་དྲག་ཤོས་རྫོང་ནང་ལུ་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ཁྱིམ་ས་སྟོངམ་སྦེ་བཞག་མི་འདི་ཚུ་ག་ཅི་སྦེ་མ་རྐྱབ་ཨིན་ན། ཏེ་ཁྲོམ་ས་ནང་མི་ལེ་ཤ་འབད་བ་ཅིན་ཏེ་དེ་ནང་ལུ་མཐུན་རྐྱེན་ལེགས་ཤོམ་འདུག། མཐུན་རྐྱེན་ལེགས་ཤོམ་ཡོདཔ་ད་ག་ལུ་ལེགས་ཤོམ་འགྱོ་ནི་མས་ཟེར། ཏེ་མ་རྐྱབ་པ་ཅིན་སྟོངམ་ལུས་ནི་མས། ཏེ་སྟོངམ་ལུས་མི་འདི་ལུ་ཏེ་སྟབས་མ་བདེཝ་འདུག་ཟེར། ཏེ་ང་བཅས་ཀྱིས་ཨ་ནི་སྦེ་ཞུཝ་ད་ཏེ་རྫོང་ཁག་གི་ཁ་ཐུག་ལས་ག་དེ་སྦེ་གསུངམ་མས་ཟེར་བ་ཅིན་ཏེ་མ་རྐྱབ་པ་ཅིན་ང་བཅས་ཀྱིས་གཞུང་བཞེས་བཏང་ནི་ཟེར་ཡོད་ལགས། ཧེ་མ་CHPCགིས་ང་བཅས་ནཱ་པོ་རོ་ཇེཀཊ་རྐྱབ་ད་ལུ་ཏེ་ཕར་རྩི་མ་ལ་ཁ་ཟེར་མི་འདི་གུ་ལུ་ཏེ་ཁྱིམ་བིལ་ཌིང་ཡོདཔ་ཅིག་ཏེ་ད་40 50ཡོད་ཟེར་ཞུ་ནི་ཨིན་ལགས། ཨ་ནཱ་ལུ་གཙོ་བོ་ཡོདཔ་ཅིག་གཙོ་བོ་180དེ་ཅིག་ཏེ་རིན་མེད་སྟོངམ་སྦེ་ཡོད་ཟེར་ཞུ་ནི་ཨིན་ལགས། ང་བཅས་ནཱ་ལུ་ཏེ་སྟོངམ་འདི་ཨ་ནི་སྦེ་ཐོན་འབདཝ་ད་ལུ་ཏེ་ནཱ་ལུ་འོང་ཁུངས་མེད་པར་སྦེ་ཏེ་བེངཀ་གིས་ཏེ་ང་བཅས་ལུ་ཏེ་ད་ས་གི་བེ་ལུ་མེད་ཁྱིམ་བེ་ལུ་མེད་མི་འདི་དེ་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་བཅས་ནཱ་ཆུ་ཁ་རྫོང་ཁག་ནང་ལུ་ང་བཅས་རྩི་མོ་གཤམ་གྱི་ཁྲོམ་ཁག་ནང་ལུ་ཡར་རྒྱས་ཟེར་མི་འདི་ཤུགས་སྦེ་བཏང་ར་མ་བཏང་ཟེར་ཞུ་ནི་ཨིན་ལགས། ཨ་ནི་འཇམ་ཏོང་ཏོ་ཆུང་ཀུ་ཅིག་རྐྱབ་ར་རྐྱབ་མས་ལགས། རྐྱབ་སྦེ་དེ་ལུ་ང་བཅས་ལུ་ཕན་མ་ཐོགས་པས་ལགས། མི་ཕར་འགྱོ་རུང་སྒུག་འགྱོ་དགོ་པས། ཚུར་འགྱོ་རུང་སྒུག་འཐོན་དགོ་པས། མི་གིས་བལྟ་བར་འགྱོ་ཡི་ར་ལོ་ཨ་ཉོམ་མས་ལགས། ཁྱེད་ཁྱིམ་ནང་སྡོད་པ་འདི་མར་སྤུ་ན་སྤོམ་སྤུ་སྡོད་རུང་དགའ་ཡི། སྒུག་སྤུ་སྡོད་རུང་དགའ་ཡི་ཟེར། ཏེ་དེ་གི་ཁེ་ཕན་ཅིག་ཨ་ནི་ཅིག་ཡོད་ས་ལགས། ད་རུང་རྫོང་ཁག་ཁལ་གཅིག་ནང་ག་ཏེ་ཨིན་རུང་ཨ་ནི་ཐོག་བཞི་སྟེ་ལྔ་སྦེ་གནང་སྟེ་གསུམ་སྟེ་བཞི་སྦེ་གནང་སྟེ་འདུག་པ་ལགས། ཏེ་ང་བཅས་ནཱ་གི་འདི་ཨ་ནི་བཟུམ་ཅིག་གནང་ཐབས་ཅིག་ཡོད་པ་ཅིན་ང་དྲག་ཤོས་རྫོང་ནང་ཡང་ཞུ་ཡི་ལགས། ཏེ་དྲག་ཤོས་ཀྱིས་བལྟ་གེ་བལྟ་གེ་ཟེར་གསུངས་ཏེ་ལགས་གསུངས་ནི། ཨིན་རུང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་སེར་ཚུ་གིས་ཞུ་བ་ཕུལ་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་དང་གཅིག་ཁར་ལཱ་ཚུ་འབདཝ་འབད་ས་ར་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་བསྟུན་གྲོས་དང་ཐབས་ལམ་ལེ་ཤ་ཅིག་ར་བཏོན་ཡོད་རུང་འགོ་དཔོན་ཚུ་གིས་ད་རེས་ཁྲོམ་འདི་གི་འཆར་གཞི་བརྟན་ཏོག་ཏོ་ཅིག་བཟོ་མ་ཚུགས་པར་འདུག། ཏེ་ནཱ་ལུ་ཡོད་པའི་མི་སེར་ཚུ་གིས་ས་གོ་འདི་ནང་ལུ་འཆར་གཞི་གོང་འཕེལ་གྱི་ལས་སྣ་དང་འཆར་གཞི་ཚུ་དགོཔ་ཁག་ཆེ་བའི་གི་སྐོར་ལས་ཧེ་མ་གི་གཞུང་ཚུ་ལུ་ཡང་ཞུ་བ་ཕུལ་ཏེ་ཡོདཔ་ཨིན་མས། ཨིན་རུང་ནཱ་ལུ་ཡོད་པའི་མི་ཚུ་གིས་སླབ་མི་ནང་ལུ་ནཱ་ལུ་འགྱུར་བ་དང་བསྒྱུར་བཅོས་དེ་དང་དེ་ཚུ་ཅིག་ག་ནི་ཡང་འབག་མ་ཚུགས་ཟེར་བཤད་ཅི། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ལུ་ཡོད་པའི་གི་མི་དང་ཚོང་པ་དེ་ཚུ་གིས་གཞུང་གསརཔ་འདི་འོང་མི་གི་སྐབས་ལུ་དེ་གི་ཆ་རོགས་ཅིག་འབད་ཚུགསཔ་འོང་ཟེར་བའི་གི་རེ་བ་ཚུ་བསྐྱེད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པར་བཏབ་མི་ཚེ་རིང་ཕུན་ཚོགས་དང་གཅིག་ཁར་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་བདག་སྐྱོང་གིས་ཏེ་ཨམ་སྲུ་ཚུ་ལུ་དབང་ཆ་དང་དངུལ་གྱི་འོང་འབབ་བཟོ་ནི་གི་དོན་ལུ་ཐགས་འཐག་སའི་གི་ཏེ་ལྟེ་བ་ཅིག་གཞི་བཙུགས་འབད་དེ་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། དེ་འབདཝ་ལས་ད་ལས་ཕར་ཏེ་ས་གནས་ཀྱི་ཨམ་སྲུ་ཚུ་གིས་ལྟེ་བ་དེ་ནང་ལས་ཏེ་རིག་རྩལ་ཚུ་ལྷབ་ཚུགས་ནི་ཨིནམ་ལས་ཨིནམ་མ་ཚད་ཏེ་ཁོང་ར་གི་མི་ཚེ་སྐྱོང་ནི་གི་དོན་ལས་འོང་འབབ་བཟོ་ནི་གི་གོ་སྐབས་ཡང་ཐོབ་ཚུགས་ནི་ཨིན་པས། ཏེ་ད་རེས་ལྟེ་བ་དེ་ནང་ལུ་ལྟེ་བ་ཐང་ལས་ཨམ་སྲུ་15གིས་ཟླཝ་གཉིས་ཀྱི་རིང་ཚེམ་གྱི་སྦྱོང་བརྡར་ཅིག་འབད་བའི་བསྒང་འདུག། སྨོན་ལམ་བཟང་མོ་འདི་རྡོ་ཕུག་གཡུས་ཚན་ནང་སྡོད་དོ་ཡོདཔ་ད་མོ་གིས་རྡོ་ཕུག་དུང་དཀར་ཆོས་གླིང་སྤྱི་འོག་ནང་ཡོད་པའི་ཐགས་འཐག་སའི་ལྟེ་བ་ནང་ཚེམ་རྐྱབ་ནི་གི་རིག་རྩལ་སྦྱོང་བརྡར་ནང་གྲལ་ཁར་གཏོགས་པའི་བསྒང་ར་འདུག། ད་རེས་མོ་གིས་སྟོད་གོ་དང་འོག་འཇུག་དེ་ལས་གཞན་མི་གོ་ལ་བཙེམ་ཐངས་ཚུ་ལྷབ་དོ་ཡོདཔ་ཨིན་པས། ད་རུང་མོ་གིས་སླབ་མི་ནང་མོ་ར་ཐགས་འཐག་མི་འདི་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་ཁར་ད་རེས་ཚེམ་རྐྱབ་ཐངས་ཀྱི་སྦྱོང་བརྡར་འདི་གིས་ཧེང་སྐལ་ར་འོང་འབབ་བཟོ་ཚུགས་པའི་གོ་སྐབས་ཐོབ་ཚུགས་ནི་མས་ཟེར་བཤད་ཅི། ང་གིས་གོ་ལ་གི་རིགས་ཧ་ལམ་ཅིག་ར་འཐག་ཤེས། ཨིན་རུང་གོ་ལ་འཐག་ཚར་ཞིནམ་ལས་བཙེམ་མི་ཤེས། དེ་འབད་རུང་ད་རེས་ཀྱི་ཚེམ་རྐྱབ་ཐངས་ཀྱི་སྦྱོང་བརྡར་ལས་རིམ་འདི་གིས་གོ་ལ་ཡང་ང་ར་གིས་བཙེམ་སྟེ་འདི་གིས་འོང་འབབ་བཟོ་ཚུགས་པའི་རེ་བ་ཡོད། ང་གིས་ཐགས་འཐག་སྟེ་ཟླཝ་གཉིས་ནང་འོང་འབབ་དངུལ་ཀྲམ་5000་དེ་ཅིག་བཟོ་དོ། དེ་གིས་བཟའ་ཚང་ནང་ལུ་འགྲོ་སོང་བཏང་ནི་ཚུ་ལང་ཚུགས་པས། ད་རུང་ད་ལས་ཕར་གོ་ལ་ཚུ་བཙེམ་པར་གཞན་ཁར་སྐྱེལ་མ་དགོ་པར་ང་ར་གིས་བཙེམ་ཚུགས་ནི་མས། ལྟེ་བ་གཞི་བཙུགས་འབད་མི་དེ་གིས་ཨམ་སྲུ་ཚུ་གིས་མ་དོ་བར་རྒེད་འོག་དེ་ནང་གི་ན་གཞོན་ཚུ་ལུ་ཡང་གོ་སྐབས་ལེགས་ཤོམ་སྦེ་ཐོབ་ནུག། ཁོང་ཆ་རོགས་ཚུ་བཟུམ་སྦེ་འཕྲལ་ཁམས་ཅིག་ཁར་སློབ་རིམ་12པ་མཐར་འཁྱོལ་མི་ཆོས་ཉིད་སྒྲོལ་མ་ཡང་མོ་རའི་གཡུས་ཁར་ར་དེ་བཟུམ་གྱི་གོ་སྐབས་ཐོབ་སྟེ་སེམས་དགའ་སྟེ་འདུག། དེ་བཟུམ་གྱི་སྦྱོང་བརྡར་གནང་སྦེ་ངེའི་མི་ཚེ་ནང་ཕན་ཐོགས་ནི་བཟུམ་ག་ཅི་སྦེ་ཟེར་བ་ཅིན་གཞན་ལཱ་གཡོག་འཚོལ་རུང་མི་ཐོབ་པས་སྨོ་ལགས། ཨ་ནི་འབད་ནི་དེ་གིས་ཨ་ནི་སྦྱོང་བརྡར་འདི་བཟོ་ཅིག་བིཛ་ནེསི་རཱན་འབད་ནི་ཟེར་ཨིན། རྒེད་འོག་ཡིག་ཚང་དང་འཁྲིལཝ་ད་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ལྟེ་བ་འདི་སྦྱོང་བརྡར་འབད་མི་ཨམ་སྲུ་སྡེ་ཚན་འདི་གིས་འཛིན་སྐྱོང་འཐབ་ཚུགས་ཟེར་ཨིན་པས། དེ་འབདཝ་ལས་ཨམ་སྲུ་འདི་ཚུ་གིས་ཐགས་འཐག་ནི་གིས་མ་དོ་བར་ལྟེ་བ་འདི་ནང་ལས་ས་གནས་ཀྱི་མི་སེར་ཚུ་ལུ་ཚེམ་རྐྱབ་ནི་གི་ཞབས་ཏོག་ཡང་བྱིན་ཚུགས་ཟེར་བཤད་ཅི། ད་རུང་སྦྱོང་བརྡར་ལས་རིམ་འདི་གིས་སྦེ་ལཱ་གཡོག་གི་གོ་སྐབས་བཟོ་ནི་གིས་མ་དོ་བར་ཐགས་འཐག་ནི་གི་སྲོལ་འདི་ཡང་ཉམས་སྲུང་འབད་ཚུགས་ནི་ཨིན་པས། ཚེམ་གྱི་སྦྱོང་བརྡར་ལྟེ་བ་འདི་ཡང་རྒེད་འོག་ཡིག་ཚང་གིས་དངུལ་ཀྲམ་ས་ཡ་གསུམ་དེ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། དར་དཀར་ན་རྫོང་ཁག་དཀར་ནག་རྒེད་འོག་གི་ནགས་ཚལ་དགའ་ཏོག་ཏོ་གི་སྦུག་ལུ་རྡོ་གནམ་གྱི་ཀཝ་ཟེར་མི་གནས་ཀྱི་ས་གོ་དེ་ནང་ལུ་ཏེ་མཐུན་རྐྱེན་ལེགས་ཤོམ་ཚུ་བཙུགས་ཏེ་ཡོདཔ་ལས་གནས་མཇལ་བར་འོང་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་སྟེ་ཡོདཔ་ཨིན་པས། དེ་ཡང་དར་དཀར་ན་གི་ཏེ་ནགས་ཚལ་ལས་ཚན་གྱིས་མི་ལམ་ཚུ་ཉམས་བཅོས་འབད་དེ་ཡོདཔ་མ་ཚད་ཆབ་གསང་དང་འཐུང་ཆུ་དེ་ལས་ངལ་འཚོ་ས་གི་ས་གོ་ཚུ་བརྩིས་ཏེ་སྦེ་གཞི་རྟེན་མཐུན་རྐྱེན་ཚུ་བཙུགས་ནུག། ཏེ་གནས་དེ་མི་ལེ་ཤ་གིས་ར་ཆོས་དང་འབྲེལ་བའི་གི་རྩ་ཅན་ཅིག་ཨིན་པའི་ཡིད་ཆེས་བསྐྱེདཔ་ཨིན་མས། རྡོ་གནམ་གྱི་ཀཝ་ལུ་ལྷོད་ལས་དར་དཀར་ན་རྒེད་འོག་ནང་ཡོད་པའི་ཉིན་འདུ་ཁང་ཞབས་དྲུང་གདན་ས་ལས་དུས་ཡུན་སྐར་མ་10དེ་ཅིག་སྣུམ་འཁོར་ནང་དང་དེ་གི་ཤུལ་ལས་དུས་ཡུན་སྐར་མ་40དེ་ཅིག་གི་རིང་ནགས་ཚལ་ནང་ལས་ཕར་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་པས། རྡོ་འདི་ཡང་རྒྱ་གར་རྡོ་རྗེ་གདན་ལས་འཕུར་བྱོན་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་མ་ཚད་དེ་ནང་སངས་རྒྱས་ཀྱི་རིང་བསྲེལ་སྟོང་ཕྲག་ལས་བཅད་དེ་ཡོདཔ་སྦེ་ཡང་ཡིད་ཆེས་བསྐྱེདཔ་ཨིན་པས། མཐོ་ཚད་མི་ཊར་20དེ་ཅིག་འབད་མི་རྡོ་གནམ་གྱི་ཀཝ་གི་ཞལ་འདི་དར་དཀར་རྫོང་ཁ་ཐུག་ལུ་བསྒོར་ཏེ་ཡོདཔ་ད་རྡོ་གི་མཐོ་ཚད་འདི་ཡང་རྫོང་གི་དབུ་རྩེ་དང་གཅིག་ཁར་འདྲན་འདྲ་སྦེ་ཡོདཔ་ཨིན་པས། སྐྱེས་རབས་བཟང་པོ་ག་ཨིན་མི་འདི་གི་རྣམ་ཅོ་གཙོ་བོ་ལུ་ཚེས་8་15་གནམ་གང་ལུ་ཏེ་ང་བཅས་ར་གི་ཏེ་ལྷ་ཁང་བཅོ་ནི་ལུ་ཆོ་ག་བཏང་མི་གི་འུར་སྒྲོག་ཅིག་མས། གདུང་རྒྱ་ལུ་དང་ཏེ་ང་བཅས་ར་གི་ཏེ་མི་བྱ་དྲག་མི་ལོ་ཏེ་དེ་ལས་སོ་བྱ་དྲག་མི་ལོ་ག་ཅི་ལོ་ཟེར་ཏེ་ཨ་ནི་མི་གི་ཏེ་གསུང་ཆོས་སྒྲུབ་སྡེ་གི་འཇིགས་སྒྲ་འདི་ཏེ་སྐྱེས་རབས་བཟང་པོ་འདི་གི་རྣམ་ཅོ་གཙོ་བོ་གོ་བ་མ་ཐོབ་ཅིག་པ་ལུ་ཏེ་ང་བཅས་ར་འཇིག་རྟེན་ཕལ་པ་ཅིག་གིས་མ་གོ་དོ་ཡོད་མས་ལགས། རྡོ་གི་བྱིན་རླབས་འདི་ཡང་རྒྱ་གར་རྡོ་རྗེ་གདན་དང་དབྱེ་བ་མེདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ལས་འཕྲལ་ཁམས་ཀྱི་ལོ་ཚུ་ནང་ལས་གནས་མཇལ་བར་འོང་མི་གི་གྱངས་ཁ་ཚུ་ཡར་སེང་འགྱོ་སྟེ་འདུག། ཚེས་བཅུ་དང་ལྷ་བསང་དང་ཁྲུས་གསོལ་སྦེ་ཆར་ཕབ། ཏེ་ཆརཔ་ལུ་ཆད་རྒྱུ་མེད་པར་ཟླཝ་གཉིས་གཉིས་གསུམ་གསུམ་ཚུ་ས་དང་རི་གི་གང་ཡར་སོང་བ་ཆརཔ་བཅད་དགོ་རུང་བླམ་ཆོསཔ་གིས་ལྷ་བསང་ཁྲུས་གསོལ་སྦེ་ཚོགས་ཕུལ། ཏེ་དེ་ལས་ཆརཔ་བཅད། ཏེ་དེ་ལས་ང་བཅས་ར་ཕོ་མོ་རྣམ་གསུམ་ཏེ་ད་གཉེན་རྐྱབ་བུ་ཚུ་འཁོར་བ་མ་ནེ་རུང་ཏེ་ལོངས་སྤྱོད་སྙིང་རུས་ཏེ་ཕར་ལས་ཞུ། གནས་འདི་མཇལ་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡོདཔ་མ་ཚད་བསམ་པ་ཡང་གསོ་ཅི། མ་གཞི་མི་ལེ་ཤ་ཅིག་གིས་ར་གནས་འདི་མཇལ་མཇལ་འོང་། ཨིན་རུང་མ་མཇལ་མི་ཚུ་མཇལ་བར་བྱོན་ཚུགས་པ་ཅིན་ལེགས་ཤོམ་འོང་ནི་མས། དེ་ཡང་ད་རེས་མི་ལམ་ཚུ་ལེགས་ཤོམ་སྦེ་སེལ་ཏེ་ཡོདཔ་མ་ཚད་གཞན་མི་གོང་འཕེལ་གྱི་ལཱ་ཚུ་ཡང་འགོ་འདྲེན་འཐབ་པའི་བསྒང་ར་ཡོདཔ་ལས་སྟབས་བདེ་ཏོག་ཏོ་འདུག། གནས་འདི་ཁར་གནས་མཇལ་བར་འོང་མི་ཡར་སེང་འགྱོ་མི་དང་བསྟུན་དར་དཀར་ན་ནགས་ཚལ་ལས་ཚན་གྱིས་ས་གོ་དེ་ནང་གཞི་རྟེན་མཐུན་རྐྱེན་བཙུགས་ནི་གི་ལས་འགུལ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་པས། དངུལ་ཀྲམ་ས་ཡ་1,075,000གནས་པའི་ལས་འགུལ་འདི་གིས་གྲོང་གསེབ་མི་སྡེ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་རྒྱལ་སྤྱིའི་གནམ་གཤིས་ཐབས་ལམ་བརྒྱུད་དེ་འཇར་མ་ནི་གཞུང་གིས་འབད་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། བང་ལ་དེཤ་ལུ་འགོ་འདྲེན་འཐབ་པའི་སྒང་ཡོད་མི་སྐྱེས་ལོ་12མན་ཆད་ཀྱི་ཨེ་ཤི་ཡ་ཊེ་ནིས་ཀྱི་འགྲན་བསྡུར་དེ་ཁ་ཙ་མཇུག་བསྡུ་ནུག། དེ་ཁར་འབྲུག་པའི་སྡེ་ཚན་གྱིས་ཏེ་རྟགས་མ་ཕུད་རྡོག་ཅིག་ཐོབ་མ་ཚུགས་རུང་ཁ་ཙ་ཕོ་སྐྱེས་གཉིས་སྦེ་རྩེད་མི་གི་ཏེ་རྩེད་འགྲན་མཇུག་གི་ནང་ལུ་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འབྲུག་པའི་རྩེད་འགྲན་པ་ཚུ་གིས་སླབ་མི་ནང་ད་རེས་ཀྱི་འགྲན་བསྡུར་ནང་ལས་ཏེ་ཁོང་གིས་རྒྱལ་ཁ་ཐོབ་མ་ཚུགས་རུང་ད་ལས་ཕར་ཏེ་སྦྱང་བ་ཚུ་རྩ་འགེངས་འབད་ནི་གི་སེམས་ཤུགས་ཐོབ་ཅི་ཟེར་བཤད་ཅི། ཏེ་འབྲུག་པའི་ཊེ་ནིས་རྩེད་མི་ཚུ་ཡང་སྐལ་བཟང་ལྷ་མཚོ་ཚེ་རིང་དང་སངས་རྒྱས་ལྷ་འཛིན་དེ་ལས་ཀུན་ལྡན་རིག་གསལ་རྡོ་རྗེ་དང་འཇམ་དབྱངས་དཔལ་ལྡན་བཀྲ་ཤིས་ཚུ་ཨིན་པས། ཏེ་རྩེད་འགྲན་འདི་ནང་ལུ་འབྲུག་དང་རྒྱ་གར་བལ་པོ་དང་བང་ལ་དེཤ་དེ་ལས་མཱལ་དིབས་དང་ཤྲི་ལང་ཀ་རྒྱལ་ཁབ་ཚུ་ནང་ལས་རྩེད་འགྲན་པ་30ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་གཙོ་དོན་ཚུ་ལོག་ཞུ་གེ། ལོ་ལྟར་བཞིན་དུ་སློབ་གྲྭ་ཚུ་ནང་ལས་སློབ་དཔོན་དགོངསམ་ཞུ་འགྱོ་མི་དེ་གིས་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་དཔོན་ཚབ་བཙུགས་ནི་དེ་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། ཆུ་ཁ་རྫོང་ཁག་རྩི་མ་ཤམ་གྱི་ཚོང་པ་ཚུ་ཁྲོམ་འདི་ནང་ལུ་ཏེ་ཚོང་ལཱ་ལེགས་ཤོམ་འགྱོ་མ་བཏུབ་མི་དང་ཏེ་གོང་འཕེལ་གྱི་ལཱ་འདི་ཨིན་ཟེར་ག་ནི་ཡང་འབད་ནི་མེད་མི་ལུ་ཚ་གྱང་ལངས་ཏེ་འདུག། བང་ལ་དེཤ་ལུ་འགོ་འདྲེན་འཐབ་པའི་སྒང་ཡོད་མི་སྐྱེས་ལོ་12མན་ཆད་ཀྱི་ཨེ་ཤི་ཡ་ཊེ་ནིས་ཀྱི་འགྲན་བསྡུར་གྱི་ནང་ལས་འབྲུག་པའི་སྡེ་ཚན་གྱིས་རྟགས་མ་ཕུད་རྡོག་ཅིག་ཐོབ་མ་ཚུགསཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་ཀེམ་ནི་བཟུམ་ཅིག་ཡོདཔ་མ་ཚད་ཤར་ལྷོ་ཁ་ཐུག་གི་ཏེ་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་4པའི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་འཐེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་4པའི་ཚེས་4གཟའ་ལྷགཔ་ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བུམ་ཐང་པད་ཚལ་གླིང་བྱང་ཆུབ་དཔལ་རིའི་གྲྭ་ས་ནང་པད་ཚལ་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་100ལྷགཔ་ཅིག་གིས་རང་ཟླ་4པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་30གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji729@bt.bt དང་17116000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལྷ་དགའ་སྐབས་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་བྱུས་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023དབྱིན་ཟླ་5པའི་དབྱིན་ཚེས་21ལས་དབྱིན་ཟླ་7པའི་དབྱིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་བྱུས་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་4པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རང་ཟླ་3པའི་གནམ་གང་ལས་འགོ་བཟུང་སྟེ་ས་ག་ཟླ་བའི་དུས་ཆེན་ལྔ་འཛོམས་དང་འབྲེལ་ཉིན་གྲངས་17གྱི་རིང་ལུ་ཐིམ་ཕུག་སྟག་ལང་ཁ་བཀྲ་ཤིས་འབྲུག་རྒྱལ་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོདམ་ཨ་ལེམ་གྱིས་དད་ཤིང་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་འབྲེལ་ཡོད་དད་ལྡན་སྐྱ་སེར་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676538དང་17538625ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་དང་རྒྱུ་ཚོགས་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁ་ཙ་ཁ་ཉིནམ་ཅིག་ཁར་ང་བཅས་བརྡ་བརྒྱུདཔ་ནང་ཡང་གོ་ཡི་སྨོ་ལགས། ད་ཨ་ནི་བཟུམ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ལས་བརྟེན་མི་གི་ང་བཅས་ར་ཏེ་ད་མི་སྡེ་ཟེར་ནི་མིན་ནུག། དེ་ལས་དེ་བཟུམ་སྦེ་རྒྱལ་ཁབ་ནང་ཟེར་ནི་མིན་ནུག། ཏེ་ག་ར་ཐུགས་ཕམ་མི་གི་གཞི་ལུ་འགྱོ་ནི་ཨིན་མས་ཟེར་ཞུ་ནི་ལགས། ཏེ་ད་ཡར་གོང་མའི་གི་ཐུགས་བཅག། ཏེ་དེ་ལས་ང་བཅས་ར་མི་སེར་ལུ་ཏེ་གནམ་མེད་ས་མེད་ཀྱི་ཏེ་ད་མི་སེར་ལུ་བརྡབ་གསིག་རྐྱབ་སྦེ་འབད་ནི་གི་ཏེ་ད་ཉེན་ཁ་གནམ་མེད་ས་མེད་འདུག། ད་ཨ་ནི་འབདཝ་ད་ལུ་ག་ར་གི་ཁ་ཐུག་ལས་ཏེ་ཐུགས་སྒྲིམ་སྟེ་གིས་སྦེ་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ནཱ་རོ་རྒཔོ་ཁ་ཐུག་ལས་དེ་གུ་རྗེས་སྙེམས་ཏེ་སྦེ་གསུང་ནི་ཡོད་པ་ཅིན། ལགས་སོ་ལགས། ད་རྩ་བ་རྩ་བ་ར་ཏེ་ད་རང་གི་ཚོགས་རྒྱན་འདི་རང་ལུ་དབང་ཚད་མེདཔ་སྦེ་འབད་མི་གི་མི་ལེ་ཤ་མཐོངམ་མས་ལགས། ད་ག་ཅི་སྨོ་ཟེར་བ་ཅིན་ཏེ་རུང་མི་དབང་མངའ་བདག་རིན་པོ་ཆེ་གིས་ཏེ་ཡར་ལས་མར་རང་ལུ་དབང་ཚད་གནང་སྟེ་གསང་བའི་ཚོགས་རྒྱན་ཟེར་མི་འདི་ར་ང་གིས་ག་ཏེ་བཙུགས་ཅི་ག་མ་ཤེསཔ་སྦེ་བཞག་ནི་གི་དོན་ལུ་ཨིན་པས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ག་གི་ཐུགས་ཁར་ཕོག་དགོཔ་མིན་ནུག། རང་གསང་སྟེ་སྦེ་བཙུགས་ཚརཝ་མས། ཏེ་འདྲོག་དགོཔ་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་གཉེན་དང་གྲོགས་ཅིག་འབད་རུང་ཏེ་ཕོ་རྒྱས་འདི་གིས་སླབ་ས་ཨམ་སྲུ་འདི་གིས་བཙུགས་དགོཔ་བཟུམ་མའི་གི་ཚོར་སྣང་ཡང་དེ་སྦེ་ཤརཝ་ཨིན་མས། ཨ་ནི་ཚུ་དེ་སྦེ་མཛད་དགོཔ་རྩ་ལས་ར་མིན་ནུག་ཟེར་ཞུ་ནི་ལགས། རྩ་བ་རྩ་བ་ར་ཏེ་རུང་ཚོགས་པ་གི་དམིགས་ཡུལ་དང་ལྟ་བ་འདི་ག་དེ་སྦེ་འདུག་ག། ཏེ་ཡར་ལས་མར་ཁོང་གིས་སླབ་པའི་སྐབས་སུ་ལུ་ཏེ་འབད་ཚུགས་པའི་གི་ལཱ་ཅིག་ཨིན་པས་ག་མེན་པས་ག་རང་གིས་བརྟག་དཔྱད་འབད་ནི། ཏེ་འདེམས་ངོ་གཉིས་འབད་བ་ཅིན་ཏེ་རུང་ཧེ་མ་ལས་འབད་འབདཝ་མས། ཏེ་ཧེ་མ་ག་དེ་སྦེ་འབད་ཡི་ག་མ་འབད་ག་ཨ་ནི་ཚུ་རང་གིས་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་བརྟག་དཔྱད་འབད་ནི་འདི་དང་པ་དང་པ་འདི་བརྟག་དཔྱད་འབད་ནི་འདི་ཁག་ཆེ་ཟེར་ཞུ་ནི་ལགས། གཉིས་པ་གསུངམ་ད་ལུ་ཏེ་རོགས་ཀྱིས་གནས་ཚུལ་རྫུན་མ་སྤེལ་ཏེ་སྦེ་ར་འོང་རུང་དེ་གིས་དེ་ཚུ་ཡང་བརྟག་དཔྱད་འབད་ནི་འདི་ཁག་ཆེ། རང་གི་ཁ་ཐུག་ལས་འབད་རུང་གནས་ཚུལ་རྫུན་མ་ཅིག་སྤེལ་གེ་ཕར་ལོགམ་འདི་ལུ་སྐྱེལ་ས་ཅིག་སྐྱེལ་གེ་མནོ་བ་ཅིན་ལྗིད་ཐེབས་ཅིག་ཐམ་ཅིག་ཡོད་ལགས། བྱ་སོ་ཆུའི་ཉེན་ཁ། རྒུན་སོ་མེའི་ཉེན་ཁ། དུས་གཏན་འཇགས་ཁ་ཡི་ཉེན་ཁ་ཟེར། ཏེ་ཁ་ཆུ་སོ་གསུམ་གྱི་ལྟག་གུ་ལཱ་གང་བྱམས་ཟེར་སླབ་ནི་ཡོད། ཞིམ་ཅིག་ཐོབ་རུང་ཁ་བདེ། རྫོགས་ཅིག་ཐོབ་རུང་ཁ་བདེ་ཟེར། ད་ཨ་ནི་ཁ་བདེ་ལུ་བརྟེན་ཏེ་སྦེ་ང་བཅས་སྟབས་མ་བདེཝ་གནམ་མེད་ས་མེད་ཏེ་སྐྱེལ་ས་སྐྱེལ་ནི་ཉེན་ཁ་ཡོད། དེ་འབདཝ་ལས་བརྟེན་ཏེ་སྦེ་ཏེ་བརྟག་དཔྱད་འབད་ཁ་མ་མང་ཏེ་ཤོབ་མ་རྐྱབ་པར་འབད་ཞིནམ་ད་ལུ་ཏེ་རང་གིས་འབད་དགོ་མི་ལཱ་འདི་ར་སྒྲིང་སྒྲི་སྦེ་འབད་ད་པ་ཅིན་ཏེ་ད་ལྟོ་ཡང་བློ་བདེ་ཏོག་ཏོ་སྦེ་སྡོད་འོང་། ཤུལ་མ་ཡང་ཉེན་ཁ་མེད། ཏེ་རང་གིས་སྟབས་མ་བདེཝ་ཅིག་བཟོ་ད་པ་ཅིན་ཕར་ལོགམ་མི་གཉིས་ལོག་སླབ་རུང་རང་འདྲོག་སྡོད་དགོ་ལགས། ད་འབདན་ང་འབད་མི་འདི་ཁོ་ཤེས་ད་བུ་མེན་སྨ་རེ། ད་འབདན་ངེ་གི་འདི་ཧ་གོ་ཆོག་མེན་ན་མནོ། ཏེ་རང་འདྲོག་ཅིག་ཐ་མ་གོ་མི་འདི་རང་གིས་ར་ལཱ་ཐང་འབད་ད་པ་ཅིན་ཏེ་དྲག་ཟེར་ཞུ་ནི་ལགས། ད་ད་རིས་ང་བཅས་ར་ས་གནས་གཞུང་གི་འགོ་ཁྲིདཔ་གཉིས་ནཱ་ལུ་ཞུ་དགོ་མི་འདི་གཙོ་བོ་འདི་ར་ང་བཅས་ར་ད་གཞུང་གི་གཙུག་སྡེ་ཚུ་ཁ་ཐུག་ལས་འདི་ང་བཅས་ཀྱིས་དེ་བཟུམ་གྱི་མི་སྡེ་བརྡ་བརྒྱུད་ལས་བརྟེན་མི་གི་གནོད་པ་ཡོད་པའི་གི་སྐོར་ལས་ཕན་པ་ཡོད་པའི་སྐོར་ལས་གནོད་པ་ཡོད་པའི་སྐོར་ལས་ང་བཅས་ཀྱིས་གོ་བརྡ་སྤེལཝ་སྤེལ་ས་ར་ཨིན། ས་གནས་ཀྱི་གནས་ཚད་ནང་ལས་ཕར་ལུ་མི་སྡེ་བརྡ་བརྒྱུད་ལས་བརྟེན་ཏེ་སྦེ་ད་རེས་ནངས་པ་སྡེ་ཚན་འདི་ཚུ་འདྲཝ་མ་འདྲཝ་བཟོ་ལོ་རྒྱུས་འདྲཝ་མ་འདྲཝ་ཐོན། གནས་ཚུལ་ལས་ཏེ་ཁྱབ་སྤེལ་འདྲཝ་མ་འདྲཝ་བཏང་སྦེ་འབདཝ་ད་ལུ་དེ་ཅིག་ང་བཅས་ར་ས་གནས་གཞུང་གི་གནས་ཚད་ནང་ལུ་ག་དེ་སྦེ་ར་ཅིག་ར་ལྟ་རྟོག་མཛད་དོ་ག་ཅིག་དང་ག་དེ་སྦེ་ཅིག་ར་གོ་བརྡ་སྤེལ་དོ་ག་ག་དེ་སྦེ་ར་ཚོར་དོ་ག་ཅིག་ང་གིས་ནཱ་ལུ་དོགས་པ་སེལ་ནི་གི་དོན་ལུ་སྦེ་ནཱ་གཉིས་ནཱ་ལུ་ཞུ་ཡི། ཞུ་བའི་སྐབས་སུ་ལུ་ཁྱེད་རའི་ཁ་ཐུག་ལས་ད་གསུང་དགོཔ་བཅའ་དགོཔ་ཡོད་མི་འདི་སྦ་གསང་མེད་པར་གསུང་གནང་མ་བྱོན་མི་ནང་ལུ་བཀའ་དྲིན་ཆེ། དེ་བཟུམ་སྦེ་ཞིནམ་ལས་གཙོ་བོ་འདི་ར་འགོ་འདི་ང་བཅས་ར་ཏེ་གནས་ཚུལ་དང་དེ་ལས་དེ་བཟུམ་མའི་ལོ་རྒྱུས་འདྲཝ་མ་འདྲཝ་རྒྱུད་གྲྭ་སྲིད་ཚུ་ལས་འགོ་བཙུགས་དོ་ལགས། མཇུག་འདི་ག་ཅི་ལས་བསྡུ་ནི་སྨོ་ཟེར་བ་ཅིན་ང་བཅས་ར་སྲིད་ཚོགས་ཀྱི་བཙག་འཐུ་འདི་ཚུ་རན་དོ། སྲིད་ཚོགས་བཙག་འཐུ་འདི་ལས་དེ་ནང་ལུ་གནས་ཚུལ་འདྲཝ་མ་འདྲཝ་དང་ལོ་རྒྱུས་འདྲཝ་མ་འདྲཝ་ཐོན་སོངམ་འདྲཝ་ཅིག་འབད་བ་ཅིན་བྱིའུ་འདྲཝ་མ་འདྲཝ་སྟབས་བདེཝ་འདྲཝ་མ་འདྲཝ་འདི་ཚུ་ཐོན་ནི་གི་སྟབས་མ་བདེཝ་འདྲཝ་མ་འདྲཝ་འདི་ཚུ་ཐོན་ནི་ཉེན་ཁ་ཡོད། ཨ་ནི་ཚུ་ཐོན་མ་བཅུག་པར་བཞག་ཐབས་ཀྱི་དོན་ལུ་སྦེ་ཏེ་ད་རེས་ང་བཅས་ཀྱིས་ནཱ་ལུ་ཏེ་གྲོས་བསྡུར་འབད་དགོ་པའི་གནད་དོན་ཅིག་དེ་ལས་བརྟེན་ནི་དེ་འབདཝ་ལས་བརྟེན་ཏེ་སྦེ་གཙོ་བོ་ར་དེ་བཟུམ་གྱི་གནས་ཚུལ་འདྲཝ་མ་འདྲཝ་སྤེལ་ནི་འདི་ང་སྤེལ་ད་པ་ཅིན་ཉེན་ཁ་ཅིག་མི་ཐོན་ག་ཟེར་བའི་གི་ཐུགས་བསམ་འདི་བཞེས་དཔ་འདྲཝ་ཅིག་འབད་བ་ཅིན་སྤེལ་ནི་ལས་རང་གི་སེམས་ཀྱིས་བཀག་ཚུགས། བཀག་ཚུགསཔ་འདྲཝ་ཅིག་འབད་བ་ཅིན་མི་སྡེ་ནང་ཏེ་ད་སྟབས་མ་བདེཝ་མི་བཟོ། རང་ཡང་སྟབས་བདེ་ཏོག་ཏོ་སྦེ་སྡོད་ནི་གོ་སྐབས་ཡོད། དེ་འབདཝ་ལས་བརྟེན་ཏེ་སྦེ་དེ་ཅིག་ཐུགས་ལུ་བསྣམས་ཏེ་སྦེ་མཛད་གནང་ཟེར་བའི་གི་ཞུ་བ་དང་གཅིག་ཁར་ལུ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ལགས། བུམ་ཐང་པད་ཚལ་གླིང་བྱང་ཆུབ་དཔལ་རིའི་གྲྭ་ས་ནང་པད་ཚལ་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉིན་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉིན་མ་ཆུ་ཚོད་1:30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་30གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji7298@bt.bt དང་1711600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལྷ་ཁང་སྐབས་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023ཨིན་ཟླ་5པའི་ཨིན་ཚེས་21ལས་ཨིན་ཟླ་7པའི་ཨིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་བཞི་པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རང་ཟླ་གསུམ་པའི་གནམ་གང་ལས་འགོ་བཟུང་སྟེ་ས་ག་ཟླ་བའི་དུས་ཆེན་ལྔ་འཛོམས་དང་འབྲེལ་ཉིན་གྲངས་17གྱི་རིང་ལུ་ཐིམ་ཕུག་སྟག་ལང་ཁ་བཀྲ་ཤིས་འབྲུག་རྒྱལ་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོད་ཡུམ་ཨ་ལེམ་གྱི་བདེ་གཤེགས་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་འབྲེལ་ཡོད་དད་ལྡན་སྐྱ་སེར་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676538 དང་17538625ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མེན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787་དང་330788་ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ལོ་ལྟར་བཞིན་དུ་སློབ་དཔོན་དགོངས་ཞུ་འགྱོ་མི་དེ་གིས་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་སློབ་དཔོན་ཚབ་བཙུགས་ནི་དེ་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། ཆུ་ཁ་རྫོང་ཁག་རྩི་མ་གཤམ་གྱི་ཚོང་པ་ཚུ་ཁྲོམ་འདི་ནང་ལུ་ཚོང་ལཱ་ལེགས་ཤོམ་འགྱོ་མ་བཏུབ་མི་དང་ཏེ་གོང་འཕེལ་གྱི་ལཱ་དེ་ཨིན་ཟེར་ག་ནི་ཡང་འབད་ནི་མེདཔ་ལས་ཚ་གྱང་ལངས་ཏེ་འདུག། བང་ལ་དེཤ་ལུ་འགོ་འདྲེན་འཐབ་པའི་སྒང་ཡོད་མི་སྐྱེས་ལོ་12་མན་ཆད་ཀྱི་ཨེ་ཤི་ཡ་ཊེ་ནིས་ཀྱི་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱིས་རྟགས་མ་ཕུད་རྡོག་ཅིག་ཡང་ཐོབ་མ་ཚུགསཔ་ཨིན་པས། ད་གནས་ཚུལ་ཁ་གསལ། ལོ་ལྟར་བཞིན་དུ་ཏེ་སློབ་གྲྭའི་སློབ་དཔོན་ཚུ་དགོངསམ་ཞུ་འགྱོ་མི་དེ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་སློབ་དཔོན་ཚབ་བཙུགས་ནི་དེ་དཀའ་ངལ་སྦོམ་སྦེ་ར་བྱུང་སྟེ་འདུག། དེའི་ནང་ལས་ཏེ་སློབ་དཔོན་ཚུ་ལོ་ཕྱེད་ཀ་དེ་ཅིག་ལས་དགོངསམ་ཞུ་མི་དེ་ཧེང་སྐལ་ར་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་འདུག། དེ་བཟུམ་མའི་གནས་སྟངས་ལུ་བརྟེན་ཏེ་ད་རེས་གཞལམ་སྒང་སྐྱིད་མཁར་རྒྱ་སྐྱེད་སློབ་གྲྭ་ནང་ལུ་ཏེ་བློ་གསར་སློབ་རིམ་ལས་སློབ་རིམ་གསུམ་པ་ཚུན་གྱི་སློབ་ཕྲུག་17་དེ་ཅིག་ཏེ་ཁག་འབག་གི་སློབ་དཔོན་གཅིག་གིས་དཔེ་ཆ་སྟོན་དགོཔ་ཐོན་ཏེ་ཡོདཔ་ཨིན་པས། ཏེ་ཁོང་སློབ་ཕྲུག་ཆ་ཁྱབ་སྦེ་སློབ་ཁང་གཅིག་ནང་བཙུགས་ཏེ་དཔེ་ཆ་སྟོན་དོ་ཡོདཔ་ཨིན་མས། སྐྱིད་མཁར་རྒྱ་སྐྱེད་སློབ་གྲྭ་ནང་སྦྱོང་བརྡར་འབད་མི་སློབ་དཔོན་གཅིག་ར་མེདཔ་ལས་ཕམ་ཚུ་ཁོང་རའི་ཨ་ལུ་ཚུ་གི་ཤེས་ཡོན་གྱི་ཐད་ཁར་ཚ་གྱང་ལང་དོ་ཡོདཔ་ཨིན་མས། ཏེ་ཕམ་ཚུ་གིས་སླབ་མིའི་ནང་སློབ་དཔོན་མང་ཤོས་ཅིག་ར་ལོ་ཕྱེད་དེ་ཅིག་ལྷོདཔ་ད་དགོངསམ་ཞུ་འབད་དོ་ཡོད་མི་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཐབས་ལམ་ཚུ་སྟོན་དགོཔ་སྦེ་ཞུ་བ་འབདཝ་ཨིན་མས། ཏེ་ཨ་ལུ་ལུ་དཔེ་ཆ་སྟོན་ནི་གི་གནམ་མེད་ས་མེད་མཐོ་པོ་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ད་ལྟོ་འདི་ནཱ་སློབ་དཔོན་ཅིག་ཨིན་མི་འདི་མོ་ར་ཡང་ཏེ་ཊེམ་པོ་ར་རི་ཊི་ཅར་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་མོ་ར་གིས་འདི་ཨིང་ལིཤ་དང་མེཐསི་ཙམ་ཅིག་སྟོན་འོང་ལགས། ཏེ་ཨ་ནི་རྫོང་ཁ་འདི་མོ་ར་གིས་སྟོན་ནི་གི་སྦྱང་བ་ཡང་མིན་འདུག། ཨ་ནི་འབདཝ་ད་ལུ་ཏེ་ད་གནམ་མེད་ས་མེད་དཀའ་ངལ་འདི་སྦོམ་འདི་ར་ཨ་ནི་ཐོན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ནཱ་གི་ཨ་ལུ་ཚུ་དང་རོགས་དང་ཕྱདཔ་ད་འདི་ཧེ་མ་འདི་ཨ་ཙི་ད་སློབ་དཔོན་ཡོདཔ་ད་འདི་དྲག་ཤོས་ཅིག་ཨིན་ལགས། ང་བཅས་ནཱ་གི་ཨ་ལུ་ཚུ་འདི་ད་སློབ་དཔོན་མེད་པའི་སྒང་ལས་ད་ཨ་ཙི་ད་ག་དེ་སྦེ་སྦྱོང་ག་ཡང་ཕམ་འདི་ཚུ་ཡང་ཚ་གྱང་ལང་། ད་ང་བཅས་ནཱ་སྡོད་མི་འདི་ཚུ་ཡང་ཚ་གྱང་ལངམ་ཨིན་ལགས། ད་ག་དེ་སྦེ་འོང་ག་ཟེར་མནོ་སྟེ་ཨ་ལུ་ཚུ་གིས་ལགས། ཏེ་སློབ་དཔོན་གསུམ་གྱི་གྲས་ཁ་ལས་གཉིས་འདི་མར་ད་ཨ་ཙི་ཅིག་སྟབས་མ་བདེཝ་ཐོན་སྦེ་མར་འགྱོ། དེ་ལས་གཅིག་འདི་ཕར་རོགས་ཁྲི་རི་སྐབས་ཀྲོ་ནང་འགྱོ་བའི་ལུ་ཡར་དང་མར་འབད་བའི་ད་ཨ་ལུ་ཚུ་ལུ་དཔེ་ཆ་ལུ་གནམ་མེད་ས་མེད་མཐོ་པོ་རེ་ཟེར་ཞུ་དོ། དེ་ལུ་རྫོང་ཁག་ཤེས་རིག་ལས་ཚན་གྱི་འགོ་དཔོན་ཚུ་གིས་ལོ་ཕྱེད་ལྷོདཔ་ད་དེ་འཕྲོ་ལས་སློབ་དཔོན་ཚབ་བཙུགས་ནི་འདི་ལཱ་ཁག་འདུག་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སློབ་གྲྭ་ག་ར་ནང་སློབ་དཔོན་ལངམ་སྦེ་མེད་དེ་འབད་རུང་ལོ་ཕྱེད་ཆོས་རྒྱུགས་རནམ་ད་སློབ་དཔོན་བཙུགས་ནི་འདི་ལཱ་ཁག་འདུག་ཟེར་བཤད་ཅི། ཨིན་རུང་ཁོང་གི་ཁ་ཐུག་ལས་རྒྱ་སྐྱེད་སློབ་གྲྭ་འདི་ནང་སྤྱི་ཟླ་བདུན་པའི་ནང་འཁོད་ལུ་སློབ་དཔོན་བཏང་ནི་གི་དོན་ལས་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་གཞལམ་སྒང་རྫོང་ཁག་ནང་དུས་ཅི་སྤྱི་ཟླ་2པ་ལས་སྤྱི་ཟླ་5པ་ཚུན་འབདཝ་ད་ཟླཝ་3་གྱི་ནང་འཁོད་ལུ་ར་སློབ་དཔོན་17་དགོངསམ་ཞུ་འབད་དེ་ཡོདཔ་མ་ཚད་སློབ་དཔོན་བཞི་དམིགས་བསལ་གྱི་ངལ་གསོ་ནང་ལུ་ཡར་སོཔ་ཨིན་མས། ཏེ་ད་རེས་གཞལམ་སྒང་ལུ་རྒྱ་སྐྱེད་སློབ་གྲྭ་དགུ་བརྩིས་ཏེ་སློབ་གྲྭ་བསྡོམས་30་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་རྒྱལ་ཁབ་ནང་གནམ་སྟོང་དང་འབྲེལ་བའི་ལས་རིམ་ཚུ་སྤྱི་ལོ་2018ལུ་བྷུ་ཊཱན་ཝན་ཟེར་མི་ཏེ་འཕྲུལ་སྐར་སེ་ཊི་ལའིཊ་འདི་བཏང་ཞིནམ་ལས་འགོ་བཙུགས་ཏེ་ཡོདཔ་ཨིན། ཏེ་དེ་ལས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་ལུ་ཏེ་འཕྲུལ་རིག་ལུ་བརྟེན་འབྲུག་མི་ཚུ་ལུ་ཕན་ཐོགསཔ་བཟོ་ནི་གི་ཐུགས་ཀྱི་དགོངས་བཞེད་དང་བསྟུན་སྤྱི་ལོ་2019ལུ་ཏེ་པེ་ནོབ་ཊི་ཟེར་མི་རྒྱང་ཤེལ་གྱི་ལས་འགུལ་འདི་འགོ་བཙུགས་ནུག། དེ་དང་བསྟུན་ཏེ་འབྲུག་ལུ་ཡོད་མི་གནམ་རིག་མཁས་པ་དྲུག་གིས་ཏེ་སྤྲོ་བ་དང་དང་འདོད་ཡོད་མི་སློབ་ཕྲུག་ཚུ་ལུ་གནམ་སྟོང་དང་ཏེ་འཕྲུལ་སྐར་གྱི་སྐོར་ལས་བཤད་དེ་ཡོདཔ་མ་ཚད་ཁ་ཙ་ཁོང་ཆ་ཁྱབ་ཏེ་གནམ་སྟོང་ནང་ལུ་རྐངམ་བཏགས་ནི་གི་ནང་ལུ་ཡང་ཏེ་གྲལ་ཁར་གཏོགས་བཅུག་སྟེ་ཡོདཔ་ཨིན་མས། པེ་ནོབ་ཊིས་ཊེ་ལི་སི་ཀོབ་ཟེར་མི་རྒྱང་ཤེལ་ལས་འགུལ་འདི་གིས་ཉི་མའི་ཁྱིམ་ནང་མེན་པའི་གཞན་མི་རྒྱུ་སྐར་ཚུ་ཕར་ཚུར་འགྱོ་ས་མཐོང་ཚུགས་ནི་ཨིན་པས། ལས་རིམ་འདི་ཡང་འབྲུག་ལུ་ན་གཞོན་ཚུ་གིས་གནམ་སྟོང་གི་སྐོར་ལས་སྤྲོ་བ་དང་དང་འདོད་བསྐྱེད་བཅུག་སྟེ་རྒྱལ་ཁབ་ནང་གནམ་སྟོང་གི་ལས་རིམ་ཡར་དྲག་གཏང་ནི་གི་དོན་ལུ་ཨིན་པས། ཁ་ཙ་གནམ་རིག་གི་སྐོར་ལས་གསལ་བཤད་ཀྱི་ལས་རིམ་ཅིག་ནང་སློབ་ཕྲུག་50་ལྷགཔ་ཅིག་ལུ་གནམ་སྟོང་དང་སྐར་མ་སྐོར་ལས་བཤད་དེ་བྱིན་ནུག། And this is a very educational purpose for our students. ཤེས་ཡོན་གྱི་ལས་རིམ་འདི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་སེམས་དགའ་ཡི། དེ་བཟུམ་གྱི་གོ་སྐབས་ཐོབ་པར་ལཱ་ཁག་འདུག། Would get this opportunity as well. It has been very nice. འཛམ་གླིང་ནང་འཁོད་ཀྱི་གནམ་རིག་མཁས་པ་ཚུ་དང་ཕྱད་དེ་གནམ་སྟོང་གི་སྐོར་ལས་ང་བཅས་རའི་དོགས་པ་ཚུ་སེལ་ཚུགས་ཅི། Questions about space. གསལ་བཤད་ལས་རིམ་མཇུག་བསྡུ་སྟེ་གནམ་སྲོཝ་ཅིག་སློབ་ཕྲུག་ཨ་ལོ་ཚུ་གིས་ཀུན་གསལ་ཕོ་བྲང་ལུ་སྦེ་རྒྱང་ཤེལ་ནང་ལས་སྐརམ་ཚུ་བལྟ་ཡོདཔ་ཨིན་པས། གནམ་རིག་མཁས་མཆོག་ཅིག་གིས་སླབ་མི་ནང་ཚན་རིག་ནང་གནམ་རིག་འདི་ཁག་ཆེ་ཏོག་ཏོ་ཅིག་འབདཝ་ལས་མཇུག་ལས་མཇུག་སུ་འབྲུག་ལུ་གནམ་རིག་གི་གོ་སྐབས་སྦོམ་སྦེ་ར་འོང་ནི་མས་ཟེར་ཨིན་པས། ལས་རིམ་འདི་ཡང་གོབ་ཊེཀ་ལས་སྡེ་གིས་ན་གཞོན་ཚུ་ལུ་གནམ་སྟོང་དང་ཚན་རིག་དེ་ལས་འཕྲུལ་རིག་གི་སྐོར་ལས་ཤེས་ཡོན་སྤེལ་ནི་ནང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དི་པི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ནང་ལུ་ཏེ་ནད་གཞི་ཀོ་བིཌ་19་འཕྱོག་སྟེ་ཡོད་རུང་འཛམ་གླིང་སྤྱི་ཚོགས་དཔལ་འབྱོར་གནས་སྟངས་ཀྱི་སྙན་ཞུ་དང་འཁྲིལ་བ་ཅིན་ཏེ་འབྲུག་གི་དཔལ་འབྱོར་གྱི་གནས་ཚད་འདི་སྒྲིང་སྒྲིང་ཅིག་མེདཔ་སྦེ་ཕོ་ཚོད་དཔག་ནུག། ཨིན་རུང་འཛམ་གླིང་སྤྱི་ཚོགས་དཔལ་འབྱོར་དང་མི་སྡེ་སྡེ་ཚན་ནང་ལས་རྒྱལ་སྤྱིའི་དཔལ་འབྱོར་ལྟ་རྟོག་གི་གཙོ་འཛིན་ཌོག་ཊར་ཧ་མིད་ར་ཤིད་ཀྱིས་འབད་བ་ཅིན་ད་ལྟོ་རྒྱལ་ཁབ་ནང་ལུ་ལེགས་སྒྱུར་གྱི་ཏེ་ལས་རིམ་ཚུ་འབད་བའི་བསྒང་ར་ཡོདཔ་ལས་གནས་སྟངས་འདི་འགྱུར་བཅོས་འགྱོ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་འཕྲལ་ཁམས་ཅིག་ཁར་ཐིམ་ཕུག་ལུ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་ནང་རྒྱལ་སྤྱིའི་དཔལ་འབྱོར་ལྟ་རྟོག་གི་གཙོ་འཛིན་གྱིས་སླབ་མི་ནང་རྒྱལ་ཁབ་ཀྱི་ཏེ་སོ་ནམ་ལས་སྡེ་ནང་ལུ་ཡར་དྲག་འགྱོ་ནི་གི་འོས་འབབ་སྦོམ་སྦེ་ར་འདུག་ཟེར་བཤད་ཅི། ད་རུང་ཁོ་གིས་ཏེ་འབྲུག་གི་དཔལ་འབྱོར་གཙོ་བོ་ཅིག་གློག་མེ་དང་ལྟ་བཤལ་ལུ་བརྟེན་མི་འདི་ལུ་ཏེ་ཉེན་ཁ་ཡོད་པའི་གི་སྐོར་ལས་ཡང་གསལ་བཤད་འབད་ནུག། ཏེ་གནད་དོན་འདི་གུ་ལུ་ལས་རིམ་ཅིག་བཟོ་ཡོད་མི་འདི་ལྟ་མ་ཆུ་ཚོད་9འི་ཨིང་སྐད་ཀྱི་གནས་ཚུལ་གྱི་ཤུལ་ལས་རྒྱང་བསྒྲགས་ཞུ་འོང་ཟེར་ཞུ་ནི་ཨིན། ལྟ་བཤལ་ལས་ཁུངས་ཀྱིས་ཤར་ཕྱོགས་རྫོང་ཁག་ཚུ་ནང་ལུ་འགྲོ་འགྲུལ་འབད་མི་མི་མང་སྐྱེལ་འདྲེན་བཱསི་ལྔ་པོ་འདི་ཏེ་འཇའ་ཆི་ཆི་སྦེ་བཟོ་ནི་གི་ལས་འགུལ་ཅིག་འགོ་འདྲེན་འཐབ་ནུག། ཏེ་བཱསི་ལྔ་པོ་གུ་ལུ་རྫོང་ཁག་ལྔ་གི་ལམ་སྲོལ་ཚུ་གསལ་སྟོན་འབད་དེ་ཡོདཔ་མ་ཚད་སྐྱེལ་འདྲེན་ལྟ་བཤལ་ཡར་དྲག་བཏང་ནི་གི་དོན་ལུ་བརྡ་འཕྲིན་ཚུ་ཡང་ཏེ་གསལ་སྟོན་འབད་དེ་ཡོདཔ་ཨིན་པས། ལྟ་བཤལ་ལས་ཁུངས་ཀྱིས་བཀོད་མི་ནང་མི་མང་སྐྱེལ་འདྲེན་ཚུ་དེ་སྦེ་མཛེས་ཆ་དང་ལྡནམ་སྦེ་བཟོ་མི་དེ་སྐྱེལ་འདྲེན་རིགས་སྣ་ཡར་དྲག་བཏང་ནི་དང་ཏེ་འབྲུག་རྒྱལ་ཁབ་འདི་སྐྱེལ་འདྲེན་ལྟ་བཤལ་གྱི་ས་གོ་ཅིག་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། མཛེས་ཆ་དང་ལྡནམ་སྦེ་བཟོ་མི་མི་མང་སྐྱེལ་འདྲེན་ལྔ་པོ་དེ་ཡང་ལྷུན་རྩེ་དང་མོང་སྒར་དེ་ལས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་བཟུམ་སྦེ་གཞལམ་སྒང་ལུ་འགྲོ་འགྲུལ་འབད་མི་ཚུ་ཨིན་མས། ཏེ་ཨ་ནི་བཱསི་ཚུ་གུ་ལུ་རྫོང་ཁག་སོ་སོའི་ལམ་སྲོལ་གྱི་བརྡ་མཚོན་ལུ་སྦེ་ཁྲུང་ཁྲུང་དཀརམོ་དང་ལ་ཊི་ལའུསི་བྷུ་ཊཱན་གློ་རི་དེ་ལས་ཨ་ཅོ་གདོང་དཀར་དང་ལྕགས་དཀར་གསེར་གྱི་དོང་ཅན་དེ་བཟུམ་སྦེ་བྱ་ཡི་རིགས་དང་ཀུ་ཤུ་ཐ་ར་གི་པར་ཚུ་འཇའ་ཆི་ཆི་སྦེ་བྲིས་ཏེ་ཡོདཔ་ཨིན་མས། ད་རེས་ཀྱི་ང་བཅས་ཀྱི་བཱསི་འདི་ཚུ་ཚོན་བཏང་སྦེ་ང་བཅས་ལེ་ཤ་ཅིག་ར་འབད་མི་འདི་རྩ་བ་ར་འདི་ནང་ལུ་ང་བཅས་ཀྱི་ཨི་ཀོ་ཊུ་རི་ཛམ་གྱི་རང་བཞིན་གནས་སྟངས་འདི་ང་བཅས་ག་དེ་སྦེ་བདག་འཛིན་འབད་དགོཔ་ཨིན་ན། འདི་གིས་ང་བཅས་རྒྱལ་ཁབ་ལུ་ག་དེ་སྦེ་ཕན་ཐོགསཔ་ཨིན་ན། འདི་གིས་ང་བཅས་ལྟ་བཤལ་ནང་ལུ་ག་དེ་སྦེ་ཕན་ཐོགས་ག་ཟེར་ཨ་ནི་འདི་ཚུ་ང་བཅས་ཀྱིས་གོ་བརྡ་སྤྲོད་ནི་གི་དོན་ལུ་སྦེ་ད་ལྟོ་བཱསི་བིའུ་ཊི་ཕི་ཀེ་ཤཱན་འབད་མི་འདི་ཚུ་ངོ་མ་ར་ཨ་ནི་ཟེར་ཞུ་ནི་ལགས། ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ཐབས་ལམ་དེ་སྦེ་སྟོན་མི་དེ་ཡང་འབྲུག་པའི་སྐྱེ་ལྡན་རིགས་སྣ་ཚུ་གསལ་སྟོན་འབད་ནིའི་དོན་ལུ་རྐྱངམ་ཅིག་མེན་པར་འགྲོ་འགྲུལ་འབད་མི་ཚུ་ལུ་མཐའ་འཁོར་ཉམས་སྲུང་འབད་ནི་ནང་སེམས་ཤུགས་བྱིན་ནིའི་དོན་ལུ་ཡང་ཨིན་ཟེར་བཤད་ཅི། ཏེ་ལོ་ལྔ་གི་ལས་འགུལ་དེ་ཡང་ཐིམ་ཕུག་ཁས་བླངས་རི་མོ་ཚོགས་པ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་མ་དངུལ་རྒྱབ་སྐྱོར་དེ་ཡང་འཛམ་གླིང་མཐའ་འཁོར་མཐུན་རྐྱེན་དང་འཛམ་གླིང་སྤྱི་ཚོགས་གོང་འཕེལ་མ་དངུལ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་རྩི་མ་ཤམ་གྱི་ཚོང་པ་ཚུ་ཁྲོམ་འདི་ཁར་ཏེ་ཚོང་ལཱ་ལེགས་ཤོམ་འགྱོ་མ་བཏུབ་མི་དང་གོང་འཕེལ་གྱི་ལཱ་དེ་ཨིན་ཟེར་ག་ནི་ཡང་འབད་ནི་མེད་མི་ལུ་ཚ་གྱང་ལངས་ཏེ་འདུག། དེ་གིས་འབད་དེ་ཁྲོམ་འདི་ཁར་སྡོད་མི་ཚུ་གིས་ཁོང་གི་ཁྲོམ་ཆུང་ཀུ་འདི་ལོག་སྟེ་ར་གོང་འཕེལ་བཏང་དགོ་པའི་གི་སྐོར་ལས་རྫོང་ཁག་བདག་སྐྱོང་ལུ་རྒྱབ་སྐྱོར་གནང་དགོ་པའི་ཞུ་བ་འབད་ནུག། ཏེ་ཁྲོམ་ཆུང་ཀུ་འདི་ནང་ལུ་ཚོང་ལཱ་ལེགས་ཤོམ་འགྱོ་མ་བཏུབ་མི་དེ་ཆུ་ཁ་དང་དམ་ཤོག་གི་བར་ན་ལུ་ཁྲང་ལམ་འདི་བསལ་ཚར་བའི་ཤུལ་ལུ་ཨིན་མས། རྩི་མ་ཤམ་གྱི་ཁྲོམ་འདི་སྤྱི་ལོ་2003་དེ་ཅིག་ཁར་ཆགས་ཏེ་ཡོདཔ་ཨིན་མས། ཏེ་དེ་ལས་ཚུར་ས་གནས་འདི་ཁར་ལུ་ཡར་རྒྱས་གོང་འཕེལ་དང་འགྱུར་བ་མང་རབས་བྱུང་ནུག། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཁྲོམ་འདི་ཁར་ལུ་སྒྲིང་ཁྱིམ་30་ལྷགཔ་ཅིག་དང་དེ་དང་གཅིག་ཁར་ཚོང་ཁང་ཡང་མང་རབས་ཅིག་ཡོདཔ་ཨིན་མས། ཨིན་རུང་ལོ་དག་པ་ཅིག་གི་ཧེ་མ་ལས་འགོ་བཟུང་སྟེ་ས་གནས་འདི་ཁར་ལུ་ཚོང་ལམ་ཚུ་ལེགས་ཤོམ་འགྱོ་མ་བཏུབ་པའི་ཁར་ཁྲོམ་འདི་ནང་ལུ་ཡར་རྒྱས་གོང་འཕེལ་གྱི་འཆར་གཞི་ཚུ་ཡང་ག་ནི་ཡང་མ་འོངམ་ལས་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ད་རུང་ཚོང་པ་ཚུ་གིས་དབང་འཛིན་ཚུ་གིས་ཁོང་གི་ཚོང་ལཱ་ནང་ལུ་རྒྱབ་སྐྱོར་འདི་ཨིན་ཟེར་ཅིག་འབད་མ་བཏུབ་ཟེར་བཤད་ཅི། བརྒྱ་ཆ་70་དེ་ཅིག་ང་བཅས་ནཱ་གི་ཁྲོམ་འདི་ཟ་ཁང་ལུ་བརྟེན་སྡོདཔ་ཨིན་ལགས། ཏེ་ང་བཅས་ཡར་འགྲོ་མར་འགྲོ་འགྱོ་མི་མི་ལུ་བརྟེན་སྡོདཔ་མ་གཏོགས་ཅིག་གིས་ཏེ་ད་མི་རློབས་མེད། ད་ལམ་མར་འགྱོ་ཞིནམ་ལས་ཏེ་ཨ་ནི་ཨིནམ་ལས་འགོ་བཟུང་སྟེ་ང་བཅས་ཁྲོམ་འདི་ཏེ་ཨ་ཙི་ཅིག་གོང་འཕེལ་འགྱོ་མ་བཏུབ། གཞུང་གི་ལམ་འདི་མར་ལས་འགྱོ་ཨིནམ་ལས་འགོ་བཟུང་སྟེ་ཏེ་ད་ཁྲོམ་གྱི་ནང་ལུ་ང་བཅས་ཀྱིས་སྐྱིན་འགྲུལ་ཡང་ལེགས་ཤོམ་བཏབ་མ་ཚུགས། ཏེ་ད་ལ་ལུ་གིས་ཏེ་ཁྱིམ་གཅིག་གཉིས་ཅིག་གཞུང་བཞེས་ཡར་སོ་ཡི། ཅིག་ཟེརཝ་ད་ལུ་ཏེ་ད་ལ་ལུ་གིས་རོགས་ཏེ་ད་ཁེ་ཕན་ལུ་ད་ཏེ་ད་བྱ་ཐབས་མི་འདུག་ནི་མས། ད་ཏེ་ ཏེ་རྒྱུ་སྦྱོང་འབོག་སྟེ་བཙོང་མི་ཡང་བསམ་མ་ཤེསཔ་བྱུང་ཡི་ཟེར་ཞུ་ནི་ལགས། ཏེ་མི་མང་ཤོས་ཅིག་གིས་ར་ང་བཅས་ར་ས་ལེན་བཞག། ཏེ་ཁྱིམ་རྐྱབ་མ་བཏུབ། ཏེ་ཁྱིམ་རྐྱབ་མ་བཏུབ་པ་ལས་ས་སྟོངམ་ལུ་ས་སྟོངམ་ལུ་མི་འདི་ག་ར་ཚད་མ་ཨིན་མས། ཏེ་དྲག་ཤོས་རྫོང་ནང་ལུ་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ཁྱིམ་ས་སྟོངམ་སྦེ་བཞག་མི་འདི་ཚུ་ག་ཅི་སྦེ་མ་རྐྱབ་ཨིན་ན། ཏེ་ཁྲོམ་ས་ནང་མི་ལེ་ཤ་ཡོད་པ་ཅིན་ཏེ་དེ་ནང་ལུ་མཐུན་རྐྱེན་ལེགས་ཤོམ་འདུག། མཐུན་རྐྱེན་ལེགས་ཤོམ་ཡོདཔ་ད་ག་ལུ་ལེགས་ཤོམ་འགྱོ་ནི་མས་ཟེར། ཏེ་མ་རྐྱབ་པ་ཅིན་སྟོངམ་སྦེ་ལུས་ནི་མས། ཏེ་སྟོངམ་ལུས་མི་འདི་ལུ་ཏེ་སྟབས་མ་བདེཝ་འདུག་ཟེར། ཏེ་ང་བཅས་ཀྱིས་ཨ་ནི་སྦེ་ཞུཝ་ད་ཏེ་རྫོང་ཁག་གི་ཁ་ཐུག་ལས་ག་དེ་སྦེ་གསུངམ་སྨོ་ཟེར་བ་ཅིན་ཏེ་མ་རྐྱབ་པ་ཅིན་ང་བཅས་ཀྱིས་གཞུང་བཞེས་བཏང་ནི་ཟེར་ཡོད་ལགས། ཧེ་མ་སི་ཨེཆ་པི་སི་གིས་ང་བཅས་ནཱ་པྲོ་ཇེཀཊ་རྐྱབ་སྟེ་ལུ་ཏེ་ཕར་རྩི་མ་ལ་ཁ་ཟེར་མི་འདི་གུ་ལུ་ཏེ་ཁྱིམ་བིལ་ཌིང་ཡོདཔ་ཅིག་ཏེ་ད་40 50ཡོད་ཟེར་ཞུ་ནི་ཨིན་ལགས། ཨ་ནཱ་ལུ་གཙོ་བོ་ཡོདཔ་ཅིག་གཙོ་བོ་180དེ་ཅིག་ཏེ་རིན་མེད་སྟོངམ་སྦེ་ཡོད་ཟེར་ཞུ་ནི་ཨིན་ལགས། ང་བཅས་ནཱ་ལུ་ཏེ་སྟོངམ་འདི་ཨ་ནི་སྦེ་ཐོན་འབདཝ་ད་ལུ་ཏེ་ནཱ་ལུ་འོང་ཁུངས་མེད་པར་སྦེ་ཏེ་བེངཀ་གིས་ཏེ་ང་བཅས་ལུ་ཏེ་ད་ས་གི་བེ་ལུ་མེད་ཁྱིམ་མ་བེ་ལུ་མེད་མི་འདི་དེ་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་བཅས་ནཱ་ཆུ་ཁ་རྫོང་ཁག་ནང་ལུ་ང་བཅས་རྩི་མ་ཤང་གི་ཁྲོམ་ཁ་ནང་ལུ་ཡར་རྒྱས་ཟེར་མི་འདི་ཤུགས་སྦེ་བཏང་ར་མ་བཏང་ཟེར་ཞུ་ནི་ཨིན་ལགས། ཨ་ནི་འཇམ་ཐོག་ཏེ་ཆུང་ཀུ་ཅིག་རྐྱབ་ར་རྐྱབ་མས་ལགས། རྐྱབ་སྦེ་དེ་ལུ་ང་བཅས་ལུ་ཕན་མ་ཐོགས་པས་ལགས། མི་ཕར་འགྱོ་རུང་སྒུག་འགྱོ་དགོ་པས། ཚུར་འགྱོ་རུང་སྒུག་འཐོན་དགོ་པས། མི་གིས་བལྟ་བར་འགྱོ་ཡི་ར་ལོ་ཡང་ཉོམ་མས་ལགས། ཁྱེད་ཁྱིམ་ནང་སྡོད་པ་འདི་མར་སྤུ་ན་སྤོམ་སྤུ་སྡོད་རུང་དགའ་ཡི། སྒུག་སྤུ་སྡོད་རུང་དགའ་ཡི་ཟེར། ཏེ་དེ་གི་ཁེ་ཕན་ཅིག་ཨ་ནི་ཅིག་ཡོད་ཟེར་སླབ་ད་རུང་རྫོང་ཁག་ཁལ་གཅིག་ནང་ག་ཏེ་ཨིན་རུང་ཨ་ནི་ཐོག་བཞི་སྟེ་ལྔ་སྦེ་གནང་ཏེ་གསུམ་སྟེ་བཞི་སྦེ་གནང་སྟེ་འདུག་པ་ལགས། ཏེ་ང་བཅས་ནཱ་གིས་ཏེ་ཨ་ནི་བཟུམ་ཅིག་གནང་ཐབས་ཅིག་ཡོད་པ་ཅིན་ང་ཡང་དྲག་ཤོས་རྫོང་ནང་ཡང་ཞུ་ཡི་ལགས། ཏེ་དྲག་ཤོས་ཀྱིས་བལྟ་གེ་བལྟ་གེ་ཟེར་གསུངས་ཏེ་ལགས་གསུངས་ནི། ཨིན་རུང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་སེར་ཚུ་གིས་ཞུ་བ་ཕུལ་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་དང་གཅིག་ཁར་ལཱ་ཚུ་འབདཝ་འབད་ས་ར་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་བསྟུན་གྲོས་དང་ཐབས་ལམ་ལེ་ཤ་ཅིག་ར་བཏོན་ཡོད་རུང་འགོ་དཔོན་ཚུ་གིས་ད་རེས་ཁྲོམ་འདི་གི་འཆར་གཞི་བརྟན་ཏོག་ཏོ་ཅིག་བཟོ་མ་ཚུགས་པར་འདུག། ཏེ་ནཱ་ལུ་ཡོད་པའི་མི་སེར་ཚུ་གིས་ས་གོ་འདི་ནང་ལུ་འཆར་གཞི་གོང་འཕེལ་གྱི་ལས་སྣ་དང་འཆར་གཞི་ཚུ་དགོཔ་ཁག་ཆེ་བའི་གི་སྐོར་ལས་ཧེ་མ་གི་གཞུང་ཚུ་ལུ་ཡང་ཞུ་བ་ཕུལ་ཏེ་ཡོདཔ་ཨིན་མས། ཨིན་རུང་ནཱ་ལུ་ཡོད་པའི་མི་ཚུ་གིས་སླབ་མི་ནང་ལུ་ནཱ་ལུ་འགྱུར་བ་དང་བསྒྱུར་བཅོས་དེ་དང་དེ་ཚུ་ཅིག་ག་ནི་ཡང་འབག་མ་ཚུགས་ཟེར་བཤད་ཅི། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ལུ་ཡོད་པའི་གི་མི་དང་ཚོང་པ་དེ་ཚུ་གིས་གཞུང་གསརཔ་འདི་འོང་མི་གི་སྐབས་ལུ་དེ་གི་ཆ་རོགས་ཅིག་འབད་ཚུགསཔ་འོང་ཟེར་བའི་གི་རེ་བ་ཚུ་བསྐྱེད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པར་བཏབ་མི་ཚེ་རིང་ཕུན་ཚོགས་དང་གཅིག་ཁར་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་བདག་སྐྱོང་གིས་ཏེ་ཨམ་སྲུ་ཚུ་ལུ་དབང་ཆ་དང་དངུལ་གྱི་འོང་འབབ་བཟོ་ནི་གི་དོན་ལུ་ཐགས་འཐག་སའི་ལྟེ་བ་ཅིག་གཞི་བཙུགས་འབད་དེ་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། དེ་འབདཝ་ལས་ཏེ་ད་ལས་ཕར་ས་གནས་ཀྱི་ཨམ་སྲུ་ཚུ་གིས་ལྟེ་བ་འདི་ནང་ལས་རིག་རྩལ་ཚུ་ལྷབ་ཚུགས་ནི་ཨིནམ་མ་ཚད་ཏེ་ཁོང་གི་མི་ཚེ་སྐྱོང་ནི་གི་དོན་ལས་འོང་འབབ་བཟོ་ནི་གི་གོ་སྐབས་ཡང་ཐོབ་ཚུགས་ནི་ཨིན་པས། ཏེ་ད་རེས་ལྟེ་བ་འདི་ནང་ལུ་ལྟེ་བ་ཐང་ལས་ཨམ་སྲུ་15གིས་ཟླཝ་2གྱི་རིང་ཚེམ་གྱི་སྦྱོང་བརྡར་ཅིག་འབད་བའི་བསྒང་འདུག། སྨོན་ལམ་བཟང་མོ་འདི་རྡོ་ཕུག་གཡུས་ཚན་ནང་སྡོད་དོ་ཡོདཔ་ད་མོ་གིས་རྡོ་ཕུག་དུང་དཀར་ཆོས་གླིང་སྤྱི་འོག་ནང་ཡོད་པའི་ཐགས་འཐག་སའི་ལྟེ་བ་ནང་ཚེམ་རྐྱབ་ནི་གི་རིག་རྩལ་སྦྱོང་བརྡར་ནང་གྲལ་ཁར་གཏོགས་པའི་བསྒང་ར་འདུག། ད་རེས་མོ་གིས་སྟོད་གོ་དང་འོག་འཇུག་དེ་ལས་གཞན་མི་གོ་ལ་བཙེམ་ཐངས་ཚུ་ལྷབ་དོ་ཡོདཔ་ཨིན་པས། ད་རུང་མོ་གིས་སླབ་མི་ནང་མོ་ར་ཐགས་འཐག་མི་འདི་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་ཁར་ད་རེས་ཚེམ་རྐྱབ་ཐངས་ཀྱི་སྦྱོང་བརྡར་འདི་གིས་ཧེང་སྐལ་ར་འོང་འབབ་བཟོ་ཚུགས་པའི་གོ་སྐབས་ཐོབ་ཚུགས་ནི་མས་ཟེར་བཤད་ཅི། ང་གིས་གོ་ལ་གི་རིགས་ཧ་ལམ་ཅིག་ར་འཐག་ཤེས། ཨིན་རུང་གོ་ལ་འཐག་ཚར་ཞིནམ་ལས་བཙེམ་མི་ཤེས། དེ་འབད་རུང་ད་རེས་ཀྱི་ཚེམ་རྐྱབ་ཐངས་ཀྱི་སྦྱོང་བརྡར་ལས་རིམ་འདི་གིས་གོ་ལ་ཡང་ང་ར་གིས་བཙེམ་སྟེ་འདི་གིས་འོང་འབབ་བཟོ་ཚུགས་པའི་རེ་བ་ཡོད། ང་གིས་ཐགས་འཐག་སྟེ་ཟླཝ་2ནང་འོང་འབབ་དངུལ་ཀྲམ་5000དེ་ཅིག་བཟོ་དོ། དེ་གིས་བཟའ་ཚང་ནང་ལུ་འགྲོ་སོང་བཏང་ནི་ཚུ་ལང་ཚུགས་པས། ད་རུང་ད་ལས་ཕར་གོ་ལ་ཚུ་བཙེམ་པར་གཞན་ཁར་སྐྱེལ་མ་དགོ་པར་ང་ར་གིས་བཙེམ་ཚུགས་ནི་མས། ལྟེ་བ་གཞི་བཙུགས་འབད་མི་དེ་གིས་ཨམ་སྲུ་ཚུ་གིས་མ་དོ་བར་རྒེད་འོག་དེ་ནང་གི་ན་གཞོན་ཚུ་ལུ་ཡང་གོ་སྐབས་ལེགས་ཤོམ་སྦེ་ཐོབ་ནུག། ཁོང་ཆ་རོགས་ཚུ་བཟུམ་སྦེ་འཕྲལ་ཁམས་ཅིག་ཁར་སློབ་རིམ་12པ་མཐར་འཁྱོལ་མི་ཆོས་ཉིད་སྒྲོལ་མ་ཡང་མོ་རའི་གཡུས་ཁར་ར་དེ་བཟུམ་གྱི་གོ་སྐབས་ཐོབ་སྟེ་སེམས་དགའ་སྟེ་འདུག། དེ་བཟུམ་གྱི་སྦྱོང་བརྡར་གནང་སྦེ་ངེའི་མི་ཚེ་ནང་ཕན་ཐོགས་ནི་བཟུམ་ག་ཅི་སྦེ་ཟེར་བ་ཅིན་གཞན་ལཱ་གཡོག་འཚོལ་རུང་མི་ཐོབ་པས་ལགས། ཨ་ནི་འབད་ནི་དེ་གིས་ཨ་ནི་སྦྱོང་བརྡར་འདི་བཟོ་ཅིག་བིཛ་ནེསི་རཱན་འབད་ནི་ཟེར་ཨིན། རྒེད་འོག་ཡིག་ཚང་དང་འཁྲིལཝ་ད་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ལྟེ་བ་འདི་སྦྱོང་བརྡར་འབད་མི་ཨམ་སྲུ་སྡེ་ཚན་འདི་གིས་འཛིན་སྐྱོང་འཐབ་ཚུགས་ཟེར་ཨིན་པས། དེ་འབདཝ་ལས་ཨམ་སྲུ་འདི་ཚུ་གིས་ཐགས་འཐག་ནི་གིས་མ་དོ་བར་ལྟེ་བ་འདི་ནང་ལས་ས་གནས་ཀྱི་མི་སེར་ཚུ་ལུ་ཚེམ་རྐྱབ་ནི་གི་ཞབས་ཏོག་ཡང་བྱིན་ཚུགས་ཟེར་བཤད་ཅི། ད་རུང་སྦྱོང་བརྡར་ལས་རིམ་འདི་གིས་སྦེ་ལཱ་གཡོག་གི་གོ་སྐབས་བཟོ་ནི་གིས་མ་དོ་བར་ཐགས་འཐག་ནི་གི་སྲོལ་འདི་ཡང་ཉམས་སྲུང་འབད་ཚུགས་ནི་ཨིན་པས། ཚེམ་གྱི་སྦྱོང་བརྡར་ལྟེ་བ་འདི་ཡང་རྒེད་འོག་ཡིག་ཚང་གིས་དངུལ་ཀྲམ་ས་ཡ་3དེ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། དར་དཀར་ན་རྫོང་ཁག་དཀར་ནག་རྒེད་འོག་གི་ནགས་ཚལ་དགའ་ཏོག་ཏོ་གི་སྦུག་ལུ་རྡོ་གནམ་གྱི་ཀཝ་ཟེར་མི་གནས་ཀྱི་ས་གོ་དེ་ནང་ལུ་མཐུན་རྐྱེན་ཚུ་ཏེ་ལེགས་ཤོམ་སྦེ་བཙུགས་ཏེ་ཡོདཔ་ལས་གནས་མཇལ་བར་འོང་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་སྟེ་འདུག། ཏེ་དར་དཀར་ན་གི་ནགས་ཚལ་ལས་ཚན་གྱིས་ཏེ་མི་ལམ་ཚུ་ཉམས་བཅོས་འབད་དེ་ཡོདཔ་མ་ཚད་ཆབ་གསང་དང་འཐུང་ཆུ་དེ་ལས་ངལ་འཚོ་ས་གི་ས་གོ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་བཙུགས་ནུག། ཏེ་གནས་དེ་མི་ལེ་ཤ་ཅིག་གིས་ར་ཏེ་ཆོས་དང་འབྲེལ་བའི་རྩ་ཅན་ཅིག་ཨིན་པའི་ཡིད་ཆེས་བསྐྱེདཔ་ཨིན་མས། རྡོ་གནམ་གྱི་ཀཝ་ལུ་ལྷོད་ལས་དར་དཀར་ན་རྒེད་འོག་ནང་ཡོད་པའི་ཉིན་དུ་ཁ་ཞབས་དྲུང་གདན་ས་ལས་དུས་ཡུན་སྐར་མ་10དེ་ཅིག་སྣུམ་འཁོར་ནང་དང་དེ་གི་ཤུལ་ལས་དུས་ཡུན་སྐར་མ་40དེ་ཅིག་གི་རིང་ནགས་ཚལ་ནང་ལས་ཕར་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་པས། རྡོ་འདི་ཡང་རྒྱ་གར་རྡོ་རྗེ་གདན་ལས་འཕུར་བྱོན་ཡོད་པའི་ཡིད་ཆེས་བསྐྱེད་དོ་ཡོདཔ་མ་ཚད་དེ་ནང་སངས་རྒྱས་ཀྱི་རིང་བསྲེལ་སྟོང་ཕྲག་ལས་བཅད་དེ་ཡོད་པའི་ཡིད་ཆེས་བསྐྱེདཔ་ཨིན་པས། མཐོ་ཚད་མི་ཊར་20དེ་ཅིག་འབད་མི་རྡོ་གནམ་གྱི་ཀཝ་གི་ཞལ་འདི་དར་དཀར་རྫོང་ཁ་ཐུག་ལུ་བསྒོར་ཏེ་ཡོདཔ་ད་རྡོ་གི་མཐོ་ཚད་འདི་ཡང་རྫོང་གི་དབུ་རྩེ་དང་གཅིག་ཁར་འདྲན་འདྲ་སྦེ་ཡོདཔ་ཨིན་པས། སྐྱེས་རབས་བཟང་པོ་ག་ཨིན་མི་འདི་གི་རྣམ་ཅོ་གཙོ་བོ་ལུ་ཚེས་85གནམ་གང་ལུ་ཏེ་ང་བཅས་ར་གི་ཏེ་ལྷ་ཁང་བཅོ་ནི་ལུ་ཆོ་ག་བཏང་མི་གི་འུར་སྒྲོག་ཅིག་མས། གདུང་རྒྱ་ལི་དང་ཏེ་ང་བཅས་ར་གི་ཏེ་མི་བརྒྱ་དྲང་མི་ལོ། ཏེ་དེ་ལས་གསོལ་བརྒྱ་དྲང་མི་ལོ་ག་ཅི་ལོ་ཟེར་ཏེ་ཨ་ནི་མི་གི་ཏེ་གསུང་ཆོས་སྒྲུབ་སྡེ་གི་འཇིགས་སྒྲ་འདི་ཏེ་སྐྱེས་རབས་བཟང་པོ་འདི་གི་རྣམ་ཅོ་གཙོ་བོ་གོ་བ་མ་ཐོབ་ཅིག་པ་ལུ་ཏེ་ང་བཅས་ར་འཇིག་རྟེན་ཕལ་པ་ཅིག་གིས་མ་གོ་དོ་ཡོད་མས་ལགས། རྡོ་གི་བྱིན་རླབས་འདི་ཡང་རྒྱ་གར་རྡོ་རྗེ་གདན་དང་དབྱེ་བ་མེད་པའི་ཡིད་ཆེས་བསྐྱེད་དོ་ཡོདཔ་ལས་འཕྲལ་ཁམས་ཀྱི་ལོ་ཚུ་ནང་ལས་གནས་མཇལ་བར་འོང་མི་གི་གྱངས་ཁ་ཚུ་ཡར་སེང་འགྱོ་སྟེ་འདུག། ཚེས་བཅུ་དང་ལྷ་བསང་དང་ཁྲུས་གསོལ་སྦེ་ཆརཔ་ཕབ། ཏེ་ཆརཔ་ལུ་ཆད་རྒྱུ་མེད་པར་ཟླཝ་གཉིས་གཉིས་གསུམ་གསུམ་ཚུ་ས་དང་རི་གི་གང་ཡར་སོང་བ་ཆརཔ་བཅད་དགོ་རུང་བླམ་ཆོསཔ་གིས་ལྷ་བསང་ཁྲུས་གསོལ་སྦེ་ཚོགས་ཕུལ། ཏེ་དེ་ལས་ཆརཔ་བཅད། ཏེ་དེ་ལས་ང་བཅས་ར་ཕོ་མོ་རྣམ་གསུམ་ཏེ་ད་གཉེན་རྐྱབ་བུ་ཚུ་འཁོར་བ་མ་ནེ་རུང་ཏེ་ལོངས་སྤྱོད་སྙིང་རུས་ཏེ་འཕེལ་ལེ་བཞི། གནས་འདི་མཇལ་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡོདཔ་མ་ཚད་བསམ་པ་ཡང་གསོ་ཅི། མ་གཞི་མི་ལེ་ཤ་ཅིག་གིས་ར་གནས་འདི་མཇལ་མཇལ་འོང་། ཨིན་རུང་མ་མཇལ་མི་ཚུ་མཇལ་བར་བྱོན་ཚུགས་པ་ཅིན་ལེགས་ཤོམ་འོང་ནི་མས། དེ་ཡང་ད་རིས་མི་ལམ་ཚུ་ལེགས་ཤོམ་སྦེ་བསལ་ཏེ་ཡོདཔ་མ་ཚད་གཞན་མི་གོང་འཕེལ་གྱི་ལཱ་ཚུ་ཡང་འགོ་འདྲེན་འཐབ་པའི་སྒང་ར་ཡོདཔ་ལས་སྟབས་བདེ་ཏོག་ཏོ་འདུག། གནས་འདི་ཁར་གནས་མཇལ་བར་འོང་མི་ཡར་སེང་འགྱོ་མི་དང་བསྟུན་དར་དཀར་ན་ནགས་ཚལ་ལས་ཚན་གྱིས་ས་གོ་དེ་ནང་གཞི་རྟེན་མཐུན་རྐྱེན་བཙུགས་ནི་གི་ལས་འགུལ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་པས། དངུལ་ཀྲམ་ས་ཡ་1750000གནས་པའི་ལས་འགུལ་འདི་གིས་གྲོང་གསེབ་མི་སྡེ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་རྒྱལ་སྤྱིའི་གནམ་གཤིས་ཐབས་ལམ་བརྒྱུད་དེ་འཇར་མ་ནི་གཞུང་གིས་འབད་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། བང་ལ་དེཤ་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་12མན་ཆད་ཀྱི་ཏེ་ཨེ་ཤི་ཡ་ཊེ་ནིས་ཀྱི་འགྲན་བསྡུར་དེ་ཁ་ཙ་མཇུག་བསྡུ་ནུག། དེ་ཁར་འབྲུག་པའི་སྡེ་ཚན་གྱིས་ཏེ་རྟགས་མ་ཕུད་རྡོག་ཅིག་ཐོབ་མ་ཚུགས་རུང་ཏེ་ཁ་ཙ་ཕོ་སྐྱེས་གཉིས་སྦེ་བརྩི་མི་ཏེ་རྩེད་འགྲན་མཇུག་གི་ནང་ལུ་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འབྲུག་པའི་རྩེད་འགྲན་པ་ཚུ་གིས་སླབ་མིའི་ནང་ད་རེས་ཀྱི་འགྲན་བསྡུར་ནང་ལུ་ཏེ་ཁོང་གིས་རྒྱལ་ཁ་ཐོབ་མ་ཚུགས་རུང་ད་ལས་ཕར་ཏེ་སྦྱང་བ་ཚུ་རྩ་འགེངས་འབད་ནི་གི་སེམས་ཤུགས་ཐོབ་ཅི་ཟེར་ཨིན་པས། ཏེ་འབྲུག་པའི་ཊེ་ནིས་རྩེད་མི་ཚུ་ཡང་སྐལ་བཟང་ལྷ་མཚོ་ཚེ་རིང་དང་སངས་རྒྱས་ལྷ་འཛིན་དེ་ལས་ཀུན་ལྡན་རིག་གསལ་རྡོ་རྗེ་དང་འཇམ་དབྱངས་དཔལ་ལྡན་བཀྲ་ཤིས་ཚུ་ཨིན་པས། ཏེ་རྩེད་འགྲན་འདི་ནང་ལུ་འབྲུག་དང་རྒྱ་གར་བལ་པོ་དང་བང་ལ་དེཤ་དེ་ལས་མཱལ་དིབས་དང་ཤྲི་ལང་ཀ་རྒྱལ་ཁབ་ཚུ་ནང་ལས་ཏེ་རྩེད་འགྲན་པ་30ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ལོ་ལྟར་བཞིན་དུ་ར་ཏེ་སློབ་གྲྭ་ཚུ་ནང་ལས་སློབ་དཔོན་དགོངསམ་ཞུ་འགྱོ་མི་དེ་གིས་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་དཔོན་ཚབ་བཙུགས་ནི་དེ་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་པས། ཆུ་ཁ་རྫོང་ཁག་རྩི་མ་ཤམ་གྱི་ཚོང་པ་ཚུ་ཁྲོམ་འདི་ཁར་ལུ་ཚོང་ལཱ་ལེགས་ཤོམ་འགྱོ་མ་བཏུབ་མི་དང་ཏེ་གོང་འཕེལ་གྱི་ལཱ་དེ་ཨིན་ཟེར་ག་ནི་ཡང་འབད་ནི་མེད་མི་ལུ་ཚ་གྱང་ལངས་ཏེ་འདུག། བང་ལ་དེཤ་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་12མན་ཆད་ཀྱི་ཏེ་ཨེ་ཤི་ཡ་ཊེ་ནིས་ཀྱི་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱིས་རྟགས་མ་ཕུད་རྡོག་ཅིག་ཡང་ཐོབ་མ་ཚུགསཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཤར་ལྷོ་ཁ་ཐུག་གི་ཏེ་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་བཞི་པའི་ཚེས་3གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ཏེ་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་བཞི་པའི་ཚེས་4ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་དེ་བཞིན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། བུམ་ཐང་པད་ཚལ་གླིང་བྱང་ཆུབ་དཔལ་རིའི་གྲྭ་ས་ནང་པད་ཚལ་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་30གི་ཉི་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji729@bt.bt དང་1711600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧཱ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་བྱུས་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023ཨིན་ཟླ་ལྔ་པའི་ཨིན་ཚེས་21ལས་ཨིན་ཟླ་བདུན་པའི་ཨིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་སྤྱི་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་བཞི་པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རང་ཟླ་གསུམ་པའི་གནམ་གང་ལས་འགོ་བཟུང་སྟེ་ས་ག་ཟླ་བའི་དུས་ཆེན་ལྔ་འཛོམས་དང་འབྲེལ་ཉིན་གྲངས་17གྱི་རིང་ལུ་ཐིམ་ཕུག་སྟག་ལང་ཁ་བཀྲ་ཤིས་འབྲུག་རྒྱལ་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོདམ་ཨ་ལེམ་གྱིས་བདེ་གཤེགས་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་འབྲེལ་ཡོད་དད་ལྡན་སྐྱ་སེར་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676538དང་17538625ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2327600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་ད་རིས་ནཱ་ལས་མར་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རིས་ཀྱི་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་དོན་ཚན་ག་ཅི་གདམ་ཁ་རྐྱབ་སྟེ་སྦེ་ཕུལ་ནི་འབད་དོ་གོ་ཞུ་དོ་ཞུ་བ་ཅིན་ག་ར་མ་མཁྱེནམ་དང་མ་ལྕོགས་མེད། ང་བཅས་རའི་རྒྱལ་ཁབ་ནང་ལུ་མི་རློབས་ཀྱི་ཚད་གཞི་ལས་བརྒྱ་ཆ་60དེ་ཅིག་འཚོ་བ་འདི་གཙོ་བོ་ར་ཏེ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྦེ་སྡོདཔ་མས་ལགས། ཨིན་ཏེ་ར་འབད་ཞུ་རུང་ད་རིས་སྒོ་ནོར་གྱི་ལོ་རྒྱུས་འདི་མེན་པར་ཞིནམ་ལས་ང་བཅས་སོ་ནམ་གྱི་གནད་དོན་གུ་ལུ་གཞི་བཞག་ཞིནམ་ལས་ར་དོགས་པ་སེལ་ནི་ཨིན་མི་འདི་ཏེ་ད་མི་རློབས་དེ་ཅིག་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་འདྲེས་འཛིན་ལས་བརྟེན་ཏེ་སྦེ་སོ་ནམ་གྱི་ཐོན་ཤུགས་ལུ་ཐོ་ཕོག། ཐོན་ཤུགས་ལུ་ཐོ་ཕོགཔ་ད་ར་འཚོ་བ་སྐྱོང་མི་ཚུ་ལུ་སྟབས་མ་བདེཝ་འབྱུང་ནི་གི་གནོད་ཉེན་དང་ཉེན་ཁ་ཡོདཔ་ག་ར་མཁྱེནམ་ལས་བརྟེན་ཞིནམ་ལས་གནད་དོན་འདི་གུ་ལུ་གཞི་བཞག་ཞིནམ་ལས་ད་སོ་ནམ་གྱི་ཐོན་ཤུགས་ལུ་མི་དང་རི་དྭགས་སེམས་ཅན་གྱི་བར་ན་གི་འདྲེས་འཛིན་ལས་བརྟེན་ཏེ་སྦེ་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ད་ཐོ་ཕོགཔ་འདྲཝ་ཅིག་འབད་བ་ཅིན་དེ་གི་ཏེ་དཀའ་ངལ་སེལ་ནི་འདི་འབྲུག་མི་ག་ར་ལུ་ཕོག་པའི་ཁར་ལུ་ཏེ་ད་དེ་ནང་ལུ་འགོ་འདྲེན་འཐབ་མི་འདི་སོ་ནམ་ལྷན་ཁག་ལུ་ཕོག་ནི་མས། ཏེ་སོ་ནམ་དང་ནགས་ཚལ་ལྷན་ཁག་གི་འོག་ལས་ཀྱི་སོ་ནམ་ལས་ཁུངས་ལུ་ཕོག་ནི་མས། དེ་འབདཝ་ལས་བརྟེན་ཏེ་སྦེ་སོ་ནམ་ལས་ཁུངས་ཀྱི་མདོ་ཆེན་ཡོན་ཏན་རྒྱ་མཚོ་ཁོ་ར་ནཱ་བྱོན་ཞིནམ་ལས་དེ་བཟུམ་གྱི་སྟབས་མ་བདེཝ་འདི་ཚུ་ཏེ་ཧེ་མ་ལས་བྱུང་སྲིད་དེ་ཡོདཔ་ག་ར་མཁྱེན། ནཱ་ཕར་ལུ་བྱུང་སྲིད་དེ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འཚོ་བ་ཏེ་སྐྱོང་ནི་དང་ཏེ་བཟའ་འཐུང་རང་མགོ་རང་འདྲོངས་ནང་ལུ་ཏེ་ཐོ་ཕོག་ནི་ཉེན་ཁ་འདུག། དེ་འབདཝ་ལས་བརྟེན་ཏེ་སྦེ་དེ་ཚུ་གི་བྱེམ་མ་ཕོག་པར་བཞག་ཐབས་ཀྱི་དོན་ལུ་དང་བྱེམ་མ་ཕབ་འབད་ནི་གི་དོན་ལུ་སྦེ་ཐབས་ལམ་དང་ཐབས་ཤེས་ག་ཅི་སྟོན་དེས་ག་ཟེར་བའི་དོགས་པ་སེལ་ནི་མདོ་ཆེན་ཡོན་ཏན་རྒྱ་མཚོ་ཁ་ཐུག་ལས་ཞལ་གྱིས་བཞེས་ཏེ་སྦེ་བྱོན་གནངམ་ལས་བཀའ་དྲིན་ཆེ་ཞུ་གེ་ལགས། ད་གཙོ་བོ་ར་ང་བཅས་རའི་རྒྱལ་ཁབ་ནང་ལུ་མི་རློབས་དེ་ཅིག་ཏེ་སོ་ནམ་དང་སྒོ་ནོར་ལུ་བརྟེན་ཏེ་སྦེ་སྡོདཔ་མས། དེ་འབདཝ་ལས་བརྟེན་ཏེ་སྦེ་ད་རེས་སོ་ནམ་གྱི་གནས་ཚད་གུ་ལུ་གཞི་བཞག་སྟེ་སྦེ་འབདཝ་འདྲཝ་ཅིག་འབད་བ་ཅིན་ ད་མི་དང་རི་དྭགས་སེམས་ཅན་གྱི་བར་ན་ལུ་འགྲན་འཛིན་ལས་བརྟེན་ཏེ་སྦེ་སོ་ནམ་གྱི་ཐོན་ཤུགས་ལུ་ཐོ་ཕོག་པས་ཟེར་སོ་ནམ་གྱི་ཐོན་ཤུགས་ཐོན་སྐྱེད་ལུ་ཐོ་ཕོག་པས་ཟེར་བའི་ལོ་རྒྱུས་འདི་ཏེ་ཧེ་མ་ལས་ཐོན་ཐོན་ས་ར་ཡོད་དེ་ར་འབད་ཞུ་རུང་ཏེ་དེ་གི་གནས་སྟངས་ཅིག་ད་དུས་ཚོད་དང་འཁྲིལ་ཏེ་འབདཝ་ད་ག་དེ་སྦེ་འགྱོ་དོ་ག་ཅིག་སོ་ནམ་ལས་ཁུངས་ཀྱིས་ར་མཁྱེན་ནི་མས། ནཱ་རྡོ་ཤིང་ག་དེ་ལུ་གསུང་གནང་ཚུགས་པ་ཅིན། ལགས། དང་པ་ར་ནཱ་སློབ་དཔོན་འཆི་མེད་དང་དེ་ལས་ཏེ་རྒྱང་མཐོང་གཟིགས་བཞུགས་མི་ག་ར་ལུ་དང་ལྷག་པར་དུ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རིས་ཨ་ནི་བཟུམ་དོགས་སེལ་འབད་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ནཱ་གིས་གསུང་གནང་མི་གི་ང་བཅས་ཀྱི་རི་དྭགས་སེམས་ཅན་དང་མི་སྡེ་འདི་ཚུ་ནང་ལུ་འགྲན་འཛིན་ཡོད་མི་འདི་ཐུགས་བདེན་ཟེར་ཞུ་ནི། ད་ལྟོ་གི་ལོ་རྒྱུས་མེན་པས། སྔོན་མ་ལས་ར་ང་བཅས་ར་གི་ཡོད་པའི་གུ་ལུ་ད་རིས་ནངས་པ་གི་གནས་སྟངས་ཨ་ཙི་ཅིག་ཕྱོགས་སུ་ཅིག་སྦེ་ཡར་སོངམ་བཟུམ་ཅིག་སྦེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་ལོ་ཐོག་གི་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལུ་རི་དྭགས་སེམས་ཅན་ལས་བརྟེན་ཏེ་གིས་སྦེ་ཏེ་ཧ་ལམ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་30་དེ་ཅིག་རི་དྭགས་ཀྱི་སེམས་ཅན་གྱི་ཁ་ལས་མ་ཐོབ་པར་ཡོད་ཟེར་ཞུ་ནི། ཨ་ནི་ཨིན་པ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཡོངས་བསྡོམས་ང་བཅས་ར་བརྒྱ་ལས་བརྒྱ་སྦེ་བསྡུ་ནི་ཡོད་མི་འདི་བརྒྱ་ཆ་30་དེ་ཅིག་རི་དྭགས་སེམས་ཅན་གྱི་ཁ་ལུ་ཤོར་ཞིནམ་ལས་ང་བཅས་ར་གི་བཟའ་འཐུང་སྲུང་སྐྱོབ་ལུ་གནོད་སྐྱོན་བྱུང་སྟེ་གིས་སྦེ་ཡོད་ཟེར་ཞུ་ནི། མ་པ་ང་གིས་ད་ལྟོ་བརྒྱ་ཆ་30་ཟེར་ཞུ་དགོ་མི་འདི་སྤྱིར་བཏང་ཤོ་སྙོམས་ཀྱི་སྤྱི་སྙོམས་ཀྱི་གནས་སྟངས་སྦེ་ཞུཝ་ཨིན་ཟེར་ཞུ་ནི་ལགས། མ་པ་རང་རང་སོའི་གི་རྫོང་ཁག་དང་འཁྲིལ་ཏེ་ས་གི་གནས་སྟངས་དང་འཁྲིལ་ཏེ་ང་བཅས་ར་གི་སོ་ནམ་ལཱ་འབད་སའི་གི་ས་གོ་ག་ཏེ་ཡོདཔ་ཨིན་ན་དང་འཁྲིལ་ཏེ་གིས་སྦེ་ལ་ལུ་གིས་བརྒྱ་ལས་བརྒྱ་སྦེ་ར་བཅད་དེ་གིས་སྦེ་རི་དྭགས་སེམས་ཅན་ཁ་ལས་ཐོབ་མ་ཚུགས་པའི་གི་དཀའ་ངལ་ཡང་ཡོད། ལ་ལུ་གི་ནང་ལུ་དེ་སྦེ་ཏེ་འགྲན་འཛིན་ཡོད་མེད་པའི་གི་གནས་སྟངས་ཡང་ཡོད། མ་པ་སྤྱིར་བཏང་གི་ང་བཅས་ར་གི་རྒྱལ་ཁབ་ཀྱི་སྤྱིར་བཏང་ཞུ་རོགས་ཅིག་འབད་བ་ཅིན་ང་བཅས་ར་གི་ཐོན་ཤུགས་བརྒྱ་ཆ་30་དེ་ཅིག་རི་དྭགས་སེམས་ཅན་གྱི་ཁ་ལས་མ་ཐོབ་པར་ང་བཅས་ར་ལུ་བཟའ་འཐུང་སྲུང་སྐྱོབ་ལུ་གནོད་སྐྱོན་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཞིབ་འཚོལ་ལུ་འཁྲིལ་ཏེ་འབདཝ་ད་ལ་ལུ་གིས་འབད་བ་ཅིན་ནཱ་གི་ཁ་ཐུག་ལས་འབད་བ་ཅིན་བརྒྱ་ཆ་ལས་30་དེ་ཅིག་ཟེར། ད་རུང་ཞིབ་འཚོལ་གཞན་མི་གུ་ལུ་གཞི་བཞག་སྟེ་འབདཝ་ད་འབད་བ་ཅིན་ང་བཅས་ཀྱི་བརྒྱ་ཆ་ལས་40་དེ་ཅིག་ཏེ་ད་སོ་ནམ་གྱི་ཐོན་སྐྱེད་འདི་ཚུ་རི་དྭགས་སེམས་ཅན་གྱི་ཁ་ལུ་ཤོར་ཡོད་ཟེར་བའི་གི་གནོད་པ་བཀལ་ཡོད་ཟེར་བའི་གི་ལོ་རྒྱུས་རེ་གོཝ་ལགས། ཞིབ་འཚོལ་འབད་ཐངས་ཀྱི་གཞི་བཞག་སྟེ་འབད་རུང་ཏེ་ད་སོ་ནམ་ལྷན་ཁག་གི་ཧོངས་ལས་དམའ་སུ་ཅིག་གཞན་མི་གི་ཞིབ་འཚོལ་འབད་མི་ཅིག་ཁ་ཐུག་ལུ་མཐོ་སུ་ཅིག་སྦེ་ཐོན་འབདཝ་ད་ག་ཏེ་ལུ་གཞི་བཞག་སྟེ་སྦེ་ཏེ་དྲི་བ་དྲི་ཞུ་ནི་ཡང་མི་ཤེས་པས། ནཱ་ཁ་ཐུག་ལུ་དེ་གི་དོགས་པ་ཅིག་སེལ་གནང་དགོ་ནི་ལགས། ལགས་ལགས། ཨ་ནི་སྤྱིར་བཏང་གི་ཨ་ནི་ཞིབ་འཚོལ་ག་ཏེ་ཧོངས་ཏོ་རྐྱབ་རྐྱབ་ཨིན་ན་ཨ་ནི་གི་གནས་སྟངས་དང་འཁྲིལ་དཔེར་ན་འབད་བ་ཅིན་ཤར་ཕྱོགས་ལུང་ཕྱོགས་ཀྱི་རྫོང་ཁག་འདི་ཚུ་གི་ནང་ལུ་ཞིབ་འཚོལ་རྐྱབ་རྐྱབ་ཨིན་པ་ཅིན་ཨ་ནི་གི་རྐྱངམ་ཅིག་གནས་ཚད་གུ་ལུ་ཕབ་སྟེ་གིས་སྦེ་བརྒྱ་ཆ་40་དང་ཡང་50 60་སྦེ་སྦེ་འགྱོ་སྲིད་ནི་མས་པ་ལགས། ད་ལྟོ་ང་གིས་ཞུ་མི་བརྒྱ་ཆ་30་ཟེར་མི་འདི་སྤྱིར་བཏང་རྫོང་ཁག་20་གི་སྤྱི་སྙོམས་ཀྱི་གནས་སྟངས་འདི་ཞུཝ་ཨིན་ཟེར་ཞུ་ནི་ལགས། ང་བཅས་ཞིབ་འཚོལ་རྐྱབ་ད་ལུ་ཏེ་ས་གོ་དང་འཁྲིལ་ཏེ་དཔེར་ན་འབད་བ་ཅིན་སྤུ་ན་ཁ་རྫོང་ཁག་ནང་ལུ་ཨིན་པ་ཅིན་སྤུ་ན་ཁ་གི་གནས་སྟངས་ག་དེམ་ཅིག་སྨོ་ཟེར་རྐྱབ་ནི་འདུག་པ་ལགས། ང་བཅས་ཀྱི་ཞིབ་འཚོལ་ནང་ལུ་འཛོལ་བ་མེདཔ་མ་བདེནམ་གྱི་ལོ་རྒྱུས་མེན་པར་ཞིནམ་ལས་ས་གོ་དང་འཁྲིལ་ཏེ་གིས་སྦེ་ག་དེམ་ཅིག་ཁྱབ་ཚད་ཀྱི་ཞིབ་འཚོལ་རྐྱབ་རྐྱབ་ཨིན་ན་ཨ་ནི་གི་གནས་སྟངས་ཀྱི་ནང་ལུ་འགྱོ་འོང་ཟེར་ཞུ་ནི་ལགས། ལགས། དེ་ལས་ད་ན་ཧིང་བཟུམ་ཅིག་ཁར་འབད་བ་ཅིན་ང་བཅས་ར་ཧཱ་གི་ས་གནས་ཅིག་ནང་ལུ་ལགས། ཏེ་ད་ཞིབ་འཚོལ་འབད་དེ་ཡོདཔ་དང་འཁྲིལཝ་ད་ལུ་ཏེ་ཀེ་བ་ཨམ་ཅིག་གི་ཀེ་བ་བཙུགས་མི་ནང་ལས་ཀེ་བ་ལས་བརྒྱ་ཆ་40་དེ་ཅིག་ལགས། ཏེ་སོ་ནམ་རི་དྭགས་སེམས་ཅན་གྱི་ཁ་ལུ་ཚུད་སོ་ནུག་ཟེར། ཏེ་བརྒྱ་ཆ་60་ལས་བརྒལ་མ་ར་བཞག་ནི་མིན་འདུག་ལགས། ད་བཟུམ་འབདཝ་ད་ལུ་བརྒྱ་ཆ་40་ཤོར་ཡི་ཟེར་བའི་གི་གནད་དོན་འདི་ཏེ་ཨ་ནི་སྦེ་བལྟཝ་འདྲཝ་ཅིག་འབད་བ་ཅིན་ཚབས་ཆེན་ཅིག་སྦེ་ར་འགྱོ་དགོ་ནི་མས། ཏེ་ད་བརྒྱ་ཆ་40་རི་དྭགས་སེམས་ཅན་ཁར་ཤོར་སོང་པ་ཅིན་བརྒྱ་ཆ་60་གི་ཏེ་མོ་གི་ལཱ་འབད་འབདཝ་གི་འཐུས་ཐོན་སོང་པ་ལཱ་ཁག་འོང་མས་སྨོ་ཤིག་ལགས། ཨ་ནི་འབདཝ་ལས་དེ་ཚུ་གི་གནད་དོན་རེ་ཟེར་དེ་ཚུ་གི་ཞིབ་འཚོལ་རེ་ནཱ་བུ་མཁྱེན་པའི་འབདཝ་ད་ཚ་གྱང་ག་དེ་སྦེ་བཞེས་ཅི་གོ་ལགས། ལགས་ལགས། མ་པ་ང་བཅས་ཀྱིས་ཚ་གྱང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ལོགས་གཅིག་ཁ་ལས་ང་བཅས་ར་གིས་གནམ་མེད་ས་མེད་སོ་ནམ་གོང་འཕེལ་ནང་ལུ་བརྩོན་ཤུགས་བསྐྱེད། གཞུང་གི་ཁ་ཐུག་ལས་རྒྱབ་སྐྱོར་ཕུལ། སོ་ནམ་པ་གིས་འདི་ཚུ་ཡང་བརྩོན་ཤུགས་གནང་ཞིནམ་ལས་ཏེ་མཐའ་མཇུག་ལུ་བསྡུ་རནམ་ད་ལུ་ཏེ་སེམས་ཅན་གྱི་ཁ་ལུ་ཤོར་ནི་ཨིན་པ་ཅིན་ཟེར་གྱི་ཏེ་ང་བཅས་ར་གི་མི་སེར་ཆ་ཁྱབ་འདི་ཚུ་ཡང་ཏེ་སེམས་ཤུགས་མེདཔ་འགྱོཝ་མས་ཟེར་ཞུ་ནི། ཨ་ནི་ཨིན་པ་ལས་བརྟེན་ང་བཅས་ར་ལུ་ཚ་གྱང་གནམ་མེད་ས་མེད་ཅིག་སྦོམ་ཡོད། དེ་དང་འཁྲིལ་འཁྲིལ་ང་བཅས་ར་གི་ལས་སྣ་འཆར་གཞི་སྲིད་བྱུས་ག་ཅི་ར་བརྩམས་ཏེ་ར་འབད་རུང་ར་ཨ་ནི་གནས་སྟངས་འདི་ཚུ་གཞི་བཞག་ཞིནམ་ལས་ང་བཅས་ཀྱི་འཆར་གཞི་དང་དེ་ལས་ཐབས་ཤེས་འདི་ཚུ་བརྩམས་ཏེ་གིས་སྦེ་ལག་ལེན་འཐབ་པའི་བསྒང་ར་ཡོད་ཟེར་ཞུ་ནི། ལགས། ད་ཅི་མ་པ་རི་དྭགས་སེམས་ཅན་གྱི་གནོད་པ་མ་བཀལཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལུ་ཡང་ཏེ་ད་ཨ་ཙི་རེ་རི་དྭགས་སེམས་ཅན་མར་ཕབ་ཀྱི་དོན་ལས་ཐབས་ཤེས་སྒྲིག་དགོཔ་ཁག་ཆེ་ནི་མས་ལགས། དཔེར་ན་རི་ཕག་ལས་བརྟེན་ཏེ་སྦེ་དེ་བཟུམ་གྱི་ཏེ་གནོད་པ་འདི་བརྒྱ་ཆ་ལས་40་དེ་ཅིག་བཀལ་དཔ་འདྲཝ་ཅིག་འབད་བ་ཅིན་ཐབས་ལམ་ཅིག་འདི་ཧེ་མ་ལས་མེདཔ་བཟུམ་སྦེ་སྨོ་ཤིག་ལགས། ཧེ་མ་ལས་ལོ་རྒྱུས་ཐོན་ཏེ་ར་འབད་རུང་ད་ལྟོ་ཚུན་ཚོད་བར་ན་ཐབས་ལམ་སྒྲིག་མ་ཚུགསཔ་བཟུམ་སྦེ་ར་འགྱོ་ནི་ཉེན་ཁ་འདུག། ད་རུང་སང་ཕོད་ཀྱི་ཞིབ་འཚོལ་ནང་འབད་དགོཔ་ལས་བརྒྱ་ཆ་ལས་60་དེ་ཅིག་གནོད་པ་བཀལ་དོ་ཟེར་བའི་གི་གནད་དོན་ནི་ཐོན་ནི་གི་ཉེན་ཁ་འདུག་པ་སྨོ་ཤིག་ལགས། དེ་ཅིག་ག་དེ་སྦེ་གོ་རིམ་སྒྲིག་སྦེ་ད་ལྟོ་ཚུན་ཚོད་བར་ན་ཐུགས་བཞེད་གནང་སྟེ་སྦེ་ཕྱག་ལཱ་ག་དེ་སྦེ་མཛད་དེ་ཡོད་གོ་ལགས། ལགས་ལགས། མ་པ་ད་ཅི་ཞུ་དོ་བཟུམ་སྦེ་ཨ་ནི་རི་དྭགས་སེམས་ཅན་དང་མི་སྡེ་གི་འབྲེལ་འཛིན་ཡོད་པའི་གི་ངོས་འཛིན་འབད་ཞིནམ་ལས་ཀྱི་ཚུ་ང་བཅས་ར་གི་ཏེ་ཐབས་ཤེས་འདི་ཚུ་ལས་སྣ་འདི་ཚུ་ནང་པ་ནང་ཚུ་སྒྲིག་སྟེ་གིས་སྦེ་འཆར་གཞི་བརྩམས་ཏེ་གིས་སྦེ་མི་སེར་ལུ་རྒྱབ་སྐྱོར་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ཏེ་དཔེ་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ཧེ་མ་འགོ་དང་པ་ང་བཅས་ར་གི་ཐབས་ཤེས་ འཁྲིལཝ་ད་ཏེ་ང་བཅས་ར་གི་མི་སེར་ཆ་ཁྱབ་ལུ་མི་སེར་སོ་ནམ་པ་ཆ་ཁྱབ་ལུ་ལྕགས་སྐུད་ཀྱི་རཝ་བགོ་སྟེ་གི་སྦེ་ཏེ་ཆ་རོགས་འབད་བྱིན་ནི་དང་དེ་ལས་ལྕགས་སྐུད་འདི་ཚུ་ལུ་ག་ཏེ་ལས་ཐོབ་ག་ཨ་ནི་འདི་ཚུ་ག་ར་བཀྲམ་སྤེལ་འདི་ཚུ་ང་བཅས་ར་གིས་རྒྱབ་སྐྱོར་འབད་དེ་གི་སྦེ་དེ་སྦེ་ཆ་རོགས་འབད་ཡི་ཟེར་ཞུ་ནི། ཨ་ནི་འབད་བའི་གི་མཐའ་མ་ལུ་ཏེ་རི་དྭགས་སེམས་ཅན་ག་ར་ལྕགས་སྐུད་རཝ་འདི་གིས་འབད་ཚུགས་ཅི་ག་ཟེར་བཀག་ཚུགས་ཅི་ག་ཟེར་བ་ཅིན་འདི་གིས་བཀག་མ་ཚུགས་ཟེར་ཞུ་ནི་ལགས། དེ་ལས་ཨ་ནི་སྦེ་ང་བཅས་ར་གིས་རྟིང་བདའ་སྟེ་གི་སྦེ་ག་ཅི་འབད་བ་ཅིན་དྲག་འོང་ག་ཟེར་རི་དྭགས་སེམས་ཅན་རཝ་བགོ་བ་གིས་མི་བཏུབ་པས་རྐྱབ་པ་གིས་མི་བཏུབ་པས། ཏེ་སེམས་ཅན་འདི་ཚུ་ནང་འཁོད་ནང་ལུ་ཐལ་ཏེ་གི་སྦེ་ལོ་ཐོག་ལུ་གནོདཔ་བཀལ་ནི་ཨིནམ་འདྲཝ་ཅིག་འབད་བ་ཅིན་ག་ཅི་འབདཝ་དྲག་ག་ཟེར། སེམས་ཅན་འདི་ཚུ་འདི་ང་བཅས་ཀྱི་སོ་ནམ་གྱི་ཞིང་ཁ་ལས་ཟུར་ཁར་བཞག་དགོཔ་འདི་ག་ཅི་འདུག་ག་ཟེར་ཞིབ་འཚོལ་འབདཝ་ད་ལུ་ང་བཅས་ཀྱི་རི་དྭགས་སེམས་ཅན་ཆ་ཁྱབ་འདྲོག་ནི་ཅིག་ཅ་ཆས་འཕྲུལ་ཆས་ཅིག་གིས་ཏེ་ཨ་ནི་སྦེ་ལག་ལེན་འཐབ་པ་ཅིན་ང་བཅས་ར་གི་སོ་ནམ་གྱི་ཞིང་ཁ་ལུ་མི་འོང་ནི་མས་ཟེར། ང་བཅས་ར་གི་སེམས་ཅན་ཨ་ནི་ང་བཅས་འཕྲུལ་ཆས་ཀྱིས་སྐད་རྐྱབ་བཏུབ་སྦེ། ཡང་སེམས་ཅན་ཨ་ནི་འོངམ་ཅིག་ར་ང་བཅས་ར་གིས་ཏེ་མེ་འབར་བཏུབ་ཅིག་སྦེ་སེམས་ཅན་འདྲོག་བཅུག་ནི་གི་ཆེད་དུ་ལགས། ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཨེ་ཀུ་སི་ཊིག་ཨི་ཀུའིབ་མེནཊ་ཟེར་སླབ་མས། ཨ་ནི་འདི་ཚུ་ཡང་བཀྲམ་སྤེལ་འབད་ཐེམ་ཐེ་ཁ་ལས་འབད་བ་མོ་བཏབ་བཟུམ་ཅིག་སྦེ་ད་ང་བཅས་ར་གིས་བཀག་འཛིན་གྱི་དོན་ལས་ལག་ལེན་འཐབ་ད་ལུ་ཏེ་ཨ་ནི་གིས་ཧ་ལམ་ཅིག་ལཱ་འབད་བཏུབ་ཅི་ཟེར་ཞུ་ནི་ལགས། དམ་ང་བཅས་ར་གི་ལྕགས་ཀྱི་རཝ་གིས་འབད་བཏུབ་ཅི་ཟེར་ཞུ་ནི་ལགས། ལག་ལེན་འཐབ་ཅི། ཏེ་ཕན་པ་འབྱུང་ཡི། དེ་འབདཝ་ད་ལུ་སེམས་ཅན་ག་ར་བཀག་ཚུགས་ཅི་ག་ཟེར་བ་ཅིན་བཀག་མ་ཚུགས་ཟེར་ཞུ་ནི་ལགས། ལྕགས་ཀྱི་རཝ་བཟུམ་ཅིག་ཨིན་པ་ཅིན་ང་བཅས་ར་གི་སེམས་ཅན་པོར་ཀུ་པའིན་ཟེར་སླབ་མི་ཨ་ནི་བྱི་ཐུར་གྱི་སེམས་ཅན་འདི་ཚུ་ཨིན་པ་ཅིན་རཝ་གི་འོག་ལས་འཛུལ་བཏུབ་པས། ཀ་ཤ་ཨིན་པ་ཅིན་མཆོང་ཚུགས་པས་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་གི་སེམས་ཅན་སྤྱ་མེན་སྤྱ་འདི་ཚུ་ཨིན་པ་ཅིན་རཝ་ག་དེམ་ཅིག་རྐྱབ་རུང་རྐྱབ་ཨ་ནི་བཟུམ་སྦེ་ཐལ་ཚུགས་པས་ཟེར་མནོ་སྦེ་ཨ་ནི་ང་བཅས་ར་གི་རཝ་རྐྱབ་པ་གིས་བགོ་བ་གིས་མ་ཚད་པར་དེ་ལས་ང་བཅས་ར་གི་ད་ཅི་ཞུ་དོ་བཟུམ་སྦེ་ཨེ་ཀུ་སི་ཊིག་ཨི་ཀུའིབ་མེནཊསི་ཏེ་སེམས་ཅན་ཀ་ཤ་གི་སྦོ་ལོགས་ཁར་ལྷོདཔ་ཅིག་ར་ཨ་ནི་འཕྲུལ་ཆས་འདི་གིས་སྐད་རྐྱབ་ཅི། ཏེ་ཨ་ནི་སྐད་འདི་ཡང་དེ་སྦེ་ར་གི་སྐད་མེན་པར་ཞིནམ་ལས་ཕགཔ་ཨིན་པ་ཅིན་ག་ཅི་གི་སྐད་ལུ་འདྲོག་འོང་ལགས། སེམས་ཅན་སྟག་གི་སྐད་ཨིན་པ་ཅིན་འདྲོག་མས་པ་ལགས། ཏེ་ཨ་ནི་སྐད་འདི་ཡང་འཕྲུལ་ཆས་ཀྱིས་སེམས་ཅན་སྟག་གི་སྐད་རྐྱབ་བཏུབ་པས། སྤྱ་ཨིན་པ་ཅིན་སྤྱ་གི་ག་ཅི་གི་ཁོ་ར་གི་བྱང་ཕྱི་སེམས་ཅན་ལུ་འདྲོག་འོང་ག་ཨ་ནི་བཟུམ་སྦེ་གི་སྐད་དང་འཁྲིལ་ཏེ་སྦེ་རྣམ་པ་སྣ་ཚོགས་ཀྱི་སྐད། གླངམོ་ཆེན་ཨིན་པ་ཅིན་ཏེ་གླངམོ་ཆེན་གྱི་ཨིན་པ་ཅིན་ཨ་ནི་ང་བཅས་ཀྱི་འཇོམས་བིས་སླབ་མི་སྨོ་ལགས། ཨ་ནི་གི་སྐད་རྐྱབ་ཅི་འདྲོག་མས་པ་ལགས། ཨ་ནི་གི་བཟུམ་སྦེ་རྣམ་པ་སྣ་ཚོགས་སྦེ་བལྟ་ཞིནམ་ལས་ཨ་ནི་སྦེ་ཕན་ཐོགས་ཅི་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ར་གི་ལོ་དོན་དང་འཁྲིལ་ཏེ་གི་སྦེ་ལོ་ཐོག་འདི་ཚུ་བཀག་ཚུགས་ཅི་ག་ཟེར་བ་ཅིན་ཏེ་བཀག་མ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་ཨིན་པ་ལས་བརྟེན་དེ་ལས་ང་བཅས་ར་གི་གློག་མེ་གི་རཝ་འདི་ཚུ་ཡང་ཏེ་བཀྲམ་སྤེལ་འབད། གློག་མེ་རཝ་འདི་རེབ་ཅིག་ད་སེམས་ཅན་འདི་ཚུ་ལུ་ཏེ་ཕར་ནང་ཁོངས་ནང་འཛུལ་མ་བཏུབ་བཟོ་སྦེ་ཕར་ཨི་ལེག་ཊིག་ཀ་རེནཊ་ཟེར་སླབ་མི་སྨོ་ཨ་ནི་གི་འདི་ཚུ་རེག་བཅུག་སྦེ་ཨ་ནི་བཟུམ་སྦེ་འབད་ལོ་ཐོག་གི་གློག་མེ་གི་རཝ་འདི་ཚུ་ཡང་ཏེ་ཐེམ་ཐེ་ཁ་ལས་བཀྲམ་སྤེལ་འབད་ཨ་ནི་བཟུམ་སྦེ་འབད་དེ་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་འདི་གིས་ཏེ་དཔག་ཐག་ཁེམ་སེམས་ཅན་བཀག་ཚུགས་ཅི་ག་ཟེར་བ་ཅིན་བཀག་མ་ཚུགས་པར་ཏེ་འདྲེ་ཟིན་འདི་ཚུ་ད་ལྟོ་ཡང་ཡོད་ཟེར་ཞུ་ནི། ཨ་ནི་ཨིན་པ་ལས་བརྟེན་ཧིང་སངས་ས་ཅིག་སེམས་ཅན་འདི་ཚུ་མ་པ་ལས་ར་ཐལཝ་མ་བཟོ་ནི་གི་ཕྱིར་དུ་ད་རེས་ནངས་པ་ང་བཅས་ར་གི་ཐབས་ཤེས་ཟེར་རུང་ར་ལྕགས་ཀྱི་གི་སྒྲ་མི་གི་རཝ་འདི་ཚུ་གོ་ཨ་ནི་ག་ཅི་ལོ་ལགས་ཕེན་སིང་རྐྱབ་ནི་གི་ཕྱིར་དུ་ཏེ་ང་བཅས་ཀྱིས་བཀྲམ་སྤེལ་འབད་དེ་ཡོད་ཟེར་ཞུ་ནི། ད་ཅི་ད་ལྟོ་མ་པ་སྤྱིར་བཏང་གི་ང་གིས་ད་ལྟོ་ག་དེམ་ཅིག་འབད་དེ་ཡོད་ཟེར་བ་ཅིན་ཨ་ནི་ཅེན་ལིངཀ་ཟེར་སླབ་མས་ལགས། ཨ་ནི་ལྕགས་ཀྱི་གི་སྒྲ་མི་གི་རཝ་འདི་ཏེ་ང་བཅས་ར་གིས་བཀྲམ་སྤེལ་འབད་དེ་ཡོད་ཟེར་ཞུ་ནི། ད་ལྟོ་གཞུང་གི་ཁ་ཐུག་ལས་འབད་རུང་ར་ང་བཅས་ར་གི་མི་སྡེ་དང་རི་དྭགས་སེམས་ཅན་གྱི་འདྲེ་ཟིན་དཀའ་ངལ་ཡོདཔ་འདི་ངོས་འཛིན་འབད་ཞིནམ་ལས་ང་བཅས་ར་གི་ནེ་ཤ་ནཱལ་ཨེ་སེམ་བི་ལི་ཟེར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཚོགས་འདུ་གི་ཁ་ཐུག་ལས་འབད་རུང་ར་ངོས་ལེན་མཛད་ཞིནམ་ལས་འདི་ནང་ལུ་ང་བཅས་ར་མ་དངུལ་ཧ་ལམ་ཏེ་ད་ས་ཡ་འབད་བ་ཅིན་500དང་ཅིག་ཆ་འཇོག་གྲུབ་གནང་སྟེ་ཡོད་ཟེར་ཞུ་ནི་ལགས། ཨ་ནཱ་ལས་ཀྱི་ཐོག་ལས་འབད་ང་བཅས་ད་ལྟོ་མོ་བཏབ་བཟུམ་ཅིག་འབད་ལོ་དང་པ་ཨིན་ལགས། ཨ་ནི་ལྕགས་ཀྱི་གི་སྒྲ་མི་གི་ར་བ་རྐྱབ་ནི་གི་ཏེ་རྫོང་ཁག་20ནང་ལུ་ཏེ་ང་བཅས་ར་གི་ག་ར་ནང་ལུ་ལས་འགུལ་རེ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 ་སྦེ་ལྕགས་ཀྱི་སྒྲ་མི་གི་རཝ་རྐྱབ་ནི་གི་ག་ར་ལུ་བཀྲམ་སྤེལ་འབད་དེ་གི་འབད་ཏེ་ཧ་ལམ་ཀི་ལོ་མི་ཊར་རིང་ཚད་ཨིན་པ་ཅིན་ཏེ་ཧ་ལམ་ཀི་ལོ་མི་ཊར་100ལྷགཔ་ཅིག་གི་ར་བ་རྐྱབ་སྟེ་གི་འབད་ཕན་ཐོགས་ཨིན་པ་ཅིན་མི་སེར་གུང་པ་ཧ་ལམ་སྟོང་ཕྲག་ལྷགཔ་ཅིག་དང་ཏེ་ས་གི་རྒྱ་ཚད་ཏེ་ད་ནི་ར་བ་རྐྱབ་མི་གི་ནང་འཁོད་ནང་ལུ་ཚུད་མི་ཨིན་པ་ཅིན་ཧ་ལམ་སྟོང་ཕྲག་བཞི་དང་ཅིག་ཨ་ནི་སྦེ་ཁྱབ་སྟེ་གི་འབད་ང་བཅས་ར་གིས་ལག་ལེན་འཐབ་པའི་སྒང་ཡོད་ཟེར་ཞུ་ནི་ལགས། ལགས། ནཱ་བུ་གིས་མོ་བཏབ་ལེ་ཤ་ཅིག་ར་མཛད་ནུག་ལགས། དཔེར་ན་ང་བཅས་ར་སེམས་ཅན་འདི་ཚུ་འདྲོག་བཅུག་ནི་གི་དོན་ལུ་སེམས་ཅན་འདི་ཚུ་རྩ་བ་བཞགཔ་ད་ལུ་སེམས་ཅན་གྱི་བྱང་ཤེས་ཚུ་དང་འཁྲིལ་འཁྲིལ་བའི་གི་སྐད་རྐྱབ་བཏུབ་པའི་འཕྲུལ་ཆས་བཙུགས་ནུག། ལགས། དེ་ལས་འདི་བཟུམ་མའི་ཟེར་ན་གློག་མེ་གི་ར་བ་འདི་སྐབས་ཅིག་ཁར་ལུ་ང་བཅས་ཀྱིས་གནམ་མེད་ས་མེད་ཀྱི་ཤུགས་བཏོན་མི་གི་ལས་འགུལ་ཅིག་སྦེ་ཏེ་འགོ་འདྲེན་འཐབ་ས་ཡང་མཐོང་ཡི། ཏེ་འདི་ཚུ་ག་ར་མཐའ་འཁྱོལ་ཅིག་སྦེ་འགྱོ་མ་བཏུབ་མི་འདི་ ཞིབ་འཚོལ་ཅིག་ལེགས་ཤོམ་མ་མཛད་པའི་གནད་དོན་ལུ་བརྟེན་ཏེ་སྦེ་ཡར་སོང་པས་ན། ཡང་ན་ང་བཅས་རའི་རྒྱལ་ཁབ་ཀྱི་སའི་གནས་སྟངས་ལུ་བལྟ་ཞིན་ན་དེ་གིས་ལཱ་འབད་མ་བཏུབ་པས་ན། དེ་ཅིག་གསལ་གནང་དགོ་ནི་མས་ལགས། ལགས། མ་པ་ང་བཅས་ཐབས་ཤེས་ག་ཅི་ར་འབད་དེ་ར་འབད་རུང་ར་ཞིབ་འཚོལ་མ་འབདཝ་འདི་མེན་ལགས། ཏེ་ང་བཅས་ཞིབ་འཚོལ་འབད་ཡི་ར་ཨ་ནི་གིས་མི་འོང་ཟེར་སེམས་ཅན་འདི་ཚུ་བཀག་ཚུགས་ཟེར་འབད་དེ་གིས་སྦེ་འབདཝ་གི་ལཱ་ཙང་ཙང་ར་ཨིན། ཏེ་ལཱ་མ་འཁྱོལ་བ་ཡང་མེན། ང་བཅས་ར་གིས་ཏེ་ཕན་ནི་ཐོགས་ཏེ་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ར་འབད་ཨ་ནི་ལག་ལེན་འཐབ་ཅི་འཐབ་ཅི་འབདཝ་ད་ལུ་སེམས་ཅན་གྱིས་ཧ་ལམ་ཏེ་ངོ་ཤེས་སུ་ཅིག་ཡ་ཏེ་ཨ་ནི་བི་ཇི་ལི་ཨ་ནི་གློག་མེ་གི་ཐབ་ནང་ལུ་རེག་པ་ཅིན་ཨ་ནི་སྦེ་འབད་བས་ཟེར་རྒྱུས་ཤེས་ཞིནམ་ལས་ཨ་ནི་མ་རེག་པར་ནང་ཁོག་ནང་འཛུལ་ནི་ཅིག་དང་ཡང་མཆོང་ནི་ཅིག་ཟེར་སྦེ་འབད་བའི་སྒང་ལས་ཨ་ནི་སྦེ་རྒྱུས་ཤེས་ཅི་ཤེས་ཅི་སེམས་ཅན་གྱིས་འདི་དང་འཁྲིལ་འཁྲིལ་ཏེ་ཨ་ནི་ར་བ་ནང་ལས་མེན་པར་གཞན་དང་གཞན་ཐབས་ཤེས་ཀྱི་ནང་ལས་འཛུལ་ནི་གི་དཔའ་བཅམ་སྟེ་གིས་སྦེ་ནང་ཁོག་འཛུལཝ་ད་ལུ་ཨ་ནི་སྦེ་ཕན་མ་ཐོགས་པས་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ནང་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ལྕགས་ཀྱི་དྲ་མིག་གི་ར་བ་འབད་ཞིནམ་ལས་ཏེ་ག་ཅི་འབད་དགོ་རུང་འབད་ནང་ཁོག་ནང་ལུ་འཛུལ་མ་ཚུགས་འཛུལ་མ་བཏུབ་པའི་གི་དྲ་མིག་ར་བ་འདི་ར་རྐྱབ་ཞིནམ་ལས་ཨ་ནཱ་ལས་ཨ་ཙི་ཅིག་ཕན་ཐོགས་མནོ་བའི་གི་རེ་ཆེ་སྦོམ་ཡོད་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་མ་པ་སྐབས་ཅིག་ཁར་ལུ་ང་བཅས་ར་གི་ཏེ་ལོ་ཐོག་འདི་ཚུ་ཏེ་རང་བཞིན་རྐྱེན་ངན་གྱིས་འབད་དེ་འབད་རུང་འདྲ་རི་དྭགས་སེམས་ཅན་འདི་ཚུ་ཁ་ལུ་ཤོར་ཏེ་འབད་རུང་འདྲ་རྒྱུན་མཐུད་བཏོན་ནི་གི་ཐབས་ལམ་ཅིག་ཏེ་བརྩམ་མི་གི་ལོ་རྒྱུས་རེ་གོ་ཡི། དེ་ཅིག་ད་ལྟོ་གནས་སྟངས་ག་ཅི་གོ་ཡི་གོ་ལགས། ད་མ་པ་ཨ་ནི་ཧེ་མ་ལས་ར་ང་བཅས་ར་གི་ཁོང་འདི་ཚུ་གི་གནས་སྟངས་འདི་ང་བཅས་ར་གིས་ཞིབ་འཚོལ་འབད་ནི་གི་ཕྱིར་དུ་ག་ཏེ་ར་འབད་རུང་ར་རི་དྭགས་སེམས་ཅན་དང་མི་སྡེ་གི་ཏེ་ཨ་ནི་ལོ་ཐོག་འདི་ཚུ་མེདཔ་བཏངམ་ད་ལུ་ཏེ་ཁོང་འདི་ཚུ་གི་སྙན་ཞུ་ང་བཅས་འབད་སར་འོང་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྙན་ཞུ་འདི་གུ་ལུ་གཞི་བཞག་སྟེ་གི་ནང་ལས་ང་བཅས་འཆར་གཞི་བརྩམས་ཏེ་སྟབས་བདེ་བས་ལགས། དེ་ལས་གཞུང་དང་གཅིག་ཁར་ལུ་གྲོས་བསྟུན་འབད་དགོ་དེ་ར་འབད་རུང་ང་བཅས་ཀྱི་ལོ་ཐོག་ཨ་ནེམ་ཅིག་བརྒྱ་ཆ་30་དེ་ཅིག་ཤོརཝ་མས་ཟེར། ཨ་ནཱ་ལས་བརྟེན་ཏེ་ཨ་ནི་གཙོ་རིམ་དང་པ་སྦེ་བཟོ་དགོ་པའི་ཁག་ཆེ་བས་ཟེར་བའི་གི་ཨ་ནི་ནང་ལུ་ཕན་མས་པ་ལགས། ཏེ་ཨ་ནི་གི་ཕྱིར་དུ་ང་བཅས་ར་གིས་བསྡུ་ལེན་འབདཝ་མ་གཏོགས་ཅིག་གུ་ད་ལྟོ་ང་བཅས་ར་གི་རྒུད་ཐོ་སྤྲོད་ནི་གི་ལམ་ལུགས་ཅིག་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། མ་པ་ཡོད་པ་ཅིན་འདི་ར་དགའ་ཡི། ཏེ་གཞུང་ལུ་ལྕོགས་གྲུབ་ཅིག་ཡོད་སྦེ་འབད་བ་ཅིན་ཏེ་ང་བཅས་ར་གིས་ཐད་ཀར་དུ་སྤྲོད་ནི་གི་ཨིན་པས། ཨིན་དེ་ར་འབད་རུང་འདི་གཞུང་ལུ་ཡང་ལྕོགས་གྲུབ་ཅིག་མེད། ཏེ་ཐད་ཀར་གྱི་ཨ་ནི་རྒུད་ཐོ་སྤྲོད་ནི་གི་མེད་པ་ལས་བརྟེན་ཏེ་གིས་སྦེ་ང་བཅས་ར་གི་ད་ལྟོ་དངུལ་ཁང་འདི་ཚུ་དང་གཅིག་ཁར་ལགས་ང་བཅས་ར་གི་ཨིན་ཤུ་རེནསི་ ཉེན་བཅོལ། ཉེན་བཅོལ་གྱི་ལས་རིམ་འདི་ཚུ་གཞི་བཙུགས་འབད་དེ་གིས་ལགས། ལགས། ཏེ་ཨ་ནི་གི་ནང་ལུ་འབད་བ་ཅིན་ཏེ་མེདཔ་འགྱོཝ་ཅིག་དེ་ལས་ཉེན་བཅོལ་གྱི་ཐོག་ལས་སྦེ་རྒུད་ཐོ་སྤྲོད་ནི་གི་ལས་རིམ་འདི་ང་བཅས་ར་གིས་ད་ལྟོ་བརྩམ་པའི་སྒང་ཡོད་ཟེར་ཞུ་ནི་ལགས། ད་ཕྱི་ལས་གོ་བ་ཅིན་ཐབས་ལམ་ལེགས་ཤོམ་མས་ལགས། རི་དྭགས་སེམས་ཅན་གྱི་ལོ་ཐོག་མེདཔ་བཏང་དཔ་ད་ལུ་ཉེན་བཅོལ་འབད་ཞིནམ་ལས་ཉེན་བཅོལ་གྱི་ཐབས་ལམ་མེདཔ་འགྱོ་བ་ཅིན་མི་སེར་ལུ་གོ་སྐབས་ལེགས་ཤོམ། ཕྱི་ལས་གོ་བ་ཅིན་ཨ་ནི་གི་ཉེན་བཅོལ་གྱི་རིམ་པ་འདི་ལུ་བརྟེན་ཏེ་སྦེ་མི་སེར་ཚུ་གིས་ཏེ་ལོ་ཐོག་འདི་བཙུགས་བཞག་ཞིནམ་ལས་རི་དྭགས་སེམས་ཅན་གྱིས་བཟའ་ད་རུང་ཁྱད་མེད། ཏེ་ཏི་རུ་འདི་ཐོབ་ཟེར་ག་ལས་ཨ་ཙི་ཙི་གནམ་མེད་ས་མེད་སྡོད་ནི་གི་ཉེན་ཁ་བཟུམ་མེད་མི་ཅིག་ག་ལགས། མ་པ་ཨ་ནི་ཉེན་བཅོལ་གྱི་ནང་ལུ་ཏེ་ང་བཅས་ར་གི་བེངཀ་འདི་ཚུ་དང་གཅིག་ཁར་ལགས་དངུལ་ཁང་འདི་ཚུ་དང་གཅིག་ཁར་ལུ་ཏེ་གན་ཡིག་བཟོ་ཡི་གི་ནམ་དུས་ལུ་ཁོང་འདི་ཚུ་ར་ཏི་རུ་སྤྲོད་དགོ་པས་ལགས། ལགས། ཉེན་བཅོལ་གྱི་ལས་རིམ་ནང་ལུ་འདི་ཁོང་ཧེ་མ་ལྟ་མ་ཏི་རུ་སྤྲོད་དགོཔ་འོང་། ག་དེམ་ཅིག་སྤྲོད་དགོཔ་ཨིན་ན་ཨ་ནི་དང་འཁྲིལ་ཏེ་གིས་སྦེ་ལོག་ཐོབ་ནི་གི་འདི་ག་དེམ་ཅིག་རྒུད་ཐོ་ཐོབ་ནི་ཨིན་ན་ཨ་ནི་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི་ལགས། ནཱ་གིས་གསུངས་དོ་བཟུམ་སྦེ་རང་ཕར་སྤྲོད་ནི་མེད། ནངས་པ་གནངས་ཚེ་མེདཔ་འགྱོ་ཅི་ཙམ་ཅིག་ལོག་ཐོབ་ནི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཐུགས་བདེན་མས། ཏེ་དེ་མེན་པར་ཞིནམ་ལས་ཉེན་བཅོལ་གྱི་ལས་འགུལ་འདི་ནང་ལུ་ལས་རིམ་འདི་ནང་ལུ་ཏེ་དང་ཏེ་མི་སེར་ཆ་ཁྱབ་ཀྱིས་ཉེན་བཅོལ་འབདཝ་ད་ལུ་ཏེ་རང་གིས་ཅིག་ཡང་བཙུགས་དགོ་པས་སྨོ་ཤིག་ལགས། ཏེ་ཨ་ནི་བཙུགསཔ་ད་ལུ་ཏེ་རང་གི་ཟད་འགྲོ་ཅིག་ཡང་བཏངམ་མས་པ་ལགས། ཏེ་ཨ་ནི་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི་ལགས། མ་པ་ནཱ་གིས་ད་ཅི་ཞུ་དོ་བཟུམ་སྦེ་ཐུགས་བདེན་མས། ཏེ་ག་ར་མེདཔ་འགྱོ་བ་ཅིན་རྒུད་ཐོ་ཡོད་ཟེར་ཏེ་བདག་མེད་སྦེ་བཞག་ནི་གི་ཉེན་ཁ་ཅིག་མཐོངམ་མས་ཟེར་ཞུ་ནི་ལགས། ད་ཅི་ཨ་ནི་མི་དང་རི་དྭགས་སེམས་ཅན་གྱི་བར་ན་གི་འགྲན་འཛིན་འདི་མར་ཕབ་འབད་དགོཔ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་དང་འབྲེལ་བའི་གི་ད་ཁྲིམས་ལུགས་དང་འདི་ཚུ་བསྒྱུར་བཅོས་འབད་དགོཔ་བསྐྱར་ཞིབ་འབད་དགོ་པའི་ཁག་ཆེ་ནི་མས། ཧེ་མ་འབད་བ་ཅིན་ང་བཅས་ཀྱིས་ཏེ་ཞིང་གི་མཐའ་མ་ལས་མི་ཊར་100གྱི་ནང་འཁོད་ནང་ལུ་འབད་བ་ཅིན་ཏེ་སེམས་ཅན་འདི་ཚུ་ཏེ་བསད་དེ་འབད་རུང་ཡང་བསད་ད་ཆོག་ཡོད་ཟེར། དེ་བཟུམ་གྱི་ལམ་ལུགས་དང་སྒྲིག་གཞི་བཟོ་སྟེ་འདུག་སྨོ་ཤིག་ལགས། ཏེ་ད་རེས་ནངས་པ་ང་བཅས་གཡུས་ཁ་ལས་ཕར་ལུ་མི་སེར་འདི་ཚུ་ཏེ་སོ་ནམ་གྱི་ཞིང་ལཱ་འདི་ཚུ་ཐལཝ་སྦེ་བཞག། ལ་ལུ་ཅིག་གནས་སྤོ་སྟེ་སྦེ་འགྱོ་བའི་གི་གནད་དོན་འདི་བརྟེན་ཞིནམ་ལས་ཏེ་ནགས་ཚལ་གྱིས་སྤུབས་ཏེ་སྦེ་སྡོད་པའི་གནས་སྟངས་ལེ་ཤ་ཡོད་པའི་གི་ས་གཞི་འདི་ཚུ་ནང་ཕར་ལུ་ཏེ་མི་ཊར་100འདི་ཕར་བཞག། མི་ཊར་ཏེ་དེ་ཅིག་10་11གི་ཏེ་ས་གོ་ཡང་མེད་པའི་གི་ས་ཁར་ལུ་སོ་ནམ་གྱི་འཚོ་སྐྱོང་འཐབ་སྟེ་སྦེ་ལཱ་འབད་བའི་གི་གནད་དོན་འདི་སེལ་ནི་གནད་དོན་འདི་ཐོན་སྡོད་པའི་གི་ཏེ་ད་དཔེ་ལེ་ཤ་ར་ང་བཅས་མཐོང་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ནི་བཟུམ་གྱི་སྒྲིག་གཞི་དང་ལམ་ལུགས་འདི་ཚུ་ཁྱེད་ར་འབྲེལ་བ་ཡོད་པའི་གི་ཚུལ་ཏེ་སོ་ནམ་དང་ནགས་ཚལ་ལྷན་ཁག་ཧེ་མ་གཅིག་ཁར་ཏེ་སྡོད་པའི་ཨིན་ལགས། ཁྱེད་རའི་བར་ན་འབྲེལ་བ་ག་དེ་སྦེ་འཐབ་ཅི་ན་ཐབས་ལམ་ཅིག་ག་དེ་སྦེ་སྟོན་ཡི་གོ་ལགས། ལགས་སོ་ལགས། མ་པ་གཅིག་ལས་ད་ང་བཅས་ར་གི་གཞུང་གི་ཁ་ཐུག་ལས་བརྩོན་ཤུགས་འདི་གཙོ་བོ་ར་ང་བཅས་ར་གི་ནགས་ཚལ་སྲུང་སྐྱོབ་ལགས་རང་བཞིན་གནས་སྟངས་སྲུང་སྐྱོབ་འབད་ནི་གི་ནང་ལུ་བརྩོན་ཤུགས་འབད་འབད་འབད་ཏེ་ཨ་ནི་མཐར་འཁྱོལ་ཅན་ཅིག་སྦེ་འགྱོ་ཞིནམ་ལས་ཏེ་རི་དྭགས་སེམས་ཅན་འདི་ཚུ་ཡང་ཡར་འཕེལ་ ཡར་ཕར་དེ་སྦེ་འགྱོཝ་མེན་ག་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ཨ་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་མས། སེམས་ཅན་འདི་ཚུ་འདི་བསད་ད་མ་ཆོགཔ་སྦེ། ཏེ་ཧེ་མ་འབད་བ་ཅིན་མ་པ་ལས་ར་རི་དྭགས་སེམས་ཅན་བསད་མ་ཆོག་པའི་གི་ཡོད་པའི་གུ་ལུ་ཏེ་ད་རེས་ནངས་པ་ང་བཅས་ཀྱིས་བསྒྱུར་བཅོས་འབད་ཞིནམ་ལས་ཏེ་ལོ་ཐོག་གི་ཞིང་ནང་ལུ་འོང་པ་ཅིན་བསད་ད་ཆོགཔ་ཅིག་དང་དེ་ལས་འདི་ནང་ལས་མི་ཊར་100ཅིག་ཨིན་ན་200ཨིན་ན་ང་གིས་གཏན་འཁེལ་ཅིག་ཞུ་ནི་མེད། དེ་འབདཝ་ད་ཧེ་མ་དང་འདྲ་ཆེཝ་ད་ཨ་ཙི་ཅིག་དེ་བ་དྲགཔ་ཅིག་ཡང་དྲག་ཅིག་བཟོ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་མ་པ་རོགས་ནགས་ཚལ་དང་འབྲེལ་བའི་གི་སྒྲིག་གཞི་འདི་ཚུ་ཨིན་མས། ཏེ་ནགས་ཚལ་གྱི་ལས་ཁུངས་ནང་ལས་སྦེ་འབྲེལ་བ་འཐབ་ཞིནམ་ལས་ཏེ་ང་བཅས་ཀྱིས་ཞུ་བ་ཕུལ་ཞིནམ་ལས་ཨ་ནི་སྦེ་གུ་ཡངས་དྲགས་སྦེ་བཟོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་བསད་ད་ར་མ་ཆོག་པའི་གུ་ལུ་ད་བསད་ད་ཆོག་པའི་ཞིང་ནང་ལུ་ལྷོད་པ་ཅིན་བསད་ད་ཆོགཔ་སྦེ། དེ་གིས་མ་བཏུབ་པར་ད་ཨ་ནི་མི་ཊར་100ཅིག་ཨིན་ན་200ཨིན་ན་ཅིག་ང་ཞུ་ནི་མེད། ཏེ་ཨ་ཙི་ཅིག་ཕྱི་ཁར་འགྱོ་རུང་ར་བསད་ད་ཆོག་པའི་གི་གནས་སྟངས་འདི་ཚུ་དེ་སྦེ་གུ་ཡངས་དྲགས་སྦེ་བཟོ་དགོ་མི་འདི་གཙོ་བོ་ར་ང་བཅས་ར་གིས་བསྟུན་གྲོས་རྐྱབ་ཅི་རྐྱབ་ཅི་བཟོ་བའི་གི་སྒྲིག་གཞི་འདི་ཚུ་ཨིན་ཟེར་ཞུ་ནི་ལགས། ད་ང་བཅས་ར་གཞུང་གི་ཁ་ཐུག་ལས་ཐབས་ལམ་ལེ་ཤ་སྟོན་ནུག་ལགས། གློག་མེ་གི་སྐད་རྐྱབ་སྟེ་སྦེ་སེམས་ཅན་འདི་ཚུ་འདྲོག་བཅུག་ནི་གི་ཐབས་ལམ། གློག་མེ་གི་ར་བ་བསྒོར་ཞིནམ་ལས་གློག་མེ་ར་བ་གུ་རེག་པའི་སྐབས་སུ་ལུ་སེམས་ཅན་འདི་ཚུ་འདྲོག་སྟེ་གིས་སྦེ་ནང་ན་འཛུལ་མ་བཏུབ་པའི་ཐབས་ལམ། ད་ད་རེས་ནངས་པ་གི་ཐབས་ལམ་མཇུག་འདི་ལྕགས་ཀྱི་དྲ་མིག་འདི་ཚུ་ཏེ་ད་མི་སེར་ལུ་ཏེ་ད་ཞབས་ཏོག་ཕུལ་ཞིནམ་ལས་མི་སེར་གྱིས་ལྕགས་ཀྱི་དྲ་མིག་འདི་ཚུ་བསྒོར་ཞིནམ་ལས་རི་དྭགས་སེམས་ཅན་སྲུང་ནི་གི་ཐབས་ལམ་ལེ་ཤ་སྟོན་ཏེ་འབད་རུང་གཞུང་གི་ཁ་ཐུག་ལས་ཐབས་ལམ་ལེ་ཤ་སྟོན་ཏེ་མི་སེར་ཁ་ཐུག་ལས་རྒྱབ་སྐྱོར་ཕུལ་དོ་བཟུམ་མཐོངམ་མས་ག་ལགས། ཏེ་ལྕགས་ཀྱི་དྲ་མིག་གློག་མེ་ལས་བཏོན་མི་གི་ར་བ་འདི་ཨིནམ་འདྲཝ་ཅིག་འབད་བ་ཅིན་རོགས་ཀྱི་འོག་ལས་ཕར་ལུ་རྩ་བཀོ་མ་བཅུག་པར་ཧིང་སངས་ས་སྦེ་བཞག་འདྲཝ་ཅིག་འབད་བ་ཅིན་ཕན་ཐོགས་ཟེར་བའི་གི་ལོ་རྒྱུས་འདི་ཚུ་ག་ར་གིས་ཞིབ་འཚོལ་ནང་དེ་སྦེ་ཡོདཔ་སྦེ་གསུངམ་མས། དེ་འབདཝ་ད་ལུ་ས་གོ་ནང་བལྟཝ་འདྲཝ་ཅིག་འབད་བ་ཅིན་དེ་དང་ཟེར་འབད་མི་འདུག། གཞུང་གིས་ཟད་འགྲོ་བཏང་མི་འདི་འཕྲོ་བརླག་མི་སེར་ལུ་ཕན་མ་ཐོགས། བར་ན་ཀོ་ལས་ལོ་ཐོག་འདི་རི་དྭགས་སེམས་ཅན་ཁར་ཤོར་བའི་སྒང་ལས་ཏེ་ལྟོཝ་ལུས་ནི་ཉེན་ཁ་ཡང་ཏེ་བྱུང་སྲིད་པའི་གི་ལགས། ལག་པོ་བཟུམ་སྦེ་ཡར་སོང་འདུག་པ་ལགས། ལགས། ཏེ་དེ་ཚུ་ག་དེ་སྦེ་མི་སེར་ཁ་ཐུག་ལས་ག་དེ་སྦེ་དྲན་པ་བཏོན་དགོ། ལགས་ལགས། མ་པ་མི་སེར་གྱི་ཁ་ཐུག་ལས་རྒྱབ་སྐྱོར་གནང་གནངམ་བཞིན་དུ་ར་ཡོད་ཟེར་ཞུ་ནི་ལགས། རྒྱབ་སྐྱོར་གནངམ་མས། ད་ལས་ཕར་འབད་རུང་ར་དེ་བ་དྲགཔ་ཅིག་གནང་ནི་གི་རེ་ཆེ་བསྐྱེད་དོ་ཟེར་ཞུ་ནི་ལགས། མ་པ་གློག་མེ་གི་རཝ་འབད་རུང་འདྲ་ཏེ་ད་ལྟོ་ལྕགས་ཀྱི་དྲ་མིག་གི་རཝ་ནང་འབད་རུང་ར་དཔེ་མ་ཤེས་ལྕགས་ཀྱི་དྲ་མིག་གི་ནང་ཨིན་པ་ཅིན་ང་བཅས་ཀྱི་ཅ་ཆས་ཀྱི་རིགས་རྣམས་ཆ་ཁྱབ་ཨིན་པ་ཅིན་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་དང་ཕར་ཞིང་ནང་ལུ་ར་བ་བསྒོར་ནི་གི་དང་ར་བ་རྐྱབ་ནི་གི་ཆེད་དུ་ཏེ་ལས་མི་འདི་ཚུ་འབད་རུང་ག་ཅི་ར་འབད་རུང་ཁོང་འདི་ཚུ་གི་ཁ་ཐུག་ལས་གཞུང་གིས་སྤྲོད་མ་དགོ་པར་ཁོང་འདི་ཚུ་གིས་སྦེ་འཐེན་ཏེ་གིས་སྦེ་ཧ་ལམ་བརྒྱ་ཆ་ལས་ཨིན་པ་ཅིན་བརྒྱ་ཆ་70དང་ཅིག་གཞུང་ལུ་དང་བརྒྱ་ཆ་30དང་ཅིག་མི་སེར་གྱི་ཁ་ཐུག་ལས་གྲོགས་རམ་འབད་བའི་གི་ཚུལ་ཨིན་ཟེར་ཞུ་ནི་ལགས། གློག་མེ་གི་རཝ་ཨིན་དགོ་རུང་འདྲ་ཏེ་ད་ལྟོ་ལྕགས་ཀྱི་དྲ་མིག་གི་ནང་རུང་འབད་རུང་ང་བཅས་ཀྱིས་ཐབས་ཤེས་ཅིག་དང་ཅ་ཆས་འདི་ཚུ་བྱིན་མ་བཏུབ་ཅིག་གུ་ས་གནས་ནང་ལུ་ལཱ་འབད་ནི་གི་ཐད་ཁར་ལྷོདཔ་ད་ལུ་ག་པ་རི་པ་ཏེ་ང་བཅས་ར་གི་མི་སེར་སོ་ནམ་པ་གི་ཁ་ཐུག་ལས་ཏེ་རྒྱབ་སྐྱོར་གནང་སྟེ་གིས་སྦེ་འབད་ར་ཡོད་ཟེར་ཞུ་ནི་ལགས། ལགས། ད་ད་རེས་ལྕགས་ཀྱི་དྲ་མིག་འདི་ཚུ་གནང་ནི་གི་ཐབས་ལམ་འདི་མཇུག་འདི་བཏོན་ཞིནམ་ལས་འབདཝ་ད་ལུ་མ་པ་རྫོང་ཁག་ལ་ལུ་ཅིག་ནང་ཕར་ལུ་ཏེ་ད་འགོ་བཙུགས་བཏབ་འོང་ནི་མས། དེ་གི་སྙན་ཞུ་ག་དེ་སྦེ་ཕུལ་ཅི་གོ་ལགས། ཏེ་ཧེ་མ་གི་ཐབས་ལམ་ཚུ་བཟུམ་སྦེ་ར་ཅོག་ར་འཐདཔ་སྦེ་འགྱོ་ནི་གི་ཏེ་ད་མོ་བཏབ་ཀྱི་ལས་རིམ་ཅིག་སྦེ་ཏེ་ད་མ་ཚོར་ག་ཟེར་མི་ཅིག་ལགས། ད་ང་བཅས་ཀྱི་ཞིབ་འཚོལ་ནང་ཨིན་པ་ཅིན་ཏེ་མ་པ་ལྕགས་ཀྱི་དྲ་མིག་གི་ཨིན་པ་ཅིན་མ་པ་ཞིབ་འཚོལ་ཟེར་རྐྱབ་མི་དགོ་ནི་བཟུམ་ཅིག་འདུག་ལགས། དྲ་མིག་རཝ་འདི་རྐྱབ་བཞག་ད་པ་ཅིན་སེམས་ཅན་ག་ཟེར་མི་འདི་ཐལ་ག་ཟེར། སེམས་ཅན་སྤྱ་ཨིན་པ་ཅིན་ཏེ་ཐལ་ནི་གི་མ་གཏོགས་ཅིག་གུ་གཞན་དང་གཞན་འདི་ཚུ་ཐལ་ནི་གི་ཐབས་ལམ་ར་མེདཔ་སྦེ་ང་བཅས་ར་གི་བཟོ་རྣམ་འདི་ཚུ་ར་དེ་སྦེ་སྒྲིག་སྟེ་གིས་སྦེ་ཏེ་ང་བཅས་ར་གིས་ལག་ལེན་འཐབ་དོ་བ་ལགས། ཏེ་ཨ་ནི་ལག་ལེན་འདི་ང་བཅས་ཀྱིས་དུས་ཅི་ཙམ་ཅིག་འགོ་བཙུགས་པས་ཟེར་ཞུ་ནི་ལགས། ཏེ་དེང་སང་གི་ཨ་ནི་ང་བཅས་ཀྱི་ཐབས་ཤེས་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ཨ་ནི་འདི་ད་ཨ་ནི་གི་འཆར་ལོ་གི་མཇུག་བསྡུ་ཁམས་ལུ་ཏེ་ག་ར་མཇུག་བསྡུ་དགོཔ་སྦེ་ཨིན་ཟེར་ཞུ་ནི་ལགས། ད་ཅི་ང་གིས་ཞུ་དོ་བཟུམ་སྦེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་ཆ་འཇོག་གྲུབ་ད་ལུ་ཏེ་ཧ་ལམ་ས་ཡ་500་གྲུབ་མི་འདི་ཏེ་ང་བཅས་ར་དངུལ་རྩིས་ལྷན་ཁག་གི་ཁ་ཐུག་ལས་ཚར་གཅིག་མོ་བཏབ་བཟུམ་ཅིག་སྦེ་རྫོང་ཁག་རེ་རེ་ནང་ལུ་ལས་འགུལ་རེ་རེ་སྦེ་མོ་བཏབ་འབད་ཞིནམ་ལས་ཏེ་ཕན་ཐོགས་ག་དེ་སྦེ་བྱུང་ཡི་ག། ཏེ་ལོ་ཐོག་འདི་ཚུ་ཏེ་སེམས་ཅན་གྱི་ཁ་ལུ་ཤོར་ཡི་ག་མ་ཤོར་ག། ང་བཅས་ར་གི་རི་དྭགས་སེམས་ཨ་ནི་ག་ཅི་ལོ་ལགས། ས་གཞི་འདི་ཚུ་སྤང་སྦེ་བཞག་མི་འདི་ཚུ་ལོག་སྟེ་ལཱ་འབདཝ་མས་ག་མི་འབདཝ་མས་ག་ག་ར་ཞིབ་འཚོལ་འབད་ཞིནམ་ལས་ཚར་གཅིག་མོ་བཏབ་བཟུམ་ཅིག་སྦེ་འབག་ཤོག་ཟེར། ཨ་ནི་ཏེ་མཐར་འཁྱོལ་ཅན་ཅིག་ཕན་ཐོགས་ཅན་ཅིག་སྦེ་འབྱུང་ཚུགསཔ་སྦེ་སྙན་ཞུ་ལྷོདཔ་འདྲཝ་ཅིག་འབད་བ་ཅིན་ད་ལས་ཕར་ང་བཅས་ར་གིས་ལོག་ཨ་རྟག་ར་ཨ་ནི་སྦེ་འབད་གེ་ཟེར་ང་བཅས་ར་གི་དངུལ་རྩིས་ལྷན་ཁག་དང་གཅིག་ཁར་ལུ་ཏེ་ལོག་དེ་སྦེ་ཁས་འཆམ་སྟེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཏེ་གྲུབ་འབྲས་འདི་སྙན་ཞུ་འདི་ཚུ་འདི་ཏེ་མེད་ཟེར་ཞུ་ནི་ལགས། ང་བཅས་ར་མི་སེར་རེ་རེ་བཞིན་དུ་གིས་ལྕགས་ཀྱི་ར་བ་འདི་དགོ་དགོཔ་བཟུམ་ཅིག་འབད་བ་ཅིན་རང་གི་ས་དེ་ཅིག་ད་ཨེ་ཀར་འདི་ཕར་བཞག་སྟེ་10་11་འགོ་བཙུགས་པའི་གི་མ་དངུལ་ཐོན་ཚུགས་པར་ལཱ་ཁག་རྐྱབ་ནི་མས། ད་གཞུང་གི་ཁ་ཐུག་ལས་སོ་ནམ་གྱི་ལཱ་འབད་མི་འདི་ཚུ་ལུ་དེ་ཅིག་སོ་ནམ་གྱི་ས་གཞི་གིས་ཁྱབ་སྟེ་ཡོད་པའི་གི་ས་གཞི་འདི་ཚུ་ནང་ཕར་ག་ར་ལྕགས་ཀྱི་དྲ་མིག་གནང་ནི་ཟེརཝ་ད་ལུ་ ནང་སོ་འདི་གི་འོས་འབབ་བཟུམ་ཅིག་མཇལཝ་མས་ག་ཟེར་མི་ཅིག་ལགས། འོང་འབབ་ཀྱི་རྩིས་ཐོ་ཅིག་སྟོན་ད་ཡི་ག་ཟེར་མི་ཅིག་ལགས། ལགས་ལགས། ཏེ་འོང་འབབ་ཀྱི་རྩིས་ཐོ་ཟེར་རུང་ར་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་གནོད་སྐྱོན་བརྒྱ་ཆ་30་དང་ཅིག་གནོད་སྐྱོན་བྱུངམ་མས་པ་ལགས། ཏེ་ཨ་ནི་རཝ་རྐྱབ་ད་པ་ཅིན་བརྒྱ་ཆ་30་འདི་ཏེ་སེམས་ཅན་ཁ་ལུ་མ་ཤོར་བར་རང་ཐོབ་ནི་འདུག་པ་ལགས། ཨ་ནི་བརྒྱ་ཆ་30་གི་ཏེ་གོང་ཚད་སྒྲིག་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལྕགས་ཀྱི་དྲ་མིག་ཕར་ལུ་གོང་འཕེལ་བཏང་བ་ལུ་ཏེ་ཁེ་ཕན་འདུག་ཟེར་ཞུ་ནི་ལགས། ཟད་འགྲོ་བ་མངམ་ཏེ་ཕན་པ་ཡོད་པ་ལས་བརྟེན་མ་པ་ང་བཅས་ག་ཅི་ར་ལས་སྣ་ག་ཅི་ར་འབད་རུང་ད་རེས་ནངས་པ་ཏེ་ཟད་འགྲོ་དང་འཁྲིལ་འཁྲིལ་བའི་གི་འོང་འབབ་འདི་མར་མང་པ་ཅིན་ཏེ་ང་བཅས་ར་ལས་སྣ་འདི་ཏེ་ང་བཅས་ར་གི་འཆར་གཞི་ལག་ལེན་འཐབ་ནི་ར་མེད་ཟེར་ཞུ་ནི་ལགས། ཏེ་ཟད་འགྲོ་བ་མངམ་ཕན་ཐོགས་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ལྕགས་ཀྱི་དྲ་མིག་གི་ནང་ལུ་ཏེ་ར་བ་རྐྱབ་ད་ལུ་ཟད་འགྲོ་འདི་ཨོ་ཏོག་ཏོ་འགྱོཝ་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཕན་པ་ཏེ་བརྒྱ་ཆ་30་དང་ཅིག་ལོ་ཐོག་ཏེ་སེམས་ཅན་གྱི་ཁ་ལུ་མ་བཏང་པར་རང་བསྡུ་ནི་ཡོད་པ་ཅིན་ཨ་ནི་གིས་ཕན་པ་འདུག་ཟེར་ཏེ་ད་ཨ་ནི་སྦེ་བྱུང་སྟེ་ཡོད་ཟེར་ཞུ་ནི་ལགས། ཏེ་མ་པ་ད་ཅི་སྤྱིར་བཏང་གི་མི་སེར་ག་ར་ལུ་བསྐོར་བ་ཨ་ནི་ལྕགས་ཀྱི་དྲ་མིག་གི་རཝ་རྐྱབ་ནི་ཨིན་ཟེར་གྱི་འཆར་གཞི་ཡང་མེན། ཏེ་ང་བཅས་ར་གིས་འདི་ནང་ལུ་ཏེ་ག་གིས་ཐོབ་ག་ག་ལུ་འོས་འབབ་འདུག་ག་ཨ་ནི་ཚུ་ག་ར་ང་བཅས་ར་གིས་སྒྲིག་གཞི་བཟོ་སྟེ་ཡོད་ཟེར་ཞུ་ནི་ལགས། ཁྱིམ་གུང་པ་རེ་རེ་གིས་ང་ཌི་སི་མཱལ་10་ང་སྒོར་བ་རྐྱབ་ནི་ལོ་ཨ་ནི་བཟུམ་མེན་པར་ཞིནམ་ལས་ཉུང་ཤོས་ར་ཨེ་ཀར་100་འོང་དགོ་ཟེར། 100་འོང་དགོཔ་ད་ལུ་མི་སེར་གཅིག་དང་གཉིས་ཀྱིས་ཐོན་མི་ཚུགས་ལགས། ཏེ་ཁོང་འདི་ཚུ་རང་བཞིན་མེད་པར་ར་མི་སྡེ་འདི་ནང་ལུ་ཏེ་རོགས་ཚོགས་པ་བཟོ། ཏེ་ང་བཅས་ར་གཡུས་ཚན་གཅིག་སྦེ་ཕུལ་གེ་ཟེར། གཡུས་གཅིག་གིས་ང་བཅས་ར་ཨེ་ཀར་100་བཟོ་གེ་ཟེར། ཨ་ནི་འབདཝ་ད་གཡུས་ཚན་སྦེ་སྒོར་བ་རྐྱབ་ཞིནམ་ལས་འབད་བ་ཅིན་གཞུང་ལས་ཕན་ཐོགས་པས། ཁོང་འདི་ཚུ་ལས་མི་སྡེ་འདི་ཚུ་ཏེ་སྒྲིག་ཁམས་སྒྲིག་ཞིནམ་ལས་ཏེ་ཕན་ཐོགས་པས་ཟེར་ཞུ་ནི། ལགས་ལགས། དུས་ཅི་ཁ་ཐུག་ལས་ད་མཇུག་ར་ང་བཅས་དུས་ཚོད་ཚང་ཟེར་ཞུ། ཨ་ནི་འབདཝ་ད་ལུ་གཞན་མི་ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ད་རི་དྭགས་སེམས་ཅན་དང་ཏེ་ལོ་ཐོག་གི་བར་ན་ལུ་ཏེ་ད་གནོད་པ་ཉུང་སུ་ཅིག་བྲེལ་འཛིང་ཉུང་སུ་ཅིག་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་མི་སེར་ཁ་ཐུག་ལས་དྲན་པ་ཅིག་ག་ཅི་བསྟེན་དགོཔ་འདུག་ག་དེ་ཅིག་གསུང་དགོ་མེན་ན། ལགས་ལགས། མ་པ་ང་བཅས་ར་གི་གཞུང་གི་ཁ་ཐུག་ལས་ཞིབ་འཚོལ་འབད་དེ་ཐབས་ཤེས་འདི་ཚུ་ལེ་ཤ་ཐོན་པའི་གི་ནམ་འདི་ལུ་ཏེ་ཅིག་ད་རེས་ནངས་པ་ཐོན་མི་འདི་ལྕགས་ཀྱི་དྲ་མིག་གི་ཏེ་ཐབས་ཤེས་འདི་ཨིན་ཟེར་ཞུ་ནི་ལགས། མི་སེར་ཆ་ཁྱབ་ཀྱིས་འབད་རུང་ར་འདི་ནང་ལུ་ང་བཅས་ར་ལུ་ད་ལྟོ་རྒྱབ་སྐྱོར་གནང་སྟེ་ར་ཡོད། ཏེ་རྒྱབ་སྐྱོར་གནང་སྟེ་གི་སྦེ་ཏེ་གཞུང་གིས་མ་ཧེ་ཟེབ་ཅིག་ཟད་འགྲོ་གནང་བའི་གི་མཐའ་མ་ལུ་ཁྱེད་ཚུ་ལུ་ཕན་ཐོགས་ཅིག་གི་རེ་ཆེ་བསྐྱེད་དོ། ཏེ་ཨ་ནི་ཕན་ཐོགས་འབྱུང་དགོཔ་འདྲཝ་ཅིག་འབད་བ་ཅིན་ཏེ་གཞུང་དང་མི་སེར་ལགཔ་མཐུད་དེ་གི་སྦེ་གཅིག་གིས་གཅིག་ལུ་ཆ་རོགས་འབད་ཞིནམ་ལས་མ་གཏོགས་གཅིག་གུ་ཏེ་གཞུང་གིས་རྐྱངམ་ཅིག་འབད་དེ་ཡང་ཏེ་མི་སེར་གྱི་ཁ་ཐུག་ལས་རྐྱངམ་ཅིག་འབད་ནི་གི་ལུ་ཏེ་ཐག་ཁེ་བ་ལུ་ལཱ་ཁག་བཏང་འོང་། ཨ་ནི་འབད་ནི་གི་ང་གིས་གསོལ་འདེབས་ཟེར་རུང་ར་ཏེ་མི་སེར་ཆ་ཁྱབ་ཀྱིས་ཏེ་ང་བཅས་ར་གཞུང་ལུ་ཆ་རོགས་མཛད་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། ཏེ་དུས་ཅི་གི་ལོ་ནང་ལུ་ང་བཅས་ར་གི་ཨ་ནི་ལྕགས་ཀྱི་དྲ་མིག་གི་ལས་འགུལ་འདི་ཚུ་རྫོང་ཁག་ག་ར་ནང་ལུ་ཡོད། ཏེ་ཨ་ནི་ཡོད་མི་ཆ་ཁྱབ་ཡང་དུས་ཅི་གི་འཆར་ལོ་ནང་ར་གྲུབ་འབྲས་བཏོན་དགོ་པས་ཨིན། ཏེ་ཨ་ནི་འདི་ཚུ་ཡང་ཏེ་ཆ་རོགས་ག་དེ་དྲག་དྲག་ཅིག་མཛད་ཞིནམ་ལས་ཏེ་ང་བཅས་ར་གི་ཨ་ནི་འཆར་ལོ་ནང་ར་གྲུབ་ཚུགས་པའི་གི་དོན་ལུ་ཆ་རོགས་མ་བཏུབ་བཏུབ་མཛད་གནང་ཟེར་ཏེ་གསོལ་འདེབས་ཕུལ་ནི་ཨིན་ཟེར་ཞུ་ནི་ལགས། ལགས། མདོ་ཆེན་གྱི་ཁ་ཐུག་ལས་ད་རེས་ནཱ་ལུ་བྱོན་ཞིནམ་ལས་ང་བཅས་ར་ཞིབ་འཚོལ་དང་འཁྲིལ་བ་ཅིན་ཏེ་སོ་ནམ་གྱི་ཁ་ཐུག་ལས་འབད་བ་ཅིན་ཏེ་བརྒྱ་ཆ་30་དེ་ཅིག། དེ་ལས་གཞན་མི་གི་ཞིབ་འཚོལ་འབད་མི་ཚུ་གི་ཁ་ཐུག་ལས་འབད་བ་ཅིན་རང་བཞིན་ཐོན་སྐྱེད་གོང་འཕེལ་གྱི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་རང་བཞིན་སླར་འབྱུང་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་བརྒྱ་ཆ་40་དེ་ཅིག་གི་རྩིས་སྦེ་འབདཝ་ད་ལུ་ཏེ་ག་དེ་སྦེ་ཨིན་དེ་སྦེ་ཟེར་རུང་ག་དེ་སྦེ་ཞིབ་འཚོལ་ག་དེ་སྦེ་འབད་དེ་སྦེ་ཟེར་རུང་གཙོ་ཆེ་མི་ཅིག་འདི་ད་ནི་སོ་ནམ་གྱི་ཐོན་སྐྱེད་གནོད་པ་བྱུང་སྟེ་ཡོད་མི་འདི་ཚུ་རི་དྭགས་སེམས་ཅན་ཚུ་གིས་གནོད་པ་བཀལ་ཏེ་ཡོད་མི་ཚུ་མར་ཕབ་འབད་ནི་གི་དོན་ལུ་ནཱ་བུའི་ཁ་ཐུག་ལས་ཐབས་ལམ་ཁག་གསུམ་དེ་ཅིག་བཏོན་ཏེ་སྦེ་འགྱོ་སྟེ་མ་པ་ལེ་ཤ་བཏོན་ཏེ་སྨོ། གཙོ་བོ་འདི་ར་སེམས་ཅན་འདི་ཚུ་གི་འགྲོ་ནི་གི་འཕྲུལ་ཆས་འདི་མོ་བཏབ་ཀྱི་ཐོག་ལུ་ཕྱག་ལཱ་མཛདཔ་ད་ལུ་དེ་གིས་ཕན་ཅིག་ཐོགས་མ་ཚུགས་པས། ཕན་ཐོགས་ནུག། དེ་འབདཝ་ད་ལུ་མཐའ་འཁྱོལ་ཅན་ཅིག་སྦེ་འགྱོ་མ་ཚུགས་པས། གཉིས་པ་ནང་ལུ་གློག་མེ་གི་ར་བ་བསྒོར་ནི་འདི་གིས་ཕན་ཐོགས་ནུག། མཐའ་འཁྱོལ་ཅན་ཅིག་དང་གྲུབ་འབྲས་ཡུན་རིངམོ་སྦེ་ཐོན་མ་ཚུགས་པས། ད་རེས་ཀྱི་ཐབས་ལམ་མཇུག་འདི་ར་ང་བཅས་ར་གི་ལྕགས་ཀྱི་དྲ་མིག་བསྒོར་ཞིནམ་ལས་འབདཝ་ད་རི་དྭགས་སེམས་ཅན་ཚུ་ཁ་ལས་ལོ་ཐོག་ཏེ་བརྒྱ་ཆ་30་དང་40་ག་དེ་བརྒྱ་ཆ་བགོ་བཤའ་རྐྱབ་སྟེ་སྦེ་རི་དྭགས་སེམས་ཅན་ཁར་ཤོར་ཏེ་འབད་རུང་ཏེ་དེ་ཚུ་བཀག་ཐབས་འབད་ཞིནམ་ལས་ཏེ་འབད་ཚུགས་པའི་གི་ཐབས་ལམ་གཙོ་བོ་ཅིག་ཏེ་ཨིན་མི་གི་ཏེ་ད་ལཱ་ཁག་ཡང་དེ་སྦེ་བརྩམས། འཆར་གཞི་དེ་སྦེ་བརྩམས། ཟད་འགྲོ་ཡང་དེ་སྦེ་བཏང་དོ་བའི་ལོ་རྒྱུས་མས། ཏེ་མཐའ་འཁྱོལ་ཅན་སྦེ་འགྱོ་ཞིནམ་ལས་སྦེ་ང་བཅས་ར་གི་ལོ་ཐོག་སོ་ནམ་གྱི་ཐོན་སྐྱེད་འདི་ཚུ་མི་སེར་ཚུ་གིས་ལཱ་འབད་དེ་སྦེ་དཀའཝ་སྤྱད་མི་འདི་མི་སེར་ཚུ་གི་ཏེ་ཞལ་ལུ་ར་ཚུད་ཚུགསཔ་མི་སེར་ཚུ་གི་འོང་འབབ་བཟོ་ཚུགས་པའི་གི་ཐབས་ལམ་སྟོན་ནི་གི་དོན་ལུ་ལཱ་ཁག་དེ་སྦེ་བརྩམ་མི་ལུ་བཀའ་དྲིན་ཆེ། མི་སེར་ཚུ་གི་ཁ་ཐུག་ལས་འབད་རུང་གཞུང་གིས་མཛད་དེ་གཞུང་གིས་བཅའ་སྡོད་མནོ་སྟེ་མེན་པར་ཞིནམ་ལས་རང་རང་སོ་སོ་གི་འགན་འཁྲི་བསྣམས་ཞིནམ་ལས་དེ་ནང་ལུ་འབད་ཚུགསཔ་བཅའ་ཚུགས་པའི་མི་ཚུ་ཐབས་ལམ་རང་གིས་སྒྲིག་ཞིནམ་ལས་མཛད་དགོཔ་འདི་ཁག་ཆེ་ནི་མས་ཟེར་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་ཉན་གསན་གནང་མི་ལུ་བཀའ་དྲིན་ཆེ། བུམ་ཐང་པད་ཚལ་གླིང་བྱང་ཆུབ་དཔལ་རི་གྲྭ་ཚང་ནང་པད་ཚལ་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉིན་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉིན་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའི་བར་ཀེ་བཱལསི་དང་ཨེག་སེ་སོ་རིསི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་30གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་pema.dorji729@bt.bt དང་1711600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་དང་རྒྱལ་ཡོངས་སྲིད་བྱུས་བཀོད་འཛིན་གྱི་མཉམ་རུབ་ཐོག་དེ་ལས་གོང་འཕེལ་ལས་སྡེ་ཚུ་གི་རྒྱབ་སྐྱོར་ཐོག་ལས་སྤྱི་ལོ་2023ཨིན་ཟླ་ལྔ་པའི་ཨིན་ཚེས་21ལས་ཨིན་ཟླ་བདུན་པའི་ཨིན་ཚེས་21ཚུན་གྱི་རིང་ལུ་རྒྱལ་ཡོངས་གསོ་བའི་བརྟག་ཞིབ་ཐེངས་ལྔ་པ་འདི་རྒྱལ་ཁབ་མཐའ་དབུས་མེད་པར་འགོ་འདྲེན་འཐབ་ནི་ཨིན། རྒྱལ་ཡོངས་གསོ་བའི་བརྟག་ཞིབ་ཀྱི་གྲུབ་འབྲས་ཚུ་ཡང་གསོ་བའི་སྲིད་བྱུས་བརྩམ་ནི་གསོ་བའི་ཞབས་ཏོག་གི་དོན་ལུ་འཆར་གཞི་བརྩམ་ནི་དང་མཐུན་རྐྱེན་བསྡུ་སྒྲུབ་འབད་ནིའི་དོན་ལུ་ལག་ལེན་འཐབ་ནི་ཨིན། གསོ་བའི་བརྟག་ཞིབ་ཀྱི་ཆ་ཤས་ཅིག་ཨིན་པའི་ཆ་ལས་རིམ་གྲས་ཐོག་ལས་གདམ་ཁ་རྐྱབ་ཡོད་པའི་བཅའ་མར་གཏོགས་མི་ཚུ་ལུ་ཁོང་རའི་ཁྱིམ་ནང་སྦེ་འཕྲོད་བསྟེན་བརྟག་དཔྱད་ཀྱི་ཞབས་ཏོག་ཚུ་ཡང་ཕུལ་ནི་ཨིན། དེ་འབདཝ་ལས་གསོ་བའི་ལྷན་ཁག་དང་རྒྱལ་ཡོངས་སྲིད་བྱུས་བཀོད་འཛིན་གཉིས་མཉམ་རུབ་ཐོག་ལས་འབྲུག་མི་ག་ར་གིས་རྒྱལ་ཡོངས་གསོ་བའི་བརྟག་ཞིབ་ཀྱི་དོན་ལུ་ཕྱག་ཞུ་མི་གསོ་བའི་ལས་བྱེདཔ་དང་བདེ་སྲུངཔ་ཚུ་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། དབང་འདུས་རྫོང་ཁག་དགའ་སེལ་ལུ་ཤར་གླིང་སྤང་ཁ་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གསོལ་མཆོད་དེ་རང་ཟླ་བཞི་པའི་ཚེས་3ལུ་མགོན་པོའི་སྟོང་ཚོགས་དང་ཚེས་4ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ། ཚེས་5ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡང་སྲིད་རིན་པོ་ཆེ་མཆོག་གིས་ཞབས་དྲུང་དང་ན་མི་ཚོགས་འབུམ་དང་ཚེ་དབང་གནང་ནི་དང་འབྲེལ་གནས་བདག་འབུམ་རིབ་བརྒྱ་ཚར་དང་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། རང་ཟླ་གསུམ་པའི་གནམ་གང་ལས་འགོ་བཟུང་སྟེ་ས་ག་ཟླ་བའི་དུས་ཆེན་ལྔ་འཛོམས་དང་འབྲེལ་ཉིན་གྲངས་17གྱི་རིང་ལུ་ཐིམ་ཕུག་སྟག་ལང་ཁ་བཀྲ་ཤིས་འབྲུག་རྒྱལ་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོདམ་ཨ་ལེམ་གྱིས་བདེ་གཤེགས་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་འབྲེལ་ཡོད་དད་ལྡན་སྐྱ་སེར་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676538དང་17538625ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་དང་རྒྱུ་ཚོགས་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233ཀླད་ཀོར་787 དང་33ཀླད་ཀོར་788 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, you're watching BBS News with me, Kulawati Korakai. In the headlines. Teachers leaving mid-academic session worries parents in Kikar Zhemgang. Dwindling business and lack of development in Tsimasham town have people worried. And despite winning just one match at International Tennis Federation Asia competition, players are motivated to work harder. Every year, teachers quit their profession in numbers, leaving the Education Ministry with a big problem, that is finding new teachers to fill the gap. But what is really concerning is teachers leaving in the middle of the academic year. In Kikar Extended Classroom in Zhemgang, a lone contract teacher has taken the responsibility of teaching some 17 students from classes pre-primary to three, all in one classroom. With no trained teachers, Kikar Extended Classroom is facing a significant challenge, leaving parents worried. Many parents are voicing their concerns about teachers quitting in the middle of the year and calling on the Education Ministry to find alternative solutions. It has adversely affected our children's learning. The only remaining teacher is a contract teacher who lacks professional qualification and expertise. Additionally, she only teaches English and mathematics, leaving a significant gap in teaching of Dzongkha and other subjects. This poses a significant problem. གནམ་མེད་ས་མེད་དཀའ་ངལ་འདི་སྦོམ་འདི་ར་ཨ་ནི་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ནཱ་གི་ཨ་ལུ་ཚུ་དང་རོགས་དང་ཕྱདཔ་ད་འདི། When we had all the teachers in the school, it was considered the best among other ECRs in the district. But now, with no trained teachers, we are worried about how things will turn out. ག་དེ་སྦེ་འོང་ག་ཟེར་མནོ་སྟེ་ཨ་ལུ་ཚུ་གིས་ལགས། Of the three teachers, two left abroad, and the existing one sometimes has to attend official meetings, leaving the classroom idle. Meanwhile, the district education officials said finding immediate replacements during the ongoing academic sessions is a challenging task. The officials acknowledged that every school is experiencing teacher shortage, making it difficult to deploy teachers, especially with midterm examinations approaching. However, they said they are working towards sending teachers to the school by July. Between February and May of this year, a total of 17 teachers resigned in the district, and an additional four teachers went on extraordinary leave. Zhemgang has about 30 schools, including nine extended classrooms. For Pema Samdrup in Zhemgang, Devika Pradhan for BBS News. Bhutan's first satellite, Bhutan 1 CubeSat, was launched in 2018, marking a milestone in Bhutan's space science and technology journey. Likewise, Project Panoptes was started in 2019 in line with His Majesty's personal passion and interest to pursue technology for the benefit of Bhutanese society. As part of Project Panoptes, six astronomers who are in Bhutan delivered a lecture to interested students and took them for a stargazing exercise in Thimphu yesterday. Project Panoptes installs telescopes that can be used to detect planets beyond a solar system. The initiative is to strengthen Bhutan's space program by inspiring children to take an interest in space. At the lecture on astronomy yesterday, over 50 students were taught about the birth, death, and reincarnation of stars. Interested students also joined the lecture virtually. And this is a very educational purpose for our students, and I am very happy to be one of those students. And this is a very rare opportunity, and I hope students like me would get this opportunity as well. It has been very nice to see all the astronomers from all around the world and ask all our questions about space. Today was a very educational and fun experience. I have met many astronomers from all over the world. Each of them had taught me a number of things I never knew about space and the universe. After the lecture, and as darkness fell over Thimphu Valley, the students tried their hands at different telescopes to stargaze at the Kuensel Phodrang. Our children know a lot about space, about universe, even more than what is there in the textbook. So to be able to link what the amount of information that is available on the net, to be able to be link that to their learning, to be able to apply and understand in reality how it works. But we were a little bit surprised when, instead of adults coming into the room, we saw a whole room of school children. And for a minute, we were afraid that perhaps the presentations would be too sophisticated, there were equations. But soon, as soon as we started, the students showed that they were so smart, they had an enormous amount of background knowledge. Even though it's cloudy, we still managed to see Venus. We looked at also a few stars. What was really nice to see is the interest from the young people. We had a lot of questions. We literally were busy every minute with lots of very insightful questions. And it was quite obvious to me that the students, especially the young people, had already read about astronomy and were very curious. So. Astronomer Olivier said with clear skies, Bhutan has the right ingredient to develop interest in astronomy. He also added that astronomy is an attractive science and that he sees a bright future for astronomy in Bhutan. The GovTech agency organized the activity to educate the youth about space, science and technology. Devika Pradhan for BBS News. As the country recovers from the impacts of the COVID-19 pandemic, Bhutan's economic prospects, according to the UN's World Economic Situation and Prospects Report, are not very encouraging. However, according to Dr. Hamid Rashid, the Chief of Global Economic Monitoring at the United Nations Department of Economic and Social Affairs, this scenario could be changed as a result of the reforms the country is currently undertaking. Speaking at the Royal Institute for Governance and Strategic Studies Friday Forum in Thimphu recently, Dr. Rashid also pointed out a huge scope for improvement in the country's agriculture sector. He also talked about how Bhutan's high dependence on hydropower and tourism makes the country's economy more vulnerable. We will bring a full interview with Dr. Hamid Rashid after the English news bulletin. Keep watching. The Department of Tourism has initiated a bus beautification project of five public transport buses traveling to the eastern districts. The five buses display the authentic culture and tradition of each of the five districts. Vibrant colors and ecotourism promotion messages are being displayed on the buses. According to the Tourism Department, the beautification is intended to promote biodiversity and Bhutan as a model ecotourism destination. Five public transport buses traveling to and from Lhuentse, Mongar, Trashiyangtse, Trashigang and Zhemgang were beautified. These colorful buses are adorned with striking artworks of black-necked cranes, Ladlaus, Bhutan glory, red panda, golden langur, exotic birds and Kishuthara patterns, each representing the rich culture of respective districts. What we are trying to do through this beautification of buses, we are trying to convey or advocate the messages on the importance of protecting our biodiversity, and by protecting our biodiversity, how we are going to fulfill or achieve the environmental conservation objectives of our country, and also how this will impact and influence and promote the Bhutan as a ecotourism destination. According to the Department of Tourism, the initiative is to not only showcase the beauty and biodiversity of Bhutan, but also to inspire travelers to become responsible stewards of the environment. The five-year project is initiated in collaboration with VAST Bhutan, with support from the Global Environment Facility and United Nations Development Fund Ecotourism Project. Tashi Yangden, BBS News. Meanwhile, in Chhukha, concerns are growing within the business community of Tsimasham as the town experiences a decline in commercial activity and development. Residents desperate to rejuvenate their small town have reportedly made multiple appeals to the district administration for assistance. They attribute the downturn to the opening of the Chhukha Damchu bypass. The Tsimasham town has been around since the early 2000s, and it has grown a bit in its initial years. With more than 30 buildings and a bunch of shops, the town once had a lively vibe. But here's the thing. Besides all these buildings and the shops, people here are worried about how the town is slowly drying. It has left everyone concerned. Frustrated residents of Tsimasham continue to express their dismay over the lack of support from authorities in revitalizing their businesses. They highlighted numerous factors that exacerbating the decline of the already struggling town. བརྒྱ་ཆ་70་དེ་ཅིག་ང་བཅས་ནཱ་གི་ཁྲོམ་འདི་ཟ་ཁང་ལུ་བརྟེན་སྡོད་པས་ལགས། ཏེ་ང་བཅས་ཡར་འགྲོ་མར་འགྲོ་འགྱོ་མི་མི་ལུ། Approximately 70% of the town's businesses consist of hotels and restaurants. Our livelihoods heavily rely on commuter traffic, which has significantly dwindled since the bypass became operational. As a result, our businesses have suffered a severe downturn, making it difficult to repay loans. Sadly, some houses were even seized by the banks as they were unable to meet their financial obligations, while others were forced to sell their homes at substantial losses. ཏེ་མི་མང་ཤོས་ཅིག་གིས་ར་ང་བཅས་ར་ས་ལེན་བཞག། Some individuals who were allocated plots have failed to initiate any construction. These vacant plots have now become overgrown with bushes, creating an unsightly appearance. Moreover, with a decrease in town's population and fewer inhabited houses, we are witnessing a decline in essential amenities and government support for development. The district had emphasized that plot recipients should commence construction promptly, but no progress has been made thus far. རྫོང་ཁག་གི་ཁ་ཐུག་ལས་ག་དེ་སྦེ་གསུངམ་མས་ཟེར་བ་ཅིན་ཏེ་མ་བྱ་བ་ཅིན་ང་བཅས་ཀྱིས་གཞུང་བཞེས་བཏང་ནི་ཟེར་ཡོད་ལགས། ཧེ་མ་CHPC་གིས་ང་བཅས་ནཱ་པྲོ་ཇེཀཊ་རྐྱབ་སྟེ་ལུ་ཏེ་ཕར་རྩི་མ་ལ་ཁ་ཟེར་མི་འདི་གུ་ལུ་ཏེ་ཁྱིམ་ Obtaining loans for our existing houses has become nearly impossible due to the meager income generated from them. The value of our properties has significantly depreciated. Additionally, there are numerous abandoned buildings from the Chukha Hydropower Project in Tsimalakha, accommodating nearly 200 people rent-free. We do not know who is taking the risk. No development has taken place here for years. རྩི་མ་ཤམ་གྱི་ཁྲོམ་ཁ་ནང་ལུ་ཡར་རྒྱས་ཟེར་མི་འདི་ཤུགས་སྦེ་བཏང་ར་མ་བཏང་ཟེར་ཞུ་ནི་ཨིན། ཨ་ནི་འཇམ་ཐོག་ཏེ་ཆུང་ཀུ་ཅིག་རྐྱབ་ར་རྐྱབ་མས་ལགས། རྐྱབ་སྟེ་དེ་ལུ་ང་བཅས་ལུ་ཕན་མ་ཐོགས་པས་ལགས། While attics in building are permitted in other locations, we have faced restrictions in this regard. I personally raised this concern with the Dzongda, who has assured me of investigating the matter and taking appropriate action. ས་ཤུ་རྫོང་ནང་ཞུ་ཡི་ལགས། ཏེ་དྲག་ཤོས་ཀྱི་ལྟ་གེ་ལྟ་གེ་ཟེར་གསུངས་ཏེ་ལགས་གསུངས་ནི། However, the district administration presents a contrasting perspective. They say that they have actively engaged with relevant agencies to advance the proposals submitted by the residents. Despite conducting numerous discussions and exploring various avenues of assistance, officials were not able to formulate a specific revitalization plan for the town at this time. People here have been reaching out to all the past governments asking for some much needed development in the town. But people feel like their pleas have not been heard, as nothing much has been done so far. People here say that they are stuck in a situation where they cannot revive their businesses on their own, but They are now keeping their hopes high on the next government. With camera person Tsering Phuntsho, Kinley Dem for BBS News, Phuentsholing. In a bid to empower women and offer them a fresh avenue for income generation, the Dewathang Gewog administration has established a weaving center, which was inaugurated recently. The center now serves as a valuable platform for women to acquire new skills. Currently, 15 women from Dewathang Gewog in Samdrup Jongkhar are enrolled in a 2-month tailoring course at the center, expanding their capabilities beyond weaving. Melam Zangmo, a resident of Dompu village, is actively engaged in learning various tailoring skills, including stitching toego, wonju, and more, at the weaving center situated in Dompu, Dungkar Choling Chiwog. Melam Zangmo shares that weaving has been a significant source of income for her, and now with the addition of tailoring skills, she anticipates the opportunity to enhance her earnings further. I can weave almost all type of clothes, but after weaving, we are not able to stitch it. So now with this tailoring course, I think I'll be able to stitch clothes myself and earn income from it. By weaving, I earn about 5,000 ngultrum in 2 months. I can help my family to meet our daily expenses. And now, knowing how to stitch clothes, I will not have to depend on others for tailoring purposes. The establishment of the center has not only benefited women but also provided valuable opportunities for the youth in the Gewog. Choni Dema, a recent class 12 graduate, is delighted in being able to learn new skills within her own village without the need to travel elsewhere. This type of course will help me in my life. It is difficult to get a job, and after this training, I'm thinking of setting up a business. As per the Gewog office, upon completion of the tailoring course, a women's group will be established to manage the weaving center. This group will not only engage in weaving activities but also offer tailoring services to the community, operating directly from the center. In addition to creating job opportunities and facilitating skills development, the center is envisioned to preserve and promote the Bhutanese tradition of weaving. The center was constructed by the Gewog office at a cost of 3 million ngultrum. For Kinley Wangchuk in Samdrup Jongkhar, this is Sherab Dorji, BBS News. Amidst the lush forest of Kharna Gewog in Dagana, devotees visiting the Do Namkhai Khao, also known as the Sky Pillar Rock, can now enjoy improved public amenities. The Dagana Forest Division has repaired the footpath and constructed essential facilities, including toilets, water supply and canopies, to enhance the pilgrimage experience. This revered site holds great spiritual significance to many. To reach Do Namkhai Khao, one must start on a 10-minute drive from Nindukha Zhabdrung Densa in Kharna Gewog, followed by a 40-minute stroll through the dense forest. Legend has it that the rock miraculously flew from Bodh Gaya in India and is believed to house thousands of Buddha relics within its sacred confines. Facing east towards Dagazong, the monolith rock stands tall at around 20 meters, aligning with the height of the central pillar, the Utse of the Dzong. It is believed that fortunate ones can hear celestial chants coming from the rock during auspicious days. Some even claim to hear devotees serving meals and tea within its depths. However, such divine experiences are said to be reserved for the chosen few, as common people like us are unable to experience it. The rock holds a comparable sacredness to the Vajra Seat or Dorji Den in India, drawing an increasing number of devotees to the pilgrimage site in recent years. Locals acknowledge its remarkable powers. When people offer prayers, the rock has blessed the village with timely rainfall during periods of drought or stopped excessive rainfall when the district was overwhelmed. Couples seeking the blessing of a child also turn to this stone pillar for support and hope. I'm very happy and fortunate to have visited the pilgrimage site. Many devotees might have visited the sacred site, but I would recommend it to others who have not visited yet. The safe footpath and ongoing development of additional facilities make it an ideal destination for spiritual seekers. Recognizing the surge in visitors, the Dagana Forest Division embarked on the project to provide essential public amenities. The project, worth 1.75 million ngultrum, is expected to create sustainable rural livelihoods. The project was initiated with funding support from the German government through the International Climate Initiative. As construction progresses and devotees continue to visit the location, Doh Namkhai Kau stands poised to offer an enriched pilgrimage experience. For Pema Tsewang in Dagana, Sonam Pem for BBS News. The International Tennis Federation Asia Competition 2023 came to an end yesterday. While the under-12 Bhutanese team could not win any medals, Bhutan managed a win over Nepal in the men's doubles category on the last day of the tournament. The players say although they could not win, it has motivated them to work harder. It helps me improve playing tennis by, like, I have to work harder and to, like, I have to pay attention on the ball all the time so I can focus and hit it. But sometimes I cannot, like, hold their strength, and sometimes I throw some ball out. So, like, I have to learn more and more. So when I come back, I want to train myself harder. A recap of our main stories. Teachers leaving mid-academic session worries parents in Kikar Zhemgang. Dwindling business and lack of development in Tsimasham town have people worried. And despite winning just one match at International Tennis Federation Asia competition, players are motivated to work harder. In weather forecast for the next 3 days, mostly cloudy weather with light rain is expected over the country, with light to moderate rainfall in the southern region. Thunderstorms with lightning are likely over isolated parts of the country, and gusty winds are likely over southeastern regions during the same period. That is all we have from our news studio. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Bhutan Telecom Limited invites e-bids from eligible firms for the supply of BT fiber cables and accessories to. Tender documents must be submitted on 29th of May 2023 before 5 p.m. and it will be opened on 30th of May 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please visit www.tender.bt or email at pema.dorji729@bt.bt or call 17116010. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport, and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water, and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views, and seek clarification on any pertinent matters. Below are the designated date, time, and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Ministry of Health and the National Statistic Bureau, with support from the development partners, will be conducting the fifth National Health Survey nationwide from 20th of May to 20th July 2023. The findings of the survey will be useful for the formulation of health policies, planning health service delivery, and resource mobilization. As a part of the survey, the randomly selected participants would get to avail health screening services at their respective homes. The Ministry of Health and the National Statistic Bureau would like to request the general public to kindly render support and cooperation to the survey teams in the field, comprising of healthcare professionals and their subs. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 PM. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Kuzuzangpo and welcome to this program. I am Sherab Dorji, and today we have a special guest joining us, Dr. Hamid Rashid, Chief of Global Economic Monitoring at the United Nations Department of Economic and Social Affairs. Dr. Rashid is not only an expert in global economic trends, but also the lead author of the UN's flagship report, The World Economic Situation and Prospects. Today, we will be discussing the global economic outlook and its implications for Bhutan as we make strides in sustainable development and transition from the least developed country status. Dr. Rashid delivered a talk at the RUB Convention Hall on Friday in Thimphu as part of the Royal Institute of Governance and Strategic Studies Friday Forum. So in this conversation, we will explore the challenges and opportunities that lie ahead for Bhutan in the context of the global economic landscape. So, Let's dive into the conversation. Dr. Rashid, thank you so much for taking time out from your schedule to come here and talk to us. So, it's fair to say that the world economy has slowed down. A lot of global economies has hiked their interest rates. The inflation is taking its own time to slow down, and we are looking at fears of recession. The talks are ongoing, and also, if you could provide us with an overview of the global economic situation and maybe some of the major trends that are there. Thank you, thank you, and thank you for inviting me here. You're absolutely right. Global economic outlook is not very positive at this stage. Outlook is quite murky, and we're seeing a lot of headwinds sort of hitting the global economy in many directions. So, the first challenge for the global economies right now, especially for the advanced economies, is relatively high inflation. Inflation came down quite significantly from 2022 levels, but still high by historical standards. And in response to that, many central banks, especially the Fed, Federal Reserve of the United States, and also the European Central Bank, they raised interest rates. In fact, the Federal Reserve in the US had the fastest rate increase in decades. So, rates increased from almost 0% to close to 4% right now. And that is having a huge global spillover effect because with rate hikes, cost of borrowing is going up, investment is going down, and that is slowing down the global economy. But there are other trends also affecting the global economy at this stage, namely the geopolitical tension, the war in Ukraine, and that leading to some kind of decoupling of the two largest economies in the world, namely the United States and China. China is the second largest economy right now, and up until, say, 2016 or 17, these two economies had a very synergistic relationship. All right. Both were benefiting from trade, but gradually we see some rifts and leading to some decoupling. And that would profoundly affect the global supply chain and how we, you know, goods travel from one country to the other, because global supply chain is to be very integrated until COVID. And before COVID, it was all about cost efficiency and just in time. But now national security issues are dominating, so global trade patterns would change. That means the global trade flows will be affected, and that will also affect global economic growth going forward. And the third factor I would also highlight is that the advent of AI. Everybody is talking about artificial intelligence, and that is profoundly affecting the global labor market, especially the labor market in the advanced economies. And that would have also significant policy challenges in developed countries, how they would respond to that labor replacing technology, not labor augmenting technology. So those three together, as they play out, will lead to lower global growth going forward. We expect global growth to average about 2% in the next 10 years, as opposed to over 3% during the previous 20 years. So that would have a significant impact for the rest of the world economy, but many countries in the world. Well, of course, the fact that we are in this position right now has largely to do with the COVID-19 pandemic. As we move on from the effects of COVID-19 pandemic and as economies worldwide try to regain their numbers from the effects of COVID-19 pandemic. So from the UN, how do you all see, from your perspective, the key factors which is shaping the recovery process post COVID-19? I think the bigger risk from the COVID-19 was that COVID-19 hit both the supply side and the demand side of the economies. But post-COVID, demand picked up very quickly. People who were not able to spend during COVID because of restrictions on mobility, they were stay home, they came back to the market and started buying goods and services very quickly. The supply side didn't keep up with the demand, release of the demand, and that shot up the prices. So early inflation was very much driven by COVID, the misadjustment between supply and demand. But then the policymakers in the United States and Europe, they miscalculated in terms of the supply side sort of constraints. They thought it would ease very quickly and the prices will come down very quickly. Inflation will be transitory. That was the word that came out in 2022. But inflation has proved to be very persistent, even after more than a year, still above the target 2% rate. Now it's over 5%. And that is really affecting the policy responses globally. And as I mentioned, that other factors are there, but this was the key sort of miscalculation on the policy side. And now the policymakers are facing what is called a trilemma. They have to tame inflation, they have to bring down the inflation to the 2% level, that the target for the central banks, and they have to maintain financial stability, because as you do that, as you raise interest rates, it can have some impact, adverse impact on financial stability. But at the same time, central banks will have to support economic growth. These three goals are not mutually supportive. Actually, there are trade-offs. They may be able to achieve one, like bringing inflation down, but that may come at a high cost, slowing economic growth, including the possibility of a recession and financial instability. Already in the US, we saw some financial instability with some banks failing and some banks facing some significant risks. So, if looking at the world economic situation and prospects mid-year report, now it states that the global economy slowdown, the global economic slowdown in 2023 is not as slow as previously expected. So, what made the UN change its stance on the outlook? Yeah. No, I think when we released our 2023 report in January, the outlook for Europe was very bleak. Europe would have a severe winter with high energy prices. We thought Europe would almost be on the brink of recession. But Europe had a very mild winter, and that allowed us, and that households were able to keep spending. And so the first and second quarter of 2023 proved to be much better than what we expected. In the United States, despite raising rates, we don't see any effect on household spending. Household spending has been very strong in the United States. That led us to also increase our projection for the United States from 0.4% growth in 2023 to almost 1.1%. So significant revision. In case of China, also revised upward. We were expecting China to grow at 4.8% this year. I think we revised it to 5.3, and also because of strong household demand, household spending, and also basically return to the normal in China. Reopening has played a very important role. Businesses have picked up. So overall, these are the three, you know, major economies that are accounting for nearly two-thirds of the world economy. Their recovery at, or their slowdown was not as expected, as bad as we thought, has led to the revision. On the other hand, some of the other developing countries will do actually poorer than expected. So some of the countries in Latin America and Africa, we revised their projections downwards. Overall, our projection has improved from 1.9% to 2.3% for 2023. All right, sir. Now, on the other hand, like you said, the developing countries, that include Bhutan as well, the report is not really optimistic about the economic prospects of developing countries. If you look at the numbers itself, we have the better performing developing economies are Indonesia, which is in upwards of 5.4% for next year. Then we have Mongolia, who are above 6. Then we have Vietnam, who also have 6.4% projection for next year. And closer to home, we have Maldives, who are expected to perform better. And if you come to Bhutan, then the prospect is bleak. It's 4% for this year, and it climbs to 4.5% next year, but so not really positive. So what's really keeping the economies of these developing countries stagnant? First of all, you know, the impact of COVID was quite significant for many of the developing countries. Unlike the developed countries, they're not able to roll out major fiscal stimulus or monetary stimulus. The response from the public sector side was quite muted because there's not enough fiscal space to begin with. So recovery has been even much slower relative to the developed economies. In the US and European Union, they had massive stimulus packages that helped the recovery, very quick recovery. So that's one factor you have to keep in mind. Second factor, as the Western economies, advanced economies are slowing down, exports of many of the developing countries are also suffering. So the export prospects are worse, and that is also driving down on their growth prospects going forward. And the third factor I would say is that many of the developing countries, including Bhutan, they have very limited policy space. Even not just stimulus we're talking about, even on the fiscal monetary side, they can't do much because when the US raises interest rates, all other central banks have to raise interest rates as well because they don't want capital outflows from those countries. If interest rate in the US is higher than interest rates in, say, in Indonesia or other countries, there's a fear of capital flight. And that means when they raise interest rates also in developing countries, that slows down their economic activities because many of these countries depend on credit growth, and credit growth has slowed down. So it's a divergent story. While the developed countries are doing better than expected, developing countries are going, a lot of them are going in the opposite direction. Their growth prospects have dimmed since the last report. All right. So talking about Bhutan in general, of course, for a developing nation, our GDP growth rate is fairly low. Yeah. And in the past decade, the numbers are not really looking promising. From about 7% in 2009, the number has been on the decline continuously. So you, in your talk about at the RUB Convention Hall yesterday, you talked about how Bhutan's economy at the moment is more susceptible or more vulnerable to global shocks. So if you could elaborate on that. No, I think, first of all, let's put it in context. Bhutan has done many great things, and it has been a sort of a star performer in many ways. If you look at, you know, the performance over the last 20 years, Bhutan outperformed many of its peers in terms of GDP growth rate. But Bhutan was very severely hit by COVID because of tourism completely disappeared, and its growth contracted significantly in 2020, negative, over 10% negative growth. And when you have such a large contraction, to recover that path, it takes time. So unlike other countries where the losses were much less, so they recovered quickly, and in Bhutan there's what is called hysteresis effect, a more longer term effect that is sort of not allowing Bhutan to come back to the pre-crisis or even, you know, the rates that you mentioned, 7% growth rate and other. But Bhutan also has some structural challenges that I discussed in my presentation yesterday, that it has to really look at the long-term sources of growth. In the past, many of Bhutan's growth came from capital accumulation. You invested in hydropower that generated a lot of economic activities during the implementation phase, and then it led to the operational phase where it increased exports, hydropower exports. Ultimately, that you saw a massive increase in GDP growth. That has slowed down. As far as I know, there's no major hydropower project that became operational. And so all these combined effects, you see that Bhutan is facing some growth challenges right now. But I'm very optimistic that Bhutan, with the reforms that have taken place and with all the changes that are happening right now in the country, Bhutan would be able to recover its growth trends, long-term growth trends. But that would critically require Bhutan to really look at what economists call total factor productivity, the economic efficiency. Bhutan has to really invest in improving economic efficiency. And if that is achieved, I'm very optimistic Bhutan will go back. But right now, of course, we are looking at the data from the past, and basically our forecasting is often is not as forward-looking as it needs to be. It's based on the immediate past performance of an economy. And there you see the numbers, but this can change. And even in next year, we can have a, you know, better outlook for Bhutan. But overall, right now, it has some significant headwinds and some structural challenges that it has to address. So what I'm taking from your response right now is that through all the transformation processes that Bhutan is going through right now, once it settles down, so once the results of the transformation processes that's happening in the country takes shape, the prospects, the numbers might change. Yeah, absolutely. All right. So, tracking back on the report, yeah, for the outlook for Bhutan between January and April, the 23 outlook has been revised by 6 percentage points from 4%, and for the 2024 forecast has also been reduced by some percentage points. So, any particular reason for that? No, because we see some challenges in the tourism sector for Bhutan, and because Bhutan tourism, given the slowdown in tourism, demand for tourism is fairly elastic. If there's an economic shock or economic slowdown in the developed economies, And this is going to be a prolonged slowdown, so we'd expect that would affect Bhutan's tourism revenue. So that's adjustments are because of those consideration. And also we looked at the fiscal space in Bhutan, limited fiscal space. Monetary policy is fairly ineffective in Bhutan because your exchange rate is pegged to Indian rupee. Yeah. So you don't have much room to maneuver on the exchange rate side or on the monetary policy side. So these are constraints for Bhutan, and that's why we revised the numbers, you know, a little bit. But these are not major significant revisions because in a short period of time, a lot of fluctuations happen, and we take those into account. Yes. Taking a look at the country's economy in general and the contributions to the share of GDP. Yeah. On one hand, like we discussed, we have hydropower, which has significant share to the economy. But if we look at the number of people involved, then we have the agriculture sector. Yeah. But the contribution of agriculture sector to the economy is lingering somewhere between 10 to 12 every year. So, how do you make of that? What do you make of that? So basically, Bhutan's agricultural sector, of course, is very low productive sector. It's very subsistence farming. You don't have large scale farming because the geography and the terrain is different. Economies of scale are not there. Farmers are small scale farmers. Still, there's scope for improvement in the agricultural productivity. Hydropower sector is very productive because it is modern technology. You know, implement a hydropower plant, and that leads to, you know, a significant gross value added. So the numbers that we found is that on a per person basis, hydropower sector value added to the GDP is about $77,000 or $78,000, compared to only $2,500 per person employed in the agricultural sector. So, and this disparity should not come as a surprise because if you don't modernize agriculture, and one of the emphasis that I make is that we can provide a lot of support to the farmers on the input side, but that doesn't help in terms of their value addition. No. So farmers probably would benefit more from the support on the price side, not on the input side, but on the output side. If they produce certain goods and if there's some kind of price guarantee or price support, then they will produce more, they'll be more efficient. Right now, they produce and they compete with imported goods, which are often cheaper. And often they're cheaper because Bhutan's currency is now pegged to the Indian rupee, and it's overvalued. And that means, relative terms, Bhutan's import is cheaper compared to Bhutan's domestic production. So that's also a challenge for Bhutan, and Bhutan has to address that. But overall, I think agricultural productivity should be a priority, how to boost agricultural productivity so the farmers can get more value added from the work they do. And that would stimulate the economy because farmers would spend more money in the economy, and that would lead to more economic growth. So talking about Bhutanese Ngultrum being pegged one-on-one with the Indian rupee and the impact that Indian economy has on Bhutan. So when we look at these numbers, has the calculation taken into consideration the fact that we have the Indian economy, which is steadfast in its growth? No, of course, Bhutan's economic growth is inextricably linked to the India's economic performance. And what is surprising, India is outperforming Bhutan, at least in the near term, partly because India has a very strong domestic demand right now, and also because India has been able to bring down inflation from very high levels, and fiscal support is there. And also the monetary tightening is not, India is not tightening its monetary policy stance as aggressively as in many countries. So that gives India the road to the faster growth. Bhutan doesn't have all these benefits of a large economy. It's a small economy. It is affected by its, you know, the factors I mentioned early on. Its export is fixed in the terms of hydropower revenues. It's not adjusted for, you know, market fluctuation as its negotiated price. So if it was not negotiated, if it was like in a market price, Bhutan could see more growth in export revenue if hydropower tariff went along with inflation. But it's not inflation adjusted in that sense. So that's why Bhutan's growth is, given that hydropower plays such an important role in the Bhutanese economy, but the value added from hydropower cannot grow because its prices are mostly fixed, and that is affecting growth. And again, I would mention tourism sector also probably has taken a major hit, and it hasn't recovered as much during the post-COVID period. Looking ahead, when you talk about Bhutanese economy, any recommendations in terms of policy measures that the country, the government can take to improve Bhutan's economic prospects? I think Bhutan, you know, first of all, I'm still very optimistic that, you know, right kind of policies are in place and will be in place to steer through this difficult time. Whenever there's transformation, whenever there's some reforms, they take time. So often, growth goes down before growth picking up. So I hope that's the case with Bhutan. Right now we are seeing probably the growth going down because of all the adjustments that are taking place and also the effect of COVID, you know, lingering effect of the COVID. But, you know, in terms of what Bhutan can do, I want to be very modest, you know, I don't want to give a prescription here, but I think the most important focus that needs to be in place is economic efficiency. Where are the bottlenecks? Why Bhutan's, you know, all the growth is coming from, a majority part of the growth is coming from capital accumulation, but not from labor productivity or from total factor productivity. So that is the issue here. And also Bhutan has to think about how to take advantage of its hydropower to build other sectors of the economy. Right now, hydropower is fueling consumption, and you have more businesses and activities, but you can probably move to more energy-intensive sectors that can take advantage of cheap energy in Bhutan. Bhutan's energy tariff is lower than most countries. So Bhutan has a pathway to prosperity, but it is not, right now, it doesn't look very promising because of all the challenges in the global economy and the domestic economy as well. But hopefully the clouds would clear and Bhutan would be able to go back. But focus has to be on economic efficiency. Since Bhutan is currently transitioning from least developed country category into upper middle income, and as we go forward, looking at the global economic landscape, what are some of the key challenges and opportunities that you foresee for Bhutan? I think challenges and opportunities, they come hand in hand. What is a challenge can be turned into an opportunity. I mentioned that in the energy-intensive sectors, you know, whether it's, you know, developing an indigenous industry on blockchain, where Bhutan can develop the skill sets that is needed to do all this, you know, solving all the equations and developing crypto and blockchain. That can be one pathway. And there can be other energy-intensive sectors that Bhutan can explore, where it require a lot of energy as an input. And also the Bhutan's, you know, overall economic sort of structure, Bhutan would benefit from entrepreneurship. Now, you need more entrepreneurs here. There's a lot of idle workforce is trapped in the agricultural sector. They want to come out of it, but agricultural sector employs about 50% of the labor force, but their productivity is very, very low. If you can stimulate productivity in the agricultural sector, that would release labor from the agricultural sector, and they would move to other higher value-added sector, and there more jobs will be created. So it's an opportunity from the global point of view, because if the Indian economy grows very fast and other neighbors grow very fast, Bhutan would have larger export potential. The demand for Bhutanese goods and services will increase in the region as well. Yeah. So in your talk yesterday, you also talked about how foreign direct investment into the country has been declining. So, in your opinion, what sort of key policy measures can the country take, can the government take to attract more foreign investors? I think Bhutan's foreign investment, of course, is, right now global financial conditions are very tight. So it will be very hard to get Bhutan credit in the right terms, meaning the cost of credit can be very, very high. You know, if you're borrowing at 8%, 10% dollar in dollar rates, that's exorbitantly high rates. So Bhutan should look at other mechanisms, including, you know, like joint ventures with foreign entities and equity partnership that would reduce the cost of funding. So the cost of funding is a major, major constraint for Bhutan at this stage, given that it's not a country that has credit rating. It it is perceived to be very high risk because many of the, you know, investors from outside, they would not fully understand the risks in the economy. So reducing the risk profile of Bhutan would be very important, and in order to reduce the risk profile, Bhutan can crowd in more investors with equity investment and other kinds of arrangements as well. Debt to equity options as well may also work. So finally, looking forward, what do you envision for Bhutan to navigate the tricky global economic landscape, the situation that we are in right now? Yeah, I think, as I said at the outset, I'm optimistic about Bhutan, but cautiously optimistic because it has significant headwinds, challenges, both external and domestic. But if it can manage some of the domestic sort of risks, especially creating more demand in the domestic economy. Right now, every time you add some value to the total GDP, it has a leakage, meaning it leads to more imports. It doesn't lead to more domestic production. So shifting, you know, right now, Bhutan is very much an import-dependent economy, and supporting the agricultural sector, supporting the construction sector, supporting other sectors. And I was speaking with the leaders, and I heard that, so, for example, credit guarantee scheme that can spur entrepreneurship, because many small entrepreneurs, small businesses can't take a lot of risk. And so there has to be risk sharing between government and private sectors, and that can also create a lot of jobs, create more demand in the economy. So I'm optimistic, but this is a challenging time, not only for Bhutan, for the rest of the world as well. But if Bhutan can navigate with right kind of policy, well thought out policies, not knee-jerk policy reactions, I think Bhutan should be back on the trajectory of longer term growth. Well, thank you so much. That was Dr. Hamid Rashid, who is the Chief of Global Economic Monitoring at the United Nations Department of Social Affairs. He's also the lead author of UN's flagship report, which is the World Economic Situation and Prospects. Thank you so much, sir, for taking the time out to talk to us. We are in conversation about Bhutan's economy and how it will navigate the ever-changing global economic landscape. Thank you for watching. Bye-bye. The Bhutan Telecom Limited invites e-bids from eligible firms for the supply of BT fiber cables and accessories to. Tender documents must be submitted on 29th of May 2023 before 5 p.m. and it will be opened on 30th of May 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please visit www.tender.bt or email at pema.dorji729@bt.bt or call 17116010. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Ministry of Health and the National Statistic Bureau, with support from the development partners, will be conducting the fifth National Health Survey nationwide from 20th of May to 20th July 2023. The findings of the survey will be useful for the formulation of health policies, planning health service delivery, and resource mobilization. As a part of the survey, the randomly selected participants would get to avail health screening services at their respective homes. The Ministry of Health and the National Statistic Bureau would like to request the general public to kindly render support and cooperation to the survey teams in the field, comprising of healthcare professionals and their subs. Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 PM. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. Kuzuzangpo, you're watching BBS News with me, Kulawati Guragai. In the headlines. Teachers leaving mid-academic session worries parents in Kikar Zhemgang. Dwindling business and lack of development in Tsimasham town have people worried. And despite winning just one match at International Tennis Federation Asia competition, players are motivated to work harder. Every year, teachers quit their profession in numbers, leaving the Education Ministry with a big problem, that is finding new teachers to fill the gap. But what is really concerning is teachers leaving in the middle of the academic year. In Kikar Extended Classroom in Zhemgang, a lone contract teacher has taken the responsibility of teaching some 17 students from classes pre-primary to three, all in one classroom. With no trained teachers, Kikar Extended Classroom is facing a significant challenge, leaving parents worried. Many parents are voicing their concerns about teachers quitting in the middle of the year and calling on the Education Ministry to find alternative solutions. It has adversely affected our children's learning. The only remaining teacher is a contract teacher who lacks professional qualification and expertise. Additionally, she only teaches English and mathematics, leaving a significant gap in teaching of Dzongkha and other subjects. This poses a significant problem. གནམ་མེད་ས་མེད་དཀའ་ངལ་འདི་སྦོམ་འདི་ར་ནི་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། When we had all the teachers in the school, it was considered the best among other ECRs in the district. But now, with no trained teachers, we are worried about how things will turn out. Of the three teachers, two left abroad, and the existing one sometimes has to attend official meetings, leaving the classroom idle. Meanwhile, the district education officials said finding immediate replacements during the ongoing academic sessions is a challenging task. The officials acknowledged that every school is experiencing teacher shortage, making it difficult to deploy teachers, especially with midterm examinations approaching. However, they said they're working towards sending teachers to the school by July. Between February and May of this year, a total of 17 teachers resigned in the district, and an additional four teachers went on extraordinary leave. Zhemgang has about 30 schools, including nine extended classrooms. For Pema Samdrup in Zhemgang, Devika Pradhan for BBS News. Bhutan's first satellite, Bhutan 1 CubeSat, was launched in 2018, marking a milestone in Bhutan's space science and technology journey. Likewise, Project Panoptes was started in 2019 in line with His Majesty's personal passion and interest to pursue technology for the benefit of Bhutanese society. As part of Project Panoptes, six astronomers who are in Bhutan delivered a lecture to interested students and took them for a stargazing exercise in Thimphu yesterday. Project Panoptes installs telescopes that can be used to detect planets beyond a solar system. The initiative is to strengthen Bhutan's space program by inspiring children to take an interest in space. At the lecture on astronomy yesterday, over 50 students were taught about the birth, death, and reincarnation of stars. Interested students also joined the lecture virtually. And this is a very educational purpose for our students, and I am very happy to be one of those students. And this is a very rare opportunity, and I hope students like me would get this opportunity as well. It has been very nice to see all the astronomers from all around the world and ask all our questions about space. Today was a very educational and fun experience. I have met many astronomers from all over the world. Each of them had taught me a number of things I never knew about space and the universe. After the lecture, and as darkness fell over Thimphu Valley, the students tried their hands at different telescopes to stargaze at the Kuensel Phodrang. Our children know a lot about space, about universe, even more than what is there in the textbook. So to be able to link what the amount of information that is available on the net, to be able to be link that to their learning, to be able to apply and understand in reality how it works. But we were a little bit surprised when, instead of adults coming into the room, we saw a whole room of school children. And for a minute, we were afraid that perhaps the presentations would be too sophisticated, there were equations. But soon, as soon as we started, the students showed that they were so smart, they had an enormous amount of background knowledge. Even though it's cloudy, we still managed to see Venus. We looked at also a few stars. What was really nice to see is the interest from the young people. We had a lot of questions. We literally were busy every minute with lots of very insightful questions. And it was quite obvious to me that the students, especially the young people, had already read about astronomy and were very curious. So. Astronomer Olivier said with clear skies, Bhutan has the right ingredient to develop interest in astronomy. He also added that astronomy is an attractive science and that he sees a bright future for astronomy in Bhutan. The GovTech agency organized the activity to educate the youth about space, science and technology. Devika Pradhan for BBS News. As the country recovers from the impacts of the COVID-19 pandemic, Bhutan's economic prospects, according to the UN's World Economic Situation and Prospects Report, are not very encouraging. However, according to Dr. Hamid Rashid, the Chief of Global Economic Monitoring at the United Nations Department of Economic and Social Affairs, this scenario could be changed as a result of the reforms the country is currently undertaking. Speaking at the Royal Institute for Governance and Strategic Studies Friday Forum in Thimphu recently, Dr. Rashid also pointed out a huge scope for improvement in the country's agriculture sector. He also talked about how Bhutan's high dependence on hydropower and tourism makes the country's economy more vulnerable. We will bring a full interview with Dr. Hamid Rashid after the English news bulletin. Keep watching. The Department of Tourism has initiated a bus beautification project of five public transport buses traveling to the eastern districts. The five buses display the authentic culture and tradition of each of the five districts. Vibrant colors and ecotourism promotion messages are being displayed on the buses. According to the Tourism Department, the beautification is intended to promote biodiversity and Bhutan as a model ecotourism destination. Five public transport buses traveling to and from Lhuentse, Mongar, Trashiyangtse, Trashigang and Zhemgang were beautified. These colorful buses are adorned with striking artworks of black-necked cranes, Ladlaus, Bhutan glory, red panda, golden langur, exotic birds and Kishuthara patterns, each representing the rich culture of respective districts. What we are trying to do through this beautification of buses, we are trying to convey or advocate the messages on the importance of protecting our biodiversity, and by protecting our biodiversity, how we are going to fulfill or achieve the environmental conservation objectives of our country, and also how this will impact and influence and promote the Bhutan as a ecotourism destination. According to the Department of Tourism, the initiative is to not only showcase the beauty and biodiversity of Bhutan, but also to inspire travelers to become responsible stewards of the environment. The 5-year project is initiated in collaboration with VAST Bhutan, with support from the Global Environment Facility and United Nations Development Fund Ecotourism Project. Tashi Yangden, BBS News. Meanwhile, in Chhukha, concerns are growing within the business community of Tsimasham as the town experiences a decline in commercial activity and development. Residents desperate to rejuvenate their small town have reportedly made multiple appeals to the district administration for assistance. They attribute the downturn to the opening of the Chhukha-Damchu bypass. The Tsimasham town has been around since the early 2000s, and it has grown a bit in its initial years. With more than 30 buildings and a bunch of shops, the town once had a lively vibe. But here's the thing. Besides all these buildings and the shops, people here are worried about how the town is slowly drying. It has left everyone concerned. Frustrated residents of Tsimasham continue to express their dismay over the lack of support from authorities in revitalizing their businesses. They highlighted numerous factors that exacerbating the decline of the already struggling town. བརྒྱ་ཆ་70་དེ་ཅིག་ང་བཅས་ནཱ་གི་ཁྲོམ་འདི་ཟ་ཁང་ལུ་བརྟེན་སྡོད་པས་ལགས། ཏེ་ང་བཅས་ཡར་འགྲོ་མར་འགྲོ་འགྱོ་མི་མི་གི་ལུ། Approximately 70% of the town's businesses consist of hotels and restaurants. Our livelihoods heavily rely on commuter traffic, which has significantly dwindled since the bypass became operational. As a result, our businesses have suffered a severe downturn, making it difficult to repay loans. Sadly, some houses were even seized by the banks as they were unable to meet their financial obligations, while others were forced to sell their homes at substantial losses. ཏེ་མི་མང་ཤོས་ཅིག་གིས་ར་ང་བཅས་ར་ས་ལེན་བཞག། Some individuals who were allocated plots have failed to initiate any construction. These vacant plots have now become overgrown with bushes, creating an unsightly appearance. Moreover, with a decrease in town's population and fewer inhabited houses, we are witnessing a decline in essential amenities and government support for development. The district had emphasized that plot recipients should commence construction promptly, but no progress has been made thus far. རྫོང་ཁག་གི་ཁ་ཐུག་ལས་ག་དེ་སྦེ་གསུངམ་མས་ཟེར་བ་ཅིན་ཏེ་མ་བྱ་བ་ཅིན་ང་བཅས་ཀྱིས་གཞུང་བཞེས་བཏང་ནི་ཟེར་ཡོད་ལགས། ཧེ་མ་CHPC་གིས་ང་བཅས་ནཱ་པྲོ་ཇེཀཊ་རྐྱབ་ད་ལུ་ཏེ་ཕར་རྩི་མ་ལ་ཁ་ཟེར་མི་འདི་གུ་ལུ་ཏེ་ཁྱིམ་ Obtaining loans for our existing houses has become nearly impossible due to the meager income generated from them. The value of our properties has significantly depreciated. Additionally, there are numerous abandoned buildings from the Chukha Hydropower Project in Tsimalakha, accommodating nearly 200 people rent-free. We do not know who is taking the risk. No development has taken place here for years. རྩི་མ་ཤམ་གྱི་ཁྲོམ་ཁ་ནང་ལུ་ཡར་རྒྱས་ཟེར་མི་འདི་ཤུགས་སྦེ་བཏང་ར་མ་བཏང་ཟེར་ཞུ་ནི་ཨིན། ཨ་ནི་འཇམ་ཐོག་ཏེ་ཆུང་ཀུ་ཅིག་རྐྱབ་ར་རྐྱབ་མས་ལགས། རྐྱབ་སྟེ་དེ་ལུ་ང་བཅས་ལུ་ཕན་མ་ཐོགས་པས་ལགས། While attics in building are permitted in other locations, we have faced restrictions in this regard. I personally raised this concern with the Dzongda, who has assured me of investigating the matter and taking appropriate action. དྲག་ཤོས་རྫོང་ནང་ཞུ་ཡི་ལགས། ཏེ་དྲག་ཤོས་ཀྱིས་བལྟ་གེ་བལྟ་གེ་ཟེར་གསུངས་ཏེ་ལགས་གསུངས་ནི། However, the district administration presents a contrasting perspective. They say that they have actively engaged with relevant agencies to advance the proposals submitted by the residents. Despite conducting numerous discussions and exploring various avenues of assistance, officials were not able to formulate a specific revitalization plan for the town at this time. People here have been reaching out to all the past governments asking for some much needed development in the town. But people feel like their pleas have not been heard, as nothing much has been done so far. People here say that they are stuck in a situation where they cannot revive their businesses on their own, but they are now keeping their hopes high on the next government. With camera person Tsering Phuntsho, Kinley Dem for BBS News, Phuentsholing. In a bid to empower women and offer them a fresh avenue for income generation, the Dewathang Gewog administration has established a weaving center, which was inaugurated recently. The center now serves as a valuable platform for women to acquire new skills. Currently, 15 women from Dewathang Gewog in Samdrup Jongkhar are enrolled in a 2-month tailoring course at the center, expanding their capabilities beyond weaving. Melam Zangmo, a resident of Dompu village, is actively engaged in learning various tailoring skills, including stitching toego, wonju, and more, at the weaving center situated in Dompu, Dungkar Choling Chiwog. Melam Zangmo shares that weaving has been a significant source of income for her, and now with the addition of tailoring skills, she anticipates the opportunity to enhance her earnings further. I can weave almost all type of clothes, but after weaving, we are not able to stitch it. So now with this tailoring course, I think I'll be able to stitch clothes myself and earn income from it. By weaving, I earn about 5,000 ngultrum in 2 months. I can help my family to meet our daily expenses. And now, knowing how to stitch clothes, I will not have to depend on others for tailoring purposes. The establishment of the center has not only benefited women but also provided valuable opportunities for the youth in the Gewog. Choni Dema, a recent class 12 graduate, is delighted in being able to learn new skills within her own village without the need to travel elsewhere. This type of course will help me in my life. It is difficult to get a job, and after this training, I'm thinking of setting up a business. As per the Gewog office, upon completion of the tailoring course, a women's group will be established to manage the weaving center. This group will not only engage in weaving activities but also offer tailoring services to the community, operating directly from the center. In addition to creating job opportunities and facilitating skills development, the center is envisioned to preserve and promote the Bhutanese tradition of weaving. The center was constructed by the Gewog office at a cost of 3 million ngultrum. For Kinley Wangchuk in Samdrup Jongkhar, this is Sherab Dorji, BBS News. Amidst the lush forest of Karna Gewog in Dagana, devotees visiting the Do Namkhai Khao, also known as the Sky Pillar Rock, can now enjoy improved public amenities. The Dagana Forest Division has repaired the footpath and constructed essential facilities, including toilets, water supply and canopies, to enhance the pilgrimage experience. This revered site holds great spiritual significance to many. To reach Do Namkhai Khao, one must start on a 10-minute drive from Nindukha Zhabdrung Densa in Karna Gewog, followed by a 40-minute stroll through the dense forest. Legend has it that the rock miraculously flew from Bodh Gaya in India and is believed to house thousands of Buddha relics within its sacred confines. Facing east towards Dagazong, the monolith rock stands tall at around 20 meters, aligning with the height of the central pillar, the Utse of the Zong. It is believed that fortunate ones can hear celestial chants coming from the rock during auspicious days. Some even claim to hear devotees serving meals and tea within its depths. However, such divine experiences are said to be reserved for the chosen few, as common people like us are unable to experience it. The rock holds a comparable sacredness to the Vajra seat or Dorji Den in India, drawing an increasing number of devotees to the pilgrimage site in recent years. Locals acknowledge its remarkable powers. When people offer prayers, the rock has blessed the village with timely rainfall during periods of drought or stopped excessive rainfall when the district was overwhelmed. Couples seeking the blessing of a child also turn to this stone pillar for support and hope. I'm very happy and fortunate to have visited the pilgrimage site. Many devotees might have visited the sacred site, but I would recommend it to others who have not visited yet. The safe footpath and ongoing development of additional facilities make it an ideal destination for spiritual seekers. Recognizing the surge in visitors, the Dagana Forest Division embarked on the project to provide essential public amenities. The project, worth 1.75 million ngultrum, is expected to create sustainable rural livelihoods. The project was initiated with funding support from the German government through the International Climate Initiative. As construction progresses and devotees continue to visit the location, Do Namkhai Kau stands poised to offer an enriched pilgrimage experience. For Pema Tsewang in Dagana, Sonam Pem for BBS News. The International Tennis Federation Asia Competition 2023 came to an end yesterday. While the under-12 Bhutanese team could not win any medals, Bhutan managed a win over Nepal in the men's doubles category on the last day of the tournament. The players say although they could not win, it has motivated them to work harder. It helps me improve playing tennis by, like, I have to work harder and to, like, I have to pay attention on the ball all the time so I can focus and hit it. But sometimes I cannot, like, hold their strength, and sometimes I throw some ball out. So, like, I have to learn more and more. So when I come back, I want to train myself harder. A recap of our main stories. Teachers leaving mid-academic session worries parents in Kikar Zhemgang. Dwindling business and lack of development in Tsimasham town have people worried. And despite winning just one match at International Tennis Federation Asia competition, players are motivated to work harder. In weather forecast for the next three days, mostly cloudy weather with light rain is expected over the country, with light to moderate rainfall in the southern region. Thunderstorms with lightning are likely over isolated parts of the country, and gusty winds are likely over southeastern regions during the same period. That is all we have from our news studio. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Bhutan Telecom Limited invites e-bids from eligible firms for the supply of BT fiber cables and accessories to. Tender documents must be submitted on 29th of May 2023 before 5 p.m. and it will be opened on 30th of May 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please visit www.tender.bt or email at pema.dorji729@bt.bt or call 17116010. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport, and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water, and utilities. Your participation participation in this is of utmost importance as they work together to shape the future of Thimphu city. By actively engaging in this event, you can voice your concerns, express your views, and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Ministry of Health and the National Statistic Bureau, with support from the development partners, will be conducting the fifth National Health Survey nationwide from 20th of May to 20th July 2023. The findings of the survey will be useful for the formulation of health policies, planning health service delivery, and resource mobilization. As a part of the survey, the randomly selected participants would get to avail health screening services at their respective homes. The Ministry of Health and the National Statistic Bureau would like to request the general public to kindly render support and cooperation to the survey teams in the field comprising of healthcare professionals and their subs. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic mantra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Kuzuzangpo and welcome to this program. I am Sherab Dorji, and today we have a special guest joining us, Dr. Hamid Rashid, Chief of Global Economic Monitoring at the United Nations Department of Economic and Social Affairs. Dr. Rashid is not only an expert in global economic trends, but also the lead author of the UN's flagship report, The World Economic Situation and Prospects. Today, we will be discussing the global economic outlook and its implications for Bhutan as we make strides in sustainable development and transition from the least developed country status. Dr. Rashid delivered a talk at the RUB Convention Hall on Friday in Thimphu as part of the Royal Institute of Governance and Strategic Studies Friday Forum. So in this conversation, we will explore the challenges and opportunities that lie ahead for Bhutan in the context of the global economic landscape. So let's dive into the conversation. Dr. Rashid, thank you so much for taking time out from your schedule to come here and talk to us. So, it's fair to say that the world economy has slowed down. A lot of global economies has hiked their interest rates. The inflation is taking its own time to slow down, and we are looking at fears of recession. The talks are ongoing, and also, if you could provide us with an overview of the global economic situation and maybe some of the major trends that are there. Thank you, thank you, and thank you for inviting me here. You're absolutely right. Global economic outlook is not very positive at this stage. Outlook is quite murky, and we're seeing a lot of headwinds sort of hitting the global economy in many directions. So, the first challenge for the global economies right now, especially for the advanced economies, is relatively high inflation. Inflation came down quite significantly from 2022 levels, but still high by historical standards. And in response to that, many central banks, especially the Fed, Federal Reserve of the United States, and also the European Central Bank, they raised interest rates. In fact, the Federal Reserve in the US had the fastest rate increase in decades. So, rates increased from almost 0% to close to 4% right now. And that is having a huge global spillover effect because with rate hikes, cost of borrowing is going up, investment is going down, and that is slowing down the global economy. But there are other trends also affecting the global economy at this stage, namely the geopolitical tension, the war in Ukraine, and that leading to some kind of decoupling of the two largest economies in the world, namely the United States and China. China is the second largest economy right now, and up until, say, 2016 or 17, these two economies had a very synergistic relationship. All right. Both were benefiting from trade, but gradually we see some rifts and leading to some decoupling. And that would profoundly affect the global supply chain, and how we, you know, goods travel from one country to the other, because global supply chain used to be very integrated until COVID. And before COVID, it was all about cost efficiency and just in time. But now national security issues are dominating, so global trade patterns would change. That means the global trade flows will be affected, and that will also affect global economic growth going forward. And the third factor I would also highlight is that the advent of AI. Everybody is talking about artificial intelligence, and that is profoundly affecting the global labor market, especially the labor market in the advanced economies. And that would have also significant policy challenges in developed countries, how they would respond to that labor replacing technology, not labor augmenting technology. So those three together, as they play out, will lead to lower global growth going forward. We expect global growth to average about 2% in the next 10 years, as opposed to over 3% during the previous 20 years. So that would have a significant impact for the rest of the world economy, but many countries in the world. Well, of course, the fact that we are in this position right now has largely to do with the COVID-19 pandemic. As we move on from the effects of COVID-19 pandemic and as economies worldwide try to regain their numbers from the effects of COVID-19 pandemic. So from the UN, how do you all see, from your perspective, the key factors which is shaping the recovery process post COVID-19? I think the bigger risk from the COVID-19 was that COVID-19 hit both the supply side and the demand side of the economies. But post-COVID, demand picked up very quickly. People who were not able to spend during COVID because of restrictions on mobility, they were stay home, they came back to the market and started buying goods and services very quickly. The supply side didn't keep up with the demand, release of the demand, and that shot up the prices. So earlier inflation was very much driven by COVID, the misadjustment between supply and demand. But then the policymakers in the United States and Europe, they miscalculated in terms of the supply side sort of constraints. They thought it would ease very quickly and the prices would come down very quickly. Inflation would be transitory. That was the word that came out in 2022. But inflation has proved to be very persistent, even after more than a year, still above the target 2% rate. Now it's over 5%. And that is really affecting the policy responses globally. And as I mentioned, that other factors are there, but this was the key sort of miscalculation on the policy side. And now the policymakers are facing what is called a trilemma. They have to tame inflation. They have to bring down the inflation to the 2% level, that the target for the central banks. And they have to maintain financial stability, because as you do that, as you raise interest rates, it can have some impact, adverse impact on financial stability. But at the same time, central banks will have to support economic growth. These three goals are not mutually supportive. Actually, there are trade-offs. They may be able to achieve one, like bringing inflation down, but that may come at a high cost, slowing economic growth, including the possibility of a recession and financial instability. Already in the US, we saw some financial instability with some banks failing and some banks facing some significant risks. So, if looking at the world economic situation and prospects mid-year report, now it states that the global economy slowdown, the global economic slowdown in 2023 is not as slow as previously expected. So, what made the UN change its stance on the outlook? Yeah. No, I think when we released our 2023 report in January, the outlook for Europe was very bleak. Europe would have a severe winter with high energy prices. We thought Europe would almost be on the brink of recession. But Europe had a very mild winter, and that allowed us, and that households were able to keep spending. And so the first and second quarter of 2023 proved to be much better than what we expected. In the United States, despite raising rates, we don't see any effect on household spending. Household spending has been very strong in the United States. That led us to also increase our projection for the United States from 0.4% growth in 2023 to almost 1.1%. So significant revision. In case of China, also revised upward. We were expecting China to grow at 4.8% this year. I think we revised it to 5.3, and also because of strong household demand, household spending, and also basically return to the normal in China. Reopening has played a very important role. Businesses have picked up. So overall, these are the three, you know, major economies that are accounting for nearly two-thirds of the world economy. Their recovery at, or their slowdown was not as expected, as bad as we thought, has led to the revision. On the other hand, some of the other developing countries will do actually poorer than expected. So some of the countries in Latin America and Africa, we revised their projections downwards. Overall, our projection has improved from 1.9% to 2.3% for 2023. All right, sir. Now, on the other hand, like you said, the developing countries, that include Bhutan as well, the report is not really optimistic about the economic prospects of developing countries. If you look at the numbers itself, we have the better performing developing economies are Indonesia, which is in upwards of 5.4% for next year. Then we have Mongolia, who are above 6. Then we have Vietnam, who also have 6.4% projection for next year. And closer to home, we have Maldives, who are expected to perform better. And if you come to Bhutan, then the prospect is bleak. It's 4% for this year, and it climbs to 4.5% next year, but so not really positive. So what's really keeping the economies of these developing countries stagnant? First of all, you know, the impact of COVID was quite significant for many of the developing countries. Unlike the developed countries, they're not able to roll out major fiscal stimulus or monetary stimulus. The response from the public sector side was quite muted because there's not enough fiscal space to begin with. So recovery has been even much slower relative to the developed economies. In the US and European Union, they had massive stimulus packages that helped the recovery, very quick recovery. So that's one factor you have to keep in mind. Second factor, as the Western economies, advanced economies are slowing down, exports of many of the developing countries are also suffering. So the export prospects are worse, and that is also driving down their growth prospects going forward. And the third factor I would say is that many of the developing countries, including Bhutan, they have very limited policy space. Even not just stimulus we're talking about, even on the fiscal monetary side, they can't do much because when the US raises interest rates, all other central banks have to raise interest rates as well because they don't want capital outflows from those countries. If interest rate in the US is higher than interest rates in, say, in Indonesia or other countries, there's a fear of capital flight. And that means when they raise interest rates also in developing countries, that slows down their economic activities because many of these countries depend on credit growth, and credit growth has slowed down. So it's a divergent story. While the developed countries are doing better than expected, developing countries are going, a lot of them are going in the opposite direction. Their growth prospects have dimmed since the last report. All right. So talking about Bhutan in general, of course, for a developing nation, our GDP growth rate is fairly low. Yeah. And in the past decade, the numbers are not really looking promising. From about 7% in 2009, the number has been on the decline continuously. So you, in your talk about at the RUB Convention Hall yesterday, you talked about how Bhutan's economy at the moment is more susceptible or more vulnerable to global shocks. So if you could elaborate on that. No, I think, first of all, let's put it in context. Bhutan has done many great things, and it has been a sort of a star performer in many ways. If you look at, you know, the performance over the last 20 years, Bhutan outperformed many of its peers in terms of GDP growth rate. But Bhutan was very severely hit by COVID because of tourism completely disappeared, and its growth contracted significantly in 2020, negative, over 10% negative growth. And when you have such a large contraction, to recover that path, it takes time. So unlike other countries where the losses were much less, so they recovered quickly, and in Bhutan there's what is called hysteresis effect, a more longer term effect that is sort of not allowing Bhutan to and come back to the pre-crisis or even, you know, the rates that you mentioned, 7% growth rate and other. But Bhutan also has some structural challenges that I discussed in my presentation yesterday, that it has to really look at the long-term sources of growth. In the past, many of Bhutan's growth came from capital accumulation. You invested in hydropower that generated a lot of economic activities during the implementation phase, and then it led to the operational phase where it increased exports, hydropower exports. Ultimately, that you saw a massive increase in GDP growth. That has slowed down. As far as I know, there's no major hydropower project that became operational. And so all these combined effects, you see that Bhutan is facing some growth challenges right now. But I'm very optimistic that Bhutan, with the reforms that have taken place and with all the changes that are happening right now in the country, Bhutan would be able to recover its growth trends, long-term growth trends. But that would critically require Bhutan to really look at what economists call total factor productivity, the economic efficiency. Bhutan has to really invest in improving economic efficiency. And if that is achieved, I'm very optimistic Bhutan will go back. But right now, of course, we are looking at the data from the past, and basically our forecasting is often is not as forward-looking as it needs to be. It's based on the immediate past performance of an economy. And there you see the numbers, but this can change. And even in next year, we can have a, you know, better outlook for Bhutan. But overall, right now, it has some significant headwinds and some structural challenges that it has to address. So what I'm taking from your response right now is that through all the transformation processes that Bhutan is going through right now, once it settles down, once the results of the transformation processes that's happening in the country takes shape, the prospects, the numbers might change. Yeah, absolutely. All right. So, tracking back on the report, yeah, for the outlook for Bhutan between January and April, the 23 outlook has been revised by 6 percentage points from 4%, and for the 2024 forecast has also been reduced by some percentage points. So, any particular reason for that? No, because we see some challenges in the tourism sector for Bhutan, and because Bhutan tourism, given the slowdown in tourism, demand for tourism is fairly elastic. If there's an economic shock or economic slowdown in the developed economies, and this is going to be a prolonged slowdown, so we'd expect that would affect Bhutan's tourism revenue. So that's adjustments are because of those consideration. And also we looked at the fiscal space in Bhutan, limited fiscal space. Monetary policy is fairly ineffective in Bhutan because your exchange rate is pegged to Indian rupee. So you don't have much room to maneuver on the exchange rate side or on the monetary policy side. So these are constraints for Bhutan, and that's why we revised the numbers, you know, a little bit. But these are not major significant revisions, because at a short period of time, a lot of fluctuations happen, and we take those into account. Yes. Taking a look at the country's economy in general and the contributions to the share of GDP. On one hand, like we discussed, we have hydropower, which has significant share to the economy. But if we look at the number of people involved, then we have the agriculture sector. But the contribution of agriculture sector to the economy is lingering somewhere between 10 to 12 every year. So, how do you make of that? What do you make of that? So basically, Bhutan's agricultural sector, of course, is very low productive sector. It's very subsistence farming. You don't have large scale farming because the geography and the terrain is different. Economies of scale are not there. Farmers are small scale farmers. Still, there's scope for improvement in the agricultural productivity. Hydropower sector is very productive because it is modern technology. You know, implement a hydropower plant, and that leads to, you know, a significant gross value added. So the numbers that we found is that on a per person basis, hydropower sector value added to the GDP is about $77,000 or $78,000, compared to only $2,500 per person employed in the agricultural sector. So, and this disparity should not come as a surprise, because if you don't modernize agriculture, and one of the emphasis that I make is that we can provide a lot of support to the farmers on the input side, but that doesn't help in terms of their value addition. No. So farmers probably would benefit more from the support on the price side, not on the input side, but on the output side. If they produce certain goods and if there's some kind of price guarantee or price support, then they will produce more, they'll be more efficient. Right now, they produce and they compete with imported goods, which are often cheaper. And often they're cheaper because Bhutan's currency is now pegged to the Indian rupee, and it's overvalued. And that means, in relative terms, Bhutan's import is cheaper compared to Bhutan's domestic production. So that's also a challenge for Bhutan, and Bhutan has to address that. But overall, I think agricultural productivity should be a priority, how to boost agricultural productivity so the farmers can get more value added from the work they do. And that would stimulate the economy, because farmers would spend more money in the economy, and that would lead to more economic growth. So talking about Bhutanese ngultrum being pegged one-on-one with the Indian rupee and the impact that Indian economy has on Bhutan. So when we look at these numbers, has the calculation taken into consideration the fact that we have the Indian economy, which is steadfast in its growth? No, of course, Bhutan's economic growth is inextricably linked to the India's economic performance. And what is surprising, India is outperforming Bhutan, at least in the near term, partly because India has a very strong domestic demand right now, and also because India has been able to bring down inflation from very high levels, and fiscal support is there. And also the monetary tightening is not, India is not tightening its monetary policy stance as aggressively as in many countries. So that gives India the road to the faster growth. Bhutan doesn't have all these benefits of a large economy. It's a small economy. It is affected by its, you know, the factors I mentioned early on. Its export is fixed in the terms of hydropower revenues. It's not adjusted for, you know, market fluctuation as its negotiated price. So if it was not negotiated, if it was like in a market price, Bhutan could see more growth in export revenue if hydropower tariff went along with inflation. But it's not inflation adjusted in that sense. So that's why Bhutan's growth is, given that hydropower plays such an important role in the Bhutanese economy, but the value added from hydropower cannot grow because its prices are mostly fixed, and that is affecting growth. And again, I would mention tourism sector also probably has taken a major hit, and it hasn't recovered as much during the post-COVID period. Looking ahead, when you talk about Bhutanese economy, any recommendations in terms of policy measures that the country, the government can take to improve Bhutan's economic prospects? I think Bhutan, you know, first of all, I'm still very optimistic that, you know, right kind of policies are in place and will be in place to steer through this difficult time. Whenever there's transformation, whenever there's some reforms, they take time. So often, growth goes down before growth picking up. So I hope that's the case with Bhutan. Right now we are seeing probably the growth going down because of all the adjustments that are taking place and also the effect of COVID, you know, lingering effect of the COVID. But, you know, in terms of what Bhutan can do, I want to be very modest, you know, I don't want to give a prescription here, but I think the most important focus that needs to be in place is economic efficiency. Where are the bottlenecks? Why Bhutan's, you know, all the growth is coming from, a majority part of the growth is coming from capital accumulation, but not from labor productivity or from total factor productivity. So that is the issue here. And also Bhutan has to think about how to take advantage of its hydropower to build other sectors of the economy. Right now, hydropower is fueling consumption, and you have more businesses and activities, but you can probably move to more energy-intensive sectors that can take advantage of cheap energy in Bhutan. Bhutan's energy tariff is lower than most countries. So Bhutan has a pathway to prosperity, but it is not, right now, it doesn't look very promising because of all the challenges in the global economy and the domestic economy as well. But hopefully the clouds would clear and Bhutan would be able to go back. But focus has to be on economic efficiency. Since Bhutan is currently transitioning from least developed country category into upper middle income, and as we go forward, looking at the global economic landscape, what are some of the key challenges and opportunities that you foresee for Bhutan? I think challenges and opportunities, they come hand in hand. What is a challenge can be turned into an opportunity. I mentioned that in the energy-intensive sectors, you know, whether it's, you know, developing an indigenous industry on blockchain, where Bhutan can develop the skill sets that is needed to do all this, you know, solving all the equations and developing crypto and blockchain. That can be one pathway. And there can be other energy-intensive sectors that Bhutan can explore, where it requires a lot of energy as an input. And also the Bhutan's, you know, overall economic sort of structure, Bhutan would benefit from entrepreneurship. Now, you need more entrepreneurs here. There's a lot of idle workforce is trapped in the agricultural sector. They want to come out of it, but agricultural sector employs about 50% of the labor force, but their productivity is very, very low. If you can stimulate productivity in the agricultural sector, that would release labor from the agricultural sector, and they would move to other higher value-added sector, and there more jobs will be created. So it's an opportunity from the global point of view, because if the Indian economy grows very fast and other neighbors grow very fast, Bhutan would have larger export potential, because demand for Bhutanese goods and services will increase in the region as well. Yeah. So in your talk yesterday, you also talked about how foreign direct investment into the country has been declining. So, in your opinion, what sort of key policy measures can the country take, can the government take to attract more foreign investors? I think Bhutan's foreign investment, of course, is right now global financial conditions are very tight. So it will be very hard for to get Bhutan credit in the right terms, meaning the cost of credit could be very, very high. You know, if you're borrowing at 8%, 10% dollar and dollar rates, that's exorbitantly high rates. So Bhutan should look at other mechanisms, including, you know, like joint ventures with foreign entities and equity partnership that would reduce the cost of funding. So the cost of funding is a major, major constraint for Bhutan at this stage, given that it's not a country that has credit rating. It is perceived to be very high risk because many of the, you know, investors from outside, they would not fully understand the risks in the economy. So reducing the risk profile of Bhutan would be very important, and in order to reduce the risk profile, Bhutan can crowd in more investors with equity investment and other kinds of arrangements as well. And debt to equity options as well may also work. So finally, looking forward, what do you envision for Bhutan to navigate the tricky global economic landscape, the situation that we are in right now? Yeah, I think, as I said at the outset, I'm optimistic about Bhutan, but cautiously optimistic because it has significant headwinds, challenges, both external and domestic. But if it can manage some of the domestic sort of risks, especially creating more demand in the domestic economy. Right now, every time you add some value to the total GDP, it has a leakage, meaning it leads to more imports. It doesn't lead to more domestic production. So shifting, you know, right now, Bhutan is very much an import-dependent economy, and supporting the agricultural sector, supporting the construction sector, supporting other sectors. And I was speaking with the leaders, and I heard that, so, for example, credit guarantee scheme that can spur entrepreneurship, because many small entrepreneurs, small businesses can't take a lot of risk. And so there has to be risk sharing between government and private sectors, and that can also create a lot of jobs, create more demand in the economy. So I'm optimistic, but this is a challenging time, not only for Bhutan, for the rest of the world as well. But if Bhutan can navigate with right kind of policy, well thought out policies, not knee-jerk policy reactions, I think Bhutan should be back on the trajectory of longer term growth. Well, thank you so much. That was Dr. Hamid Rashid, who is the Chief of Global Economic Monitoring at the United Nations Department of Social Affairs. He's also the lead author of UN's flagship report, which is the World Economic Situation and Prospects. Thank you so much, sir, for taking the time out to talk to us. We are in conversation about Bhutan's economy and how it will navigate the ever-changing global economic landscape. Thank you for watching. Bye-bye. The Bhutan Telecom Limited invites e-bids from eligible firms for the supply of BT fiber cables and accessories to. Tender documents must be submitted on 29th of May 2023 before 5 p.m. and it will be opened on 30th of May 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please visit www.tender.bt or email at pema.dorji729@bt.bt or call 17116010. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation participation in this is of utmost importance as they work together to shape the future of Thimphu city. By actively engaging in this event, you can voice your concerns, express your views, and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Ministry of Health and the National Statistic Bureau, with support from the development partners, will be conducting the fifth National Health Survey nationwide from 20th of May to 20th July 2023. The findings of the survey will be useful for the formulation of health policies, planning health service delivery, and resource mobilization. As a part of the survey, the randomly selected participants would get to avail health screening services at their respective homes. The Ministry of Health and the National Statistic Bureau would like to request the general public to kindly render support and cooperation to the survey teams in the field, comprising of healthcare professionals and their subs. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. ཐུང་ཀུ་ཅིག་འཐེན་ཕུལ་གེ་མས་ལགས། ལགས་སོ་ལགས། ཨ་ཨེ་ཨ་ལོ།